This show is sponsored by the law firm of Tony Kalogerakis and Associates. ܐܝܡܢ ܗܘܝܐ ܝܠܗ accident، ܐܝܬܢ ܪܒܐ ܐܢܫ̈ܐ ܠܐ ܝܕܥܝ ܡܘܕܝ ܦܣܘܥܬܐ ܩܕ ܫܩܠܝ. ܐܝܬܠܢ ܢܣܝܢ̈ܐ ܒܕܐܢܝ cases ܕinjury law، ܘܒܐܠܦܝ̈ܐ ܩܪܝܡܚ. ܐܢ ܐܢܬ ܝܢ ܟܠܦܬܐ ܕܒܝܬܐ، ܚܙܡܘܟܘܢ، ܝܕܥܢ̈ܐ، ܐܝܬܠܘܟܘܢ ܒܘܩܪ̈ܐ، ܡܚܒܪܘܢ ܠܡܢܝܢܐ ܕܬܠܦܘܢ 847-982-9516، ܝܢ ܦܬܘܚܘܢ ܒܝܬ injuryrights.com. ܫܡܝ ܝܠܗ Tony Kalogerakis، ܟܐ ܗܡܙܡܢ ܠܫܢܐ ܚܠܝܐ ܕܝܡܐ. ܒܥܘܬܐ ܕܐܘܡܬܐ ܐܫܘܪܝܬܐ، ܚܙܝܬܐ ܕܚܒܪܐ. ܚܕ ܫܡܐ ܒܘ ܚܕ ܢܝܫܐ، ܪܩܠܘ ܦܐܫ ܪܡܐ. ܘܝܕܐ ܠܐ ܒܚܘܒܐ ܠܐ ܒܪܐ، ܐܗܐ ܝܠܗ ܚܕ ܫܪܪܐ. ܓܫܩܢ̈ܐ ܡܘܚܒ̈ܐ، ܚܕܐ ܓܗܐ ܐܚܪܬܐ ܒܐܬܝܐ ܝܘܚ ܥܡܘܟܘܢ، ܐܢܐ ܐܚܘܢܘܟܘܢ ܘܡܬܓܢ ܫܗܝܕܝ ܥܡ ܚܬܝ ܡܝܩܪܬܐ ܡܪܝܡ ܫܡܠܬܐ. ܐܪܚܐ ܓܘ ܒܬܘ̈ܬܘܟܘܢ ܒܡܨܥܝܘܬܐ ܕܝܗܘܕܝ̈ܐ ܕܫܡܝܪܢ ܒܚܕܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܫܪܪܐ. ܘܐܕܝܘܡ ܪܒܐ ܒܚܕܝܐ ܝܘܢ ܩܕ ܡܢ ܒܬܪ ܚܕ ܡܬܚܐ ܝܪܝܟܐ ܡܢܕܪܫ ܒܝܠܐ ܠܢ ܐܝ ܦܪܣܬ ܐܢܐ ܡܢ ܚܬܝ ܡܝܩܪܬܐ ܡܪܝܡ ܫܡܠܬܐ، ܝܬܒܚ ܕܦܢ ܛܘܝܕܠܐ ܡܩܪܒܚ ܚܕ ܚܘܪܙܐ ܠܐܝܩܪܐ ܕܟܠ ܚܕ ܡܢܘܟܘܢ. ܐܝܬܠܝ ܗܝܒܝ ܐܝܟܐ ܕܝܬܘܢ ܗܘܝܬܘܢ ܚܕܝܐ ܘܦܨܝܚܐ ܥܡ ܟܠܗ ܗܕܡ̈ܐ ܕܒܝܬܘܬܘܟܘܢ. ܒܣܝܡܐ ܪܒܐ، ܒܕܪܝܢ ܫܠܡܐ ܥܠܘܟ ܡܝܩܪܐ ܓܢ، ܗܪ ܒܗܝ ܥܕܢܐ ܒܕܪܝܢ ܫܠܡܐ ܥܠ ܟܠ ܓܫܩܢ̈ܐ ܡܘܚܒ̈ܐ ܕܝܗܘܕܝ̈ܐ ܕܫܡܝܪܢ ܡܢ ܚܘܪܙܐ ܕܫܪܪܐ. ܪܒܐ ܒܚܕܝܐ ܝܘܢ ܚܕܐ ܓܗܐ ܐܚܪܬܐ ܡܢ ܒܬܪ ܕܐܗܐ ܡܪܥܐ ܕcoronavirus ܩܕ ܬܦܝܩ ܠܗ ܓܘ ܕܘܢܝܐ، ܗܘܐ ܠܢ ܦܪܣܬ ܩܕ ܝܬܒܚ ܥܡ ܐܘܕܠܐ ܘܡܩܪܒܚ ܠܗ ܚܘܪܙܐ ܕܫܪܪܐ. ܐܝܬܠܢ ܚܕ ܚܘܪܙܐ ܪܒܐ ܫܦܝܪܐ ܘܡܠܝܐ ܩܬܘܟܘܢ، ܒܬ ܗܡܙܡܚ ܒܘܬ ܡܠܘܐ̈ܐ ܦܪ̈ܝܫܐ، ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܒܘܬ ܠܫܢܐ ܘܚܡܝܬܐ ܕܠܫܢܐ ܒܬ ܕܪܫܚ ܐܕܝܘܡ، ܘܐܝܬܠܢ ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ ܒܬ ܗܡܙܡܚ ܒܘܬ ܕܝܗ. ܒܥܝܚ ܦܝܫܝܬܘܢ ܥܡܢ ܘܝܘܚ ܥܡܘܟܘܢ ܡܢ ܕܐܗܐ ܫܦܝܪܬܐ ܟܠܝܦܘܪܢܝܐ، ܡܕܝܢܬܐ ܕܣܢ ܗܘܙܝ، ܝܘܡܐ ܫܦܝܪܐ ܫܡܫܢܐ، ܘܐܝܬܠܢ ܗܝܒܝ ܡܚܒܝܬܘܢ ܠܗ ܐܗܐ ܚܘܪܙܢ. ܒܣܝܡܐ. ܡܝܩܪܐ ܓܢ، ܗܠܒܬ coronavirus ܚܝܘܬܢ ܫܘܚܠܦܬܘ ܝܠܗ. ܠܐ ܝܠܗ؟ ܡܢ ܣܒܒ ܐܚܢܢ ܐܕܝܐ ܚܕ ܡܬܚܐ ܪܒܐ ܝܪܝܟܐ ܠܐ ܝܘܚ ܡܨܝܐ ܓܡܥܚ ܗܘܐ ܚܕ ܫܘܦܐ، ܥܒܕܚ ܗܘܐ ܚܕ ܚܘܪܙܐ ܥܡ ܐܘܕܠܐ، ܘܗܘܝܬܘܢ ܪܒܐ ܪܒܐ ܒܣܝܡܐ ܟܠܘܟܘܢ ܩܕ ܡܘܚܒܪܬܘܢ ܩܬܢ ܘܛܠܝܒܬܘܢ ܩܕ ܥܒܕܚ ܚܘܪܙܐ ܕܫܪܪܐ. ܗܘܝܬܘܢ ܪܒܐ ܒܣܝܡܐ. ܒܚܕܝܐ ܝܘܚ ܩܕ ܚܘܪܙܢ ܡܚܘܒܘܬܘܢ، ܒܚܕܝܐ ܝܘܚ ܩܕ ܬܚܡܢܝܬܘܟܘܢ ܫܪܘܟܝܬܘܢ ܥܡܢ، ܘܒܚܕܝܐ ܝܘܚ ܩܕ ܡܩܪܒܚ ܚܕ ܚܘܪܙܐ ܐܚܪܢܐ ܩܬܘܟܘܢ. ܚܝܘܬܐ ܕܝܘܟ ܕܐܟܝ ܝܠܗ ܫܘܚܠܦܬܐ ܡܢ ܒܬܪ coronavirus ܡܝܩܪܐ ܓܢ؟ ܒܠܐ، ܚܝܘܬܐ ܕܝܝ ܡܐܟ ܟܠ ܦܪܨܘܦܐ ܐܚܪܢܐ ܫܘܚܠܦܬܐ ܝܠܗ. ܒܥܝܚ ܠܐ ܒܥܝܚ، ܐܚܢܢ ܚܕ ܡܢܕܝ ܠܐ ܡܨܢ ܬܢܚ ܩܕ ܐܚܟܝ ܩܐ ܕܝܝ ܩܘܡ ܠܗ، ܝܢ ܩܐ ܕܝܟ ܩܘܡ ܠܗ، ܩܐ ܟܠ ܒܪܢܫܘܬܐ ܥܠ ܦܬܐ ܕܐܗܐ ܒܪܝܬܐ ܩܘܡ ܠܗ ܡܢܕܝ ܨܘܢܐ. ܗܠܒܬ ܐܚܢܢ ܦܫܝܡܚ ܒܕܐܗܐ ܡܢܕܝ، ܐܝܢܐ ܕܐܟܝ ܗܘܝܐ، ܐܢܐ ܗܡܫܐ ܟܬܢ ܩܕ ܕܐܟܝ ܐܗܐ ܡܢܕܝ ܕܒܪܐ ܠܗ ܟܐ ܡܨܚ ܬܢܚ ܩܐ 180 ܨܦܝܝ ܡܢܕܝܢ̈ܐ ܦܝܫ ܠܗܘܢ ܝܠܝܦܐ ܡܢ ܓܢܗ، ܚܕ ܢܣܝܢܐ ܪܒܐ ܨܦܝܝ ܗܘܐ ܠܢ. ܐܝܢܐ ܟܠܢܐܝܬ ܐܚܢܢ ܡܥܒܘܪܐ ܝܘܚ ܝܘܡܢ̈ܐ ܒܚܝܠܐ ܕܐܠܗܐ ܒܬ ܐܬܝ ܘܒܬ ܥܒܪܝ، ܡܢܕܪܫ ܒܬ ܕܥܪܚ ܠܕܗܝ ܚܝܘܬܐ ܩܕܡܝܬܐ، ܐܝܢܐ ܒܬ ܓܪܫܐ ܚܕ ܡܬܚܐ ܝܪܝܟܬܐ، ܗܠ ܟܠܢ ܢܝܚܐ ܢܝܚܐ ܡܢܕܪܫ ܕܥܪܚ ܠܕܐܢܝ ܝܘܡܢ̈ܐ ܕܩܕܡܬܐ. ܐܝܬ ܡܓܕ ܚܕ ܡܬܚܐ ܝܪܝܟܐ ܒܬ ܓܪܫ ܩܕ ܐܚܢܢ ܡܨܚ ܕܥܪܚ ܠܕܐܢܝ ܝܘܡܢ̈ܐ ܕܩܕܡܬܐ، ܡܢ ܣܒܒ ܚܝܘܬܢ ܡܐܟ ܢܦܝܠܬܐ ܗܘܐ، ܒܪܚܫܐ ܗܘܐ ܠܩܕܡܐ، ܦܪܬܘܠܐ ܗܘܐ ܚܝܘܬܐ، ܐܕܝܐ ܚܕܐ ܓܗܐ ܒܚܕܐ ܓܗܐ ܟܠܝ ܠܗ، ܘܦܘܪܡܝ ܠܢ ܩܕ ܐܚܢܢ ܐܝܟ ܒܪܢܫܐ ܪܒܐ ܒܨܘܪܐ ܚܝܠܐ ܐܝܬܠܢ ܓܘ ܕܐܗܐ ܚܝܘܬܐ، ܡܢ ܣܒܒ ܐܢ ܚܕ ܡܢܕܝ ܗܕܟܐ ܩܘܘܡܐ ܝܠܗ، ܒܝܕܥܝܐ ܝܘܚ ܩܕ ܐܚܢܢ ܠܝܬܠܢ ܚܕ ܚܝܠܐ، ܓܪܓ ܣܦܪܚ ܚܙܚ ܟܝܢܐ ܡܘܕܝ ܝܠܗ ܒܐܡܪܐ ܩܐ ܕܝܢ ܒܚܫܒܢ. ܡܝܩܪܐ ܓܢ، ܡܘ ܒܚܫܒܬ ܩܕ ܨܦܝܝ ܩܘܘܡܐ ܝܠܗ ܡܢ ܒܬܪ ܕܐܗܐ coronavirus؟ ܗܘ ܡܢܕܝ ܨܦܝܝ ܩܕ ܒܬܚܡܢܬܐ ܕܝܝ ܩܕ ܩܘܘܡ ܠܗ، ܐܗܐ ܝܠܗ ܩܕ ܡܐܟ ܐܢܐ ܡܢ ܓܒܐ ܕܓܢܝ ܒܥܝܢ ܗܡܙܡܢ ܡܢܕܪܫ ܐܗܐ ܩܕ ܐܝܬ ܡܓܕ ܚܕ ܢܣܝܢܐ ܪܒܐ ܨܦܝܝ ܩܢܐ ܠܢ ܩܕ ܡܕܥܪ ܒܬܪܐ ܗܘܚ، ܡܘ ܓܪܓ ܬܢܝ، ܗܘܚ ܫܟܪܢ̈ܐ ܩܐ ܟܠ ܚܕ ܪܦܦܐ ܩܕ ܝܘܚ ܒܚܝܐ. ܒܚܫܒܢ ܟܠ ܒܢܝ̈ ܐܘܡܬܝ ܡܘܚܒ̈ܐ ܣܙܓܪܝܬܘܢ ܒܕܐܗܐ ܡܢܕܝ، ܣܒܒ ܐܝܡܢ ܐܚܢܢ ܒܪܢܫܐ ܦܪܨܘܦܐܝܬ ܐܗܐ ܟܝܢܗ ܝܠܗ، ܥܕܢܐ ܕܚܕ ܡܢܕܝ ܐܝܬܠܢ ܐܚܢܢ، ܓܘ ܕܗܝ ܥܕܢܬܐ، ܓܘ ܕܗܝ ܥܕܢܐ ܩܐܡ ܠܐ ܝܘܚ ܒܝܕܥܝܐ. ܗܠ ܒܐܬܝܐ ܝܠܗ ܚܕ ܡܢܕܝ ܩܘܘܡܐ ܝܠܗ ܓܗܬܢ، ܝܢ ܚܕ ܡܢܕܝ ܡܢ ܐܝܕܢ ܦܠܛܐ ܝܠܗ، ܒܪܫܐ ܝܠܗ، ܚܪܬܐ ܬܚܡܘܢܐ ܝܘܚ ܐܡܪܚ ܬܟܐ ܕܐܝ ܗܘܐ ܠܢ ܗܘ ܡܢܕܝ. ܐܡܐ ܐܕܝܘܡ ܒܚܙܝܐ ܝܘܚ ܐܢ ܚܕܟܐ ܕܥܪܚ ܠܒܬܪܐ، ܡܝܩܪܬܐ ܡܪܝܡ، ܪܒܐ ܡܢܕܝܢ̈ܐ ܐܚܢܢ، ܝܥܢܝ ܡܘܓܟ ܬܢܝ، ܡܢ ܐܝܕܐ ܝܗܒܚ ܓܘ ܕܐܗܐ ܡܬܚܐ. ܡܢ ܚܫܬܐ ܐܬܝܬܐ، ܡܢ ܚܙܡܢ̈ܐ، ܡܢ ܕܘܣܬ̈ܐ، ܡܢ ܪܚܡܘܟ، ܫܘܠܐ، ܒܝܕܥܝܬ، ܐܙܠܬ ܚܕܟܐ ܓܘ ܒܙܪ ܚܕܪܬ، ܓܘ ܡܕܝܢܬܐ ܚܕܪܬ، ܐܙܠܬ ܡܪܙܐ ܕܝܡܐ ܚܕܪܬ، ܟܠ ܡܢܕܝ ܟܠܝܐ ܝܠܗ. ܗܝ ܥܕܢܬܐ ܐܢܐ ܒܚܫܒܢ ܩܕ ܗܝ ܥܕܢܬܐ ܕܐܗܐ ܡܢܕܝ ܟܠܗ ܕܪ ܫܘܦܗ، ܗܝ ܥܕܢܬܐ ܚܙܝ ܟܡܐ، ܡܘܓܟ ܬܢܝ، ܒܬ ܡܒܣܡܚ ܒܟܠ ܚܕ ܪܦܦܐ ܩܕ ܐܚܢܢ ܦܨܘܠܬܐ ܫܢܚ ܓܘ ܕܐܢܝ ܕܘܟܢܢ̈ܐ ܐܙܠܚ، ܐܙܠܚ ܚܕܪܚ ܚܕܟܐ، ܒܬܘ̈ܬܐ ܕܥܘܕܠܐ ܐܙܠܚ، ܐܢܝ ܡܢܕܝܢ̈ܐ. ܩܕܪ ܕܐܢܝ ܡܢܕܝܢ̈ܐ ܒܠܟܐ ܕܠܐ ܝܘܚ ܗܘܐ ܒܝܕܥܝܗ، ܒܠܟܐ ܕܠܐ ܝܘܚ ܗܘܐ ܒܝܕܥܝܗ، ܚܕܟܡܐ ܡܢܢ ܝܢܐ ܐܕܝܐ ܒܘܫ ܚܕ ܡܢܕܝ ܪܒܐ ܙܥܘܪܐ ܩܕ ܩܕܡܬܐ ܟܐ ܥܒܕܚ ܗܘܐ ܠܗ، ܒܚܫܒܢ ܐܕܝܐ ܚܕ ܡܢܕܝ ܪܒܐ ܓܘܪܐ ܒܬ ܗܘܐ ܥܕܢܬܐ ܕܕܘܟܢܢ̈ܐ ܦܬܚܝ، ܥܕܢܬܐ ܕܫܘܦܢ̈ܐ ܦܬܚܝ، ܐܙܠܚ ܘܐܬܚ، ܩܐ ܕܝܝ ܦܪܨܘܦܐܝܬ ܪܒܐ ܙܚܡܬ ܗܘܝܬܐ ܝܠܗ ܚܫܬܐ ܐܬܝܬܐ ܡܢ ܕܘܣܬ̈ܐ، ܚܙܡܢ̈ܐ، ܝܗܒܠܬܐ ܫܩܠܬܐ، ܡܩܪܒܬܐ ܕܚܘܪܙܐ، ܗܠܒܬ ܗܘܝܐ ܒܣܝܡܬܐ internet، ܗܘܝ ܒܣܝܡܐ social media، YouTube ܘFacebook، ܐܢ ܩܕ ܚܘܪܙܢ ܠܘܒܠܚ ܠܗ ܩܕܡܐ، ܐܝܢܐ ܪܒܐ ܫܦܝܪܬܐ ܝܠܗ ܩܕ ܗܕܟܐ ܒܬ ܝܬܒܚ ܕܦܢ ܕܥܘܕܠܐ ܘܚܘܪܙܐ ܡܩܪܒܚ. ܐܗܐ ܡܢܕܝ ܐܢܐ ܡܘܚܢܝܬܢ ܡܢܗ، ܐܝܢܐ ܗܠܒܬ ܚܘܠܡܢܐ ܛܒܐ، ܝܥܢܝ ܣܠܡܬܘܬܐ ܒܘܫ ܝܠܗ ܐܢܢܩܝܬܐ ܡܢ ܟܠܗ ܐܢܐ. ܒܘܬ ܗܕܟ ܗܠܐ ܝܘܚ ܗܫܝܪ، ܗܠܐ ܪܚܩܐ ܝܬܝܒܚ ܡܢ ܥܘܕܠܐ ܚܘܪܙܐ ܡܩܪܒܚ، ܐܝܢܐ ܐܝܬܠܢ ܗܝܒܝ ܩܕ ܟܠ ܒܢܝ̈ ܥܡܢ ܐܝܟܐ ܕܝܢܐ ܒܚܝܐ ܦܪܩܝ ܡܢ ܕܐܗܐ ܡܪܥܐ. ܒܝܕܥܝܐ ܝܘܚ ܩܕ ܚܕܟܡܐ ܡܢ ܒܢܝ̈ ܥܡܢ ܒܫܡܥܚ ܬܢܚ ܩܕ ܕܘܙܘܬܐ ܠܐ ܝܢܐ ܥܡܢ ܐܚܪܢܐ ܡܢ ܣܒܒ ܒܘܬ ܚܛܪ ܕܐܗܐ ܡܪܥܐ ܕكورونا. ܐܠܗܐ ܡܢܚ ܠܗܘܢ ܘܐܠܗܐ ܝܗܒܠ ܚܝܠܐ ܩܐ ܟܠ ܒܢܝ̈ ܒܝܬܘܬܐ، ܕܘܣܬ̈ܐ ܘܚܙܡܢ̈ܐ. ܐܢܝ ܙܐ ܝܢܐ ܓܘ ܬܚܡܢܬܢ. ܘܫܟܘܪܐ ܝܘܚ ܐܠܗܐ ܩܕ ܗܠܐ ܝܘܚ ܝܬܝܒܐ ܠܐܟܐ ܘܝܘܚ ܣܠܡܬ، ܘܕܘܣܬܢ ܘܚܙܡܢܢ ܐܒܗܢ ܘܫܪܟܐ ܝܢܐ ܣܠܡܬ. ܡܝܩܪܐ ܓܢ، ܗܠܒܬ ܚܕ ܡܢܕܝ ܐܚܪܢܐ ܩܕ ܐܕܝܘܡ ܓܘ ܕܐܗܐ ܚܘܪܙܐ ܒܥܝܚ ܗܡܙܡܚ ܒܘܬ ܕܝܗ، ܝܠܗ ܦܪܣܩܠܐ ܕAAVB، radio ܕAAVB. ܝܠܗ ܚܕ ܡܢ ܕܐܢܝ ܡܠܘܐ̈ܐ ܩܕ ܒܥܝܚ ܗܡܙܡܚ ܒܘܬ ܕܝܗ. ܗܠܒܬ ܓܘ ܚܘܪܙܐ ܕܥܒܪ ܕܫܪܪܐ، ܓܫܩܢ̈ܐ ܡܘܚܒ̈ܐ، ܟܠܘܟܘܢ ܪܒܐ ܫܡܝܥܘܬܘܢ ܫܡܐ ܕAAVB radio. ܚܒܪܢ ܒܐܘܡܬܐ ܘܥܙܝܙܢ ܩܕ ܗܡܫܐ ܗܘܐ ܠܗ ܗܝܪܢܐ ܓܘ ܝܘܕܥܐ ܕܫܡܝܪܡ، ܫܘܬܐܣܐ ܠܗ ܐܗܐ ܦܪܣܩܠܐ ܫܢܬܐ ܕܥܒܪ. ܘܪܒܐ ܗܘܐ ܠܗ ܡܢܬܝܢܬܐ ܩܕ ܝܠܗ ܠܐ ܦܘܪܥܢܐ، ܟܐ ܡܨܝܬܘܢ download ܥܒܕܝܬܘܢ ܠܗ ܥܠ App Store ܘGoogle Play، ܘܟܐ ܡܨܝܬܘܢ ܡܫܡܥܝܬܘܢ ܥܠ ܙܡܪ̈ܝܬܐ ܘܫܪܟܐ. ܐܗܐ ܦܪܣܩܠܐ ܪܒܐ ܣܘܕܢܬܐ ܝܠܗ. ܐܢܐ ܓܢܝ ܥܕܢܬܐ ܕܐܙܠܢ ܥܠ ܐܘܪ̈ܚܬܐ ܝܪ̈ܝܟܐ، ܐܕܝܐ ܙܐ ܦܪܝܫܐܝܬ ܐܚܪܢܐ ܠܐ ܝܘܚ ܡܨܝܐ ܥܒܪܚ ܦܠܛܚ ܪܒܐ ܡܢ ܕܘܣܬ̈ܐ ܚܙܡܢ̈ܐ، ܒܬ ܝܬܒܚ ܓܘ ܡܫܝܢܢ، ܓܘ car ܡܥܢܝܐ ܝܠܗ train، ܗܠܒܬ ܚܕܟܡܐ ܡܢ ܒܢܝ̈ ܥܡܢ ܩܐ ܡܫܝܢܐ ܟܐ ܬܢܝ ܐܬܡܒܠ. ܒܬ ܝܬܒܚ ܒܛܪܝܚ ܐܘܪ̈ܚܬܐ ܝܪ̈ܝܟܐ، ܐܢܐ ܟܐ ܡܬܢ AAVB radio ܘܙܡܪ̈ܝܬܐ ܡܢ ܙܡܪ̈ܐ ܦܪ̈ܝܫܐ، ܡܢ ܥܕܢܬ̈ܐ ܦܪ̈ܝܫܐ، ܡܢ ܫܢ̈ܐ ܦܪ̈ܝܫܐ، 80، 90، ܡܢ ܕܐܢܝ ܫܢ̈ܐ ܐܚܪ̈ܝܐ. ܫܡܥܚ ܪܒܐ، ܐܢܐ ܪܒܐ ܪܒܐ ܟܐ ܡܒܣܡܢ. ܕܡܓܕ ܒܥܝܢ ܟܠܘܟܘܢ ܐܚܬܘܢ ܙܐ ܐܙܠܝܬܘܢ ܐܗܐ download ܥܒܕܝܬܘܢ ܠܗ ܘܫܪܝܬܘܢ ܡܫܡܘܥܐ ܘܡܒܣܡܝܬܘܢ. ܐܝܢܐ ܒܥܝܚ ܐܗܐ ܐܕܝܐ ܡܣܩܚ ܠܗ ܥܠ ܚܕ ܫܒܝܠܐ ܦܪܝܫܐ. ܚܕܟܡܐ ܡܢܕܝܢ̈ܐ ܩܕܡܝܬ̈ܐ ܚܕܬ̈ܐ ܩܘܡܐ ܝܢܐ، ܩܕ ܒܥܝܚ ܒܘܬ ܕܝܗ ܗܡܙܡܚ، ܘܐܗܐ ܒܬ ܫܒܩܢܗ ܥܠܘܟ ܡܝܩܪܐ ܓܢ، ܩܕ ܗܡܙܡܬ ܒܦܣܣܐ ܕܫܬܐܣܢ̈ܐ ܕܐܗܐ ܦܪܣܩܠܐ، ܡܝܩܪܐ ܓܘܙܦ ܗܟܘܒܝ ܗܠܒܬ. ܗܠܒܬ، ܗܘܝܬ ܒܣܝܡܬܐ ܩܐ ܕܐܗܐ ܢܘܗܪܐ ܩܕ ܝܗܒܠܗ ܥܠ ܕܐܗܐ ܦܪܣܩܠܐ ܕܐܘܡܬܐ ܐܫܘܪܝܬܐ ܩܕ ܒܐܬܝܐ ܝܠܗ ܒܫܡܐ ܕAAVB. ܐܢܐ ܕܐ ܐܝܬ ܗܘܐ ܠܝ ܚܕܐ ܗܡܙܡܬܐ ܡܢ ܐܚܘܢܢ ܓܘܙܦ ܗܟܘܒܝ، ܫܩܝܠܐ ܠܝ ܐܗܐ ܦܣܣܐ ܡܢܗ ܩܕ ܐܕܝܘܡ ܦܝܫܐ ܗܡܙܡܬܐ ܥܠܗ. ܕܐܟܝ ܒܝܕܥܝܬܘܢ ܐܗܐ radio، ܐܗܐ ܦܪܣܩܠܐ ܕܐܘܡܬܐ ܒܫܡܐ ܕAAVB ܝܠܗ ܠܐ ܦܘܪܥܢܐ ܕܐܟܝ ܕܡܝܩܪܬܐ ܡܪܝܡ ܐܡܝܪܗ، ܟܐ ܡܨܝܬܘܢ ܐܚܟܝ app download ܥܒܕܝܬܘܢ ܠܗ ܬܠܝܦܘܢܘܟܘܢ، ܫܡܥܝܬܘܢ ܓܘ 24 ܓܘ ܝܘܡܐ، ܡܬܚܐ ܕܫܒܥܐ ܝܘܡܢ̈ܐ ܓܘ ܫܒܬܐ. ܫܡܥܝܬܘܢ music. ܐܝܢܐ ܡܘܕܝ ܝܠܗ ܒܐܬܝܐ ܐܕܝܐ، ܐܢܐ ܒܚܫܒܢ ܠܐ ܝܠܗ ܫܒܬܐ ܕܚܡܫܐ ܝܠܗ ܩܕ ܚܕ ܥܕܢܐ، ܚܕ ܣܥܬ ܦܝܫܬܐ ܝܠܗ، ܚܕ ܥܕܢܐ ܦܝܫܬܐ ܝܠܗ ܝܗܒܠܬܐ ܩܐ ܩܫܝܫܐ ܐܠܒܪܬ ܐܣܠܢ. ܗܘܐ ܝܗܒܠܗ ܚܕ ܥܕܢܐ ܡܐܟ ܟܪܘܙܘܬܐ ܗܡܙܘܡܐ ܝܠܗ ܢܣܒܬ ܝܘܠܦܢܐ ܡܫܝܚܝܐ. ܒܝܘܡܢ̈ܐ ܕܫܒܬܐ، ܟܠ ܫܒܘܥܐ ܣܥܬ 10 ܒܪܡܫܐ. ܒܥܕܢܐ ܕكاليفورنيا. ܒܥܕܢܐ ܕكاليفورنيا، ܗܠܒܬ، ܕܘܙ ܝܠܗ، ܩܐ ܡܬܚܐ ܕܚܕ ܣܥܬ ܗܡܙܘܡܐ ܝܠܗ ܥܠ ܩܘܕܡܝܗ. ܐܝ ܬܢܝܬܐ ܩܕ ܥܒܕ ܠܗ ܩܕ ܒܥܝ ܡܢܕܪܫ ܫܡܥܝ ܠܗ، ܟܐ ܡܨܝ ܡܢܕܪܫ ܣܥܬ 10 ܒܝܘܡܐ ܕܚܕܒܫܒܐ. ܝܘܡܐ ܕܡܢ ܒܬܪ ܕܐܝܐ ܫܡܥܝ ܠܗ. 10 ܡܪܫܐ ܒܝܘܡܐ ܕܚܕܒܫܒܐ. 10 ܡܪܫܐ ܒܝܘܡܐ ܕܚܕܒܫܒܐ، ܡܢ ܒܬܪ ܕܗܘ ܝܘܡܐ ܟܐ ܡܨܝ ܫܡܥܝ ܠܗ. ܫܒܬܢ̈ܐ ܝܠܗ 10 ܒܪܡܫܐ، ܚܕܒܫܒܢ̈ܐ ܝܠܗ 10 ܒܩܕܡܬܐ. ܟܐ ܡܨܝܬܘܢ ܫܡܥܝܬܘܢ ܐܢ ܚܕ ܕܪܝܐ ܡܒܣܡܝܬܘܢ ܒܟܠܗ ܗܡܙܡܢ̈ܐ ܩܕ ܝܘܠܦܢܐ ܡܫܝܚܝܐ ܒܐܬܝܐ ܝܠܗ ܡܢ ܬܡܐ، ܒܝܕ ܩܫܝܫܐ ܐܠܒܪܬ ܐܨܠܢ. ܗܘ ܪܒܐ ܒܣܝܡܐ ܩܕ ܥܒܕܐ ܡܬܒܝ ܠܗ ܥܕܢܐ، ܟܠܗ ܐܢܝ ܝܘܠܦܢ̈ܐ ܓܡܘܥܐ ܟܘܡܐ ܩܕ ܩܢܝܐ ܝܠܗ، ܡܩܪܘܒܐ ܝܠܗ ܩܐ ܟܠܗ ܒܢܝ̈ ܐܘܡܬܢ ܐܝܟܐ ܕܐܬܝ ܗܘܝ ܩܕ ܝܢܐ ܒܫܡܥܝܐ ܥܠ ܕܐܗܐ ܦܪܣܩܠܐ ܕܐܬܘܪ. ܐܝܢܐ ܚܕ ܡܢܕܝ ܐܚܪܬܐ ܕܩܕ ܐܝܬܢ ܚܕܟܡܐ ܬܚܡܢܝܬ̈ܐ ܐܚܪ̈ܢܐ ܕܦܝܫܐ ܝܢܐ ܝܗܒܐ ܩܕ ܒܚܝܠܐ ܕܐܠܗܐ ܐܕܝܐ ܓܪܘܒܐ ܚܙܚ ܓܘ ܡܘܕܝ ܝܘܡܢ̈ܐ ܟܐ ܡܨܚ ܚܕܟܡܐ ܣܥܬ̈ܐ ܕܫܩܠܚ، ܒܚܫܒܢ ܐܢ ܠܐ ܗܘܢ ܒܚܠܛܐ ܐܢܐ ܒܬ ܗܘܐ ܠܝ ܚܕ ܚܘܪܙܐ ܪܒܐ ܩܡ ܕܚܕ ܦܠܓܐ ܣܥܬ ܒܚܫܒܢ، 30 ܕܩܝܩ̈ܐ. ܓܘ ܚܕܟܡܐ ܗܡܙܡܢ̈ܐ ܒܬ ܦܝܫܝ ܗܘܡܙܡܐ ܐܚܪܢܐ ܩܕ ܚܕ ܝܗܒܠܬܐ ܫܩܠܬܐ ܗܘܝܐ، ܚܕܟܡܐ ܡܢ ܗܡܙܡܝܬ̈ܐ ܡܢ ܐܡܢܐ ܒܬ ܗܘܝ، ܥܡܝ ܒܬ ܗܘܚ ܡܚ ܝܗܒܐ ܒܫܩܠܐ ܡܘܝܕܠܐ ܐܝܬܢ ܒܬ ܐܬܝ ܥܠ ܚܘܪܙܐ ܕܦܪܣܩܠܐ ܦܪܣܩܠܐ ܕAAVB، ܦܪܣܩܠܐ ܕAAVB. ܗܠܒܬ ܐܢܐ ܒܚܫܒܢ ܐܢ ܠܐ ܝܘܢ ܒܚܠܛܐ ܙܐ ܐܢ ܐܝܬܢ ܓܫܩܢ̈ܐ ܐܕܝܘܡ ܩܕ ܐܝܬܠܗܘܢ ܚܘܒܐ ܩܕ ܐܬܝ ܘܡܩܪܒܝ، ܗܘܝ ܠܗܘܢ ܡܩܪܒܬܐ ܓܘ ܕܐܗܐ ܦܪܣܩܠܐ. ܐܗܐ ܡܢܕܝ ܡܝܩܪܐ ܓܘܙܦ ܝܥܩܘܒܝ ܒܚܕܘܬܐ ܒܩܒܠ ܠܗ ܘܒܬ ܗܡܙܡ ܒܘܬ ܕܝܗ. ܐܢ ܐܝܬܠܘܟܘܢ ܬܚܡܢܬܐ ܩܕ ܗܘܝܬܘܢ ܚܕ ܣܗܡܐ ܡܢ ܚܕ ܦܪܣܩܠܐ ܕܐܬܘܪ̈ܝܐ، ܩܕ ܝܠܗ ܚܐܪܬܐ ܘܠܐ ܝܠܗ ܐܣܝܪܬܐ ܒܗܝܟ ܚܕ ܫܘܬܐܣܐ، ܟܐ ܡܨܝܬܘܢ ܗܘܝ ܠܘܟܘܢ ܚܕ ܚܘܪܙܐ ܬܡܐ. ܘܪܒܐ ܪܒܐ ܡܫܡܥܢ̈ܐ ܐܝܬ ܠܗ ܐܗܐ ܦܪܣܩܠܐ ܡܢ ܟܠ ܕܘܟܢ̈ܐ ܕܕܘܢܝܐ، ܘܪܒܐ ܝܠܗ ܡܢܬܝܢܬܐ ܘܐܝܬܠܢ ܗܒܝ ܩܕ ܒܘܫ ܙܘܕܐ ܓܪܘܣܚ ܠܗ. ܒܚܫܒܢ ܐܢܐ، ܐܬܢ ܒܝܕܥܝܬ ܩܕ ܐܝܡܢ ܒܚܘܪܙܘܟ ܒܫܪܬ ܐܝܬܠܘܟ ܚܕ ܬܚܡܢܬܐ ܒܘܬ ܕܐܗܐ ܡܢܕܝ؟ ܕܘܙܝܬܐ ܗܠܐ ܡܝܩܪܬ ܡܪܝ، ܐܢܐ ܚܘܪܙܐ ܕܐܢ ܒܚܫܪܚ ܠܗܘܢ، ܚܘܒ ܐܢܐ ܡܪܝܘܙܚ ܢܝܚܐ ܢܝܚܐ، ܩܐ ܡܬܚܐ ܬܢܚ 10 ܚܘܪܙܐ ܗܘܝ ܡܘܪܝܙܐ ܦܪܝܩܐ، ܚܪܬܐ ܢܝܚܐ ܢܝܚܐ ܚܕ ܚܕ ܒܬܪ ܕܗܘ ܐܚܪܢܐ ܒܬ ܦܝܫܝ ܡܘܬܒܐ ܥܠ ܦܪܣܩܠܐ ܕAAVB. ܐܝܢܐ ܦܠܚܢܚ ܥܠܘܗ. ܦܠܚܢܚ ܣܒܒ ܦܝܫܠܗ ܟܬܒܐ ܡܢ ܚܕܟܡܐ ܐܡܢ̈ܐ ܕܝܢ ܩܕ ܐܢܝ ܐܝܬܠܗܘܢ ܟܬܝܬ̈ܐ ܒܥܝ ܐܬܝ ܩܪܝ ܠܗܘܢ، ܡܩܪܒܝ ܠܗܘܢ، ܩܪܝ ܠܗܘܢ ܒܬܪ ܕܐܗܐ ܪܕܝܘ، ܒܣܥܬ̈ܐ ܦܪ̈ܝܫܐ ܦܪ̈ܝܫܐ. ܬܚܡܢܚ ܥܠܘܗ ܡܢ ܐܚܘܢܢ ܓܘܙܦ ܝܥܩܘܒܝ، ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܗܠܒܬ ܒܝܕܥܝܐ ܝܘܢ ܩܕ ܐܚܢܢ ܐܝ ܥܕܢܐ ܕܡܝܩܪܐ ܓܘܙܦ ܐܗܐ ܦܪܣܩܠܐ ܫܬܘܣܐ ܗܘܐ، ܐܚܢܢ ܩܘܪܒܐܝܬ ܪܒܐ ܝܗܒܐ ܫܩܝܠܚ ܡܢܗ، ܒܝܕܥܝܚ ܩܕ ܟܡܐ ܦܠܝܚܐ ܝܠܗ ܥܠ ܕܐܗܐ ܡܢܕܝ، ܟܡܐ ܚܘܒܐ ܐܝܬ ܗܘܐ ܠܗ ܥܠ ܕܐܗܐ ܡܢܕܝ. ܘܒܚܙܝܐ ܝܘܚ ܩܕ ܒܪܚܫ ܠܗ ܥܠ ܚܕܐ ܐܘܪܚܐ ܪܒܐ ܡܢܬܝܢܬܐ، ܪܒܐ ܪܒܐ ܒܚܕܝܐ ܝܘܚ ܒܕܐܗܐ ܡܢܕܝ. ܐܝܬܠܢ ܗܒܝ ܩܕ ܐܚܬܘܢ ܙܐ ܗܘܝܬܘܢ ܫܪ̈ܟܢܐ، ܘܗܪ ܒܗܝ ܥܕܢܐ ܠܐ ܡܢܫܝܬܘܢ ܐܢ ܗܠܐ ܠܐ ܝܬܘܢ download ܒܝܕܘ، ܐܙܠܝܬܘܢ ܠ App Store ܘ Google Play، ܥܠ Apple، iPhones ܘ Androids. ܝܠܗ ܠܐ ܦܘܪܥܢܐ، ܠܐ ܝܬܘܢ ܣܢܝܩܐ ܩܕ ܦܪܥܝܬܘܢ ܩܬܗ، ܐܝܢܐ 24 ܣܥܬ̈ܐ ܫܒܥܐ ܝܘܡܢ̈ܐ ܓܘ ܫܒܬܐ ܡܫܡܥܝܬܘܢ ܥܠ ܙܡܪ̈ܝܬܐ، ܘܒܚܙܝܐ ܝܘܚ ܩܕ ܐܝܬܢ ܡܟܪܙܝܬܐ ܕܝܘܠܦܢܐ ܡܫܝܚܝܐ، ܝܘܡܐ ܣܥܬ ܕ10 ܒܪܡܫܐ، ܝܘܡܢ̈ܐ ܕܫܒܬܐ ܒܥܕܢܐ ܕCalifornia، ܘܐܝܬܠܢ ܗܒܝ ܒܬ ܐܬܝ ܠܢ ܚܘܪܙܐ ܐܚܪܢܐ ܓܘ ܕܐܗܐ ܦܪܣܩܠܐ. ܐܢ ܝܗܒܬܢ ܦܣܣܐ ܫܩܠܚ ܚܕܐ ܡܢܝܚܬܐ ܟܪܝܬܐ، ܘܕܥܪܚ ܗܘܚ ܥܡ ܓܫܩܢ̈ܐ ܒܕܘܪܫܢ ܓܘ ܕܐܗܐ ܣܗܡܐ ܐܚܪܢܐ ܕܚܘܪܙܐ ܕܫܪܪܐ. ܡܢ ܩܕܡ ܐܙܠܚ ܠܡܢܝܚܬܢ، ܒܥܝܢ ܛܥܢܢ ܡܢܬܐ ܡܢ ܣܢܓܪܐ Tony Kalogerakis and Associates، ܩܕ ܗܘܝܢܐ ܣܢܕܢܐ ܐܗܐ ܚܘܪܙܐ ܐܕܝܘܡ ܐܬܐ ܥܠ ܐܝܬܘܬܐ ܘܡܩܪܒܚ ܠܗ ܠܐܝܩܪܘܟܘܢ. ܒܬ ܫܩܠܚ ܚܕܐ ܡܢܝܚܬܐ ܟܪܝܬܐ ܘܒܬ ܕܥܪܚ ܒܬ ܗܘܚ ܥܡܘܟܘܢ. ܡܙܪܥܬܐ ܕܝܘܡܐ ܝܠܗ ܛܪܦܘܢܐ، ܟܘܢ ܒܟܬܒܐ. ܒܓܢܝܬܗ ܠܝܘܡܐ ܚܕܬܐ ܟܘܢ ܒܣܦܪܐ. ܟܬܝܒ ܠܝ ܓܘ ܓܢܝ ܝܠܗ ܛܪܦܘܢܐ ܒܫܠܝܘܬܐ ܕܩܠܡܐ. ܠܐ ܡܫܬ، ܐܗܐ ܝܘܡܐ ܙܐ ܒܬ ܐܬܐ ܥܠ ܚܘܬܡܐ. ܒܚܕ ܝܘܡܐ ܒܪܢܐ ܫܡܫܐ ܓܢܓܙܬܢ ܓܢܝܠܐ. ܘܒܝܡܐ ܠܐ ܡܚܬ ܠܦܘ ܫܠܝܠܐ. ܫܠܝܘܬܐ ܒܪܝܬܐ ܚܕ ܓܢܚܐ ܨܘܒܢܐ ܒܬܚܡܢܬܝ ܕܪܝܠܗ. ܓܪܘܒܐ ܡܫܟܚܢ ܒܝܬܝ، ܠܐ ܝܕܥܠܝ ܡܘܕܝ ܒܐܒܗܝ ܒܪܝܠܗ. ܪܓܫ ܠܝ ܒܚܕ ܛܠܢܝܬܐ ܒܣ ܟܠܝܬܐ ܠܕܦܢܝ. ܐܢܐ ܒܦܟܘܪܝ ܒܝܗ، ܨܠܡܗ ܡܕܡܘܝܐ ܒܨܠܡܝ. ܚܫܟܐ ܒܚܕܪ̈ܘܢܗ، ܫܡܫܝ ܣܗܪܐ ܡܚܝܬܐ ܠܦܬܗ. ܐܢܐ ܪܚܩܘܢܐ ܛܠܢܝܬܐ ܦܨܘܠܬܐ ܫܢܘܝܐ ܥܡܗ. ܫܡܫܐ ܙܪܩ ܠܗ، ܫܡܫܐ ܙܪܩ ܠܗ، ܥܝܢܬܝ ܟܝܡܐ ܦܬܚ ܠܗܘܢ. ܟܕ ܪܓܫ ܠܝ ܚܙܐ ܠܝ، ܐܒܗܝ ܡܢ ܕܦܢܝ ܦܪܚ ܠܗܘܢ. ܫܬܩܐ ܚܟܘܡܐ ܠܒܝܬܐ، ܐܢܐ ܣܦܝܩܐ ܚܕܪ̈ܘܢܝ. ܐܢ ܝܘܡܢ̈ܝ ܚܕܝܐ، ܥܡ ܗܕܡ̈ܐ ܕܒܝܬܝ ܬܠܝܩ ܠܝ. ܡܛܐ ܠܗ ܥܕܢܐ، ܟܬܒܐ ܕܚܝ̈ܝ ܒܐܝܕܝ ܫܩܝܠ ܠܝ. ܕܡܪܝ ܒܚܕ ܙܒܢܐ ܚܕܝܐ، ܒܥܕܢܐ ܕܟܬܒܐ ܦܬܚ ܠܝ. ܬܘܚܪ̈ܘܢܝܐ ܕܣܘܪܘܬܐ ܗܘܐ ܠܗܘܢ ܟܠ ܨܠܡܢܝܬ̈ܐ ܩܬܝ. ܚܙܝܐ ܠܝ ܓܢܝ ܒܛܪܦܘܢܐ ܕܗܘܐ ܠܗܘܢ ܬܝܒ̈ܐ ܩܡ ܦܬܝ. ܬܦܝܩ ܠܝ ܒܓܪܓܐ ܕܛܪܦܘܢܐ ܟܬܝܒܐ ܒܫܠܝܘܬܐ ܕܩܠܡܐ، ܡܩܪܘܝܐ ܠܐ ܡܢܫܬ. ܐܗܐ ܝܘܡܐ ܙܐ ܒܬ ܐܬܐ ܥܠ ܚܘܬܡܐ. ܫܡܥ ܠܝ ܠܒܪܐ ܩܠܐ ܕܝܗܘܐ ܥܡܝ ܒܟܠ ܥܕܢܐ. ܒܥܕܢܐ ܕܐܘܠܨܢܐ، ܩܠܐ ܕܐܒܗܝ ܩܬܝ ܕܪܡܢܐ. ܐܕܝܘܡ ܬܘܠܩܐ ܒܝܬܝ، ܐܬܪܐ ܠܐܬܪܐ ܒܚܕܪܐ، ܪܘܚܝ ܒܪܘܚܐ ܕܒܢܝ̈ ܐܘܡܬܝ ܦܝܫܐ ܒܣܝܪܐ. ܟܕ ܕܡܥ̈ܐ ܕܥܝܢܬܝ ܠܦܬܝ ܒܓܪܝܐ، ܦܟܘܪܐ ܠܫܡܝܐ ܩܐ ܐܒܗܝ ܒܩܪܝܐ. ܒܐܡܪܐ: ܒܬܪ ܕܡܥܝܘܬܐ ܝܬܘܢ ܦܝܫܐ ܛܫܝܐ، ܒܒܗܪܐ ܕܝܘܡܐ ܩܬܝ ܠܐ ܝܬܘܢ ܦܝܫܐ ܚܙܝܐ. ܦܟܘܪܐ ܒܚܕܪ̈ܘܢܝ، ܟܕ ܡܫܟܚܢ ܛܠܢܝܬܘܟܘܢ. ܦܝܫܢ ܒܪܝܐ ܡܐܟ ܬܦܠ ܙܥܘܪܐ ܒܚܙܝܬܐ ܕܨܠܡܘܟܘܢ. ܒܬ ܚܬܡܝ ܝܘܡܢ̈ܐ ܕܚܝ̈ܝ، ܗܘܢ ܦܫܝܡܐ ܝܢ ܚܕܝܐ. ܒܚܙܝܐ ܝܡܐ ܡܕܡܘܝܐ ܠܢܛܘܦܬܐ ܕܡܝ̈ܐ. ܚܕܘܬܝ ܚܙܝܬܐ ܕܫܡܫܐ ܕܡܘܪܝܫܬ ܥܠܝ ܓܢܝܐ، ܦܨܚܐ ܓܢܝ ܒܝܘܡܐ ܚܕܬܐ ܕܩܬܗ ܦܝܫܐ ܒܪܝܐ. ܒܬ ܦܬܚܢ ܥܝܢܝ ܟܕ ܦܟܪܢ ܠܨܦܝܘܬܐ ܕܫܡܝܐ. ܒܬ ܚܝܢ ܒܗܝܒܝ ܟܕ ܓܢܝ ܪܘܚܝ ܫܠܝܐ. ܐܝܡܢ ܕܕܥܪܝ ܠܗܡܙܡܢ̈ܐ ܕܦܝܫܐ ܟܬܝܒܐ ܒܫܠܝܘܬܐ ܕܩܠܡܐ، ܫܡܥ ܠܝ ܡܪܐ ܠܐ ܡܢܫܬ. ܫܡܥ ܠܝ ܡܪܐ ܠܐ ܡܢܫܬ. ܐܗܐ ܝܘܡܐ ܙܐ ܒܬ ܐܬܐ ܥܠ ܚܘܬܡܐ. ܗܝ، ܐܗܐ ܝܘܡܐ ܙܐ ܒܬ ܐܬܐ ܥܠ ܚܘܬܡܐ. ܓܫܩܢ̈ܐ ܡܘܚܒ̈ܐ، ܚܕܐ ܓܗܐ ܐܚܪܬܐ ܒܕܪܐ ܝܘܚ ܥܡܘܟܘܢ ܒܚܕܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܫܪܪܐ ܒܡܨܥܝܘܬܐ ܕܝܗܘܕܝ̈ܐ ܕܫܡܝܪܢ. ܝܘܢ ܥܡ ܚܬܝ ܒܘܡܬܐ ܡܝܩܪܬܐ ܡܪܝܡ ܫܡܠܬܐ. ܡܝܩܪܬܐ ܡܪܝܡ، ܚܕܐ ܓܗܐ ܐܚܪܬܐ ܪܒܐ ܚܕܘܬܐ ܝܠܗ ܩܬܝ ܩܕ ܡܝܨܚ ܓܘ ܕܐܗܐ ܥܕܢܐ ܩܕ ܐܗܐ ܡܪܥܐ ܨܗܘܢܐ ܬܦܝܩܐ ܝܠܗ ܐܬܝܐ ܝܠܗ ܥܠ ܦܬܐ ܕܐܗܐ ܒܪܝܬܐ، ܡܩܪܒܚ ܚܕ ܚܘܪܙܐ ܚܕܬܐ ܩܐ ܒܢܝ̈ ܐܘܡܬܢ. ܐܝܟܐ ܕܝܗܒܠ ܩܐ ܕܝܢ ܒܚܝܐ. ܐܡܝܢ، ܐܡܝܢ. ܐܢܐ ܒܘܫ ܙܘܕܐ ܒܚܕܝܢ ܗܘܐ ܐܕܝܘܡ ܗܘܐ ܕCalifornia ܠܐ ܝܗܘܐ ܪܒܐ ܦܘܚܢܐ. ܐܝܢܐ ܐܢܐ ܙܐ ܪܒܐ ܚܕܝܬܢ ܩܕ ܝܘܚ ܥܡܘܟܘܢ، ܗܘܝܬ ܒܣܝܡܐ ܘܓܘ ܕܐܗܐ ܫܘܦܐ ܪܒܐ ܫܦܝܪܬܐ ܘܗܘܐ ܪܒܐ ܫܦܝܪܐ ܡܢ California ܝܘܚ ܥܡܘܟܘܢ. ܓܘ ܕܐܗܐ ܣܗܡܐ ܡܢ ܚܘܪܙܢ ܒܬ ܕܪܫܚ ܒܘܬ ܚܕ ܡܠܘܐܐ ܩܕ ܪܒܐ ܪܒܐ ܩܘܪܒܐ ܝܠܗ ܠܒܝ، ܘܐܢܐ ܦܪ̈ܨܘܦܐ ܩܕ ܩܐ ܕܝܝ ܚܙܝܐ ܝܢܐ ܓܘ ܚܩܠܐ ܕܝܗܘܕܝ̈ܐ ܓܘ ܡܬܚܐ ܕܐܢܐ ܚܡܫܐ ܫܢ̈ܐ ܕܥܒܪ، ܒܝܕܥܝܐ ܝܢܐ ܩܕ ܐܢܐ ܪܒܐ ܪܒܐ ܬܢܝܬܐ ܟܘܕܢ ܥܠ ܐܢܢܩܝܘܬܐ ܕܠܫܢܐ، ܚܡܝܬܐ ܕܠܫܢܐ، ܗܡܙܡܬܐ ܕܠܫܢܐ، ܢܛܪܬܐ ܕܠܫܢܐ، ܝܠܦܬܐ ܕܠܫܢܐ. ܒܥܝܚ ܒܘܬ ܕܐܗܐ ܡܢܕܝ ܗܡܙܡܚ. ܗܠܒܬ ܝܪܚܐ ܕܥܒܪ ܙܐ ܓܘ ܝܗܘܕܝ̈ܐ ܕܫܡܝܪܢ ܐܝܬ ܗܘܐ ܠܢ ܚܕ ܚܘܪܙܐ ܪܒܐ ܫܦܝܪܐ ܡܢ ܡܠܦܢܐ ܐܦܪܝܡ ܝܠܕܝܙ. ܝܘܡܐ ܕܠܫܢܐ ܐܬܘܪܝܐ ܦܪܣ ܠܗ ܩܕ ܝܗܘܐ 21 ܒܝܪܚܐ ܕܢܝܣܢ ܦܚܠܬܐ، ܝܘܡܐ ܕܠܫܢܐ ܐܬܘܪܝܐ. ܐܝܬ ܗܘܐ ܠܢ ܚܕ ܚܘܪܙܐ ܪܒܐ ܫܦܝܪܐ ܝܠܗ ܥܠ YouTube، ܐܢ ܒܥܝܬܘܢ ܐܙܠܝܬܘܢ ܚܙܝܬܘܢ ܠܗ، ܡܢ ܡܠܦܢܐ Professor ܐܦܪܝܡ ܝܠܕܝܙ. ܒܥܝܢ ܗܡܙܡܚ ܒܘܬ ܠܫܢܐ ܘܕܐܟܝ ܟܐ ܡܨܚ ܠܫܢܐ ܢܛܪܚ ܠܗ ܡܝܩܪܐ ܓܢ. ܐܢܐ ܒܫܡܥܢ ܬܢܝܢ ܩܕ ܒܚܙܝܐ ܝܘܢ ܓܘ ܓܠܘܬܐ، ܗܠܒܬ ܐܢܐ ܒܥܝܢ ܥܠ ܓܠܘܬܐ ܗܡܙܡܢ ܐܕܝܐ، ܡܢ ܣܒܒ ܓܘ ܐܬܪ̈ܘܬܐ ܕܡܕܢܚܐ ܐܢܐ ܒܚܫܒܢ ܐܗܐ ܥܣܩܘܬܐ ܕܬܠܩܬܐ ܕܠܫܢܐ ܪܒܐ ܠܐ ܝܠܗ ܓܘܪܬܐ ܐܝܟ ܓܘ ܓܠܘܬܐ ܒܚܙܝܐ ܝܘܚ. ܒܚܙܝܐ ܝܘܢ ܩܕ ܝܠ̈ܐ ܒܢܬ̈ܐ ܕܝܢ، ܥܠܝܡ̈ܐ ܥܠܝܡ̈ܬܐ ܕܝܢ، ܠܐ ܝܢܐ ܗܡܙܘܡܐ ܠܫܢܢ، ܐܢܝ ܝܠ̈ܐ ܒܢܬ̈ܐ ܩܕ ܒܩܝܡܐ ܝܢܐ ܠܐܟܐ، ܝܢ ܝܠ̈ܐ ܙܥܘܪ̈ܐ ܩܕ ܠܐ ܝܢܐ ܗܡܙܘܡܐ ܠܫܢܢ. ܗܠܒܬ ܐܚܢܢ ܠܐ ܝܘܚ linguists، ܠܐ ܝܘܚ ܦܪ̈ܨܘܦܐ ܩܕ ܩܪܝ ܝܘܚ ܐܗܐ ܡܢܕܝ، ܦܘܪܡܝ ܝܘܚ ܐܗܐ ܡܢܕܝ، ܐܝܢܐ ܐܝܬܠܢ ܚܘܒܐ ܩܐ ܠܫܢܐ. ܐܚܢܢ ܠܐ ܝܘܚ ܗܡܙܘܡܐ ܡܢ ܕܗܝ ܫܘܦܐ ܕܩܕ ܐܝܬܠܢ ܗܘ ܝܘܠܦܢܐ ܒܘܬ ܠܫܢܐ ܝܢ ܒܘܬ psychology ܕܠܫܢܐ، ܐܝܢܐ ܗܡܙܘܡܐ ܝܘܚ ܡܢ ܚܘܒܢ ܩܐ ܠܫܢܐ. ܘܫܡܢ ܡܢ ܕܐܗܐ ܡܢܕܝ ܒܣܙܓܪܬ ܐܬܢ. ܒܬܚܡܢܬܐ ܕܝܘܟ ܕܐܟܝ ܟܐ ܡܨܚ ܢܛܪܚ ܠܗ ܠܫܢܢ ܡܝܩܪܐ ܓܢ؟ ܩܕܡܝܬܐ ܒܥܝܢ ܬܢܢ ܩܕ ܠܫܢܐ ܟܡܐ ܐܢܢܩܝܘܬܐ ܐܝܬ ܠܗ، ܗܡܙܡܬܐ ܕܚܕ ܠܫܢܐ ܕܚܕ ܐܘܡܬܐ، ܟܡܐ ܝܠܗ ܐܢܢܩܝܐ ܩܕ ܟܠ ܚܕ ܒܢܝ̈ ܐܘܡܬܐ ܐܡܨ ܐܗܐ ܠܫܢܐ ܗܡܙܡ ܠܗ. ܐܝܢܐ ܓܘ ܐܪܒܥܐ ܢܘܩܙ̈ܐ ܟܐ ܡܨܚ ܗܓܚ ܥܠܘܗ ܩܕ ܐܙܠܚ ܚܕ ܒܝܠ ܚܕ، ܐܙܠܚ ܩܕܡܝ. ܩܕܡܝܬܐ ܚܘܒ ܗܘܝ ܒܣܝܡ̈ܐ ܟܠ ܐܢܝ ܬܢܚ ܥܘܡܪ̈ܢܢ، ܩܕ ܡܢ ܟܠ ܚܕ ܥܕܬܐ ܝܠܗ ܒܬܦܘܬ. ܗܘܝ ܪܒܐ ܒܣܝܡ̈ܐ ܩܐ ܕܐܗܐ ܚܘܒܐ ܕܐܝܬܠܗܘܢ، ܩܐ ܕܐܗܐ ܐܝܩܪܐ ܕܡܬܒܝ ܝܢܐ ܠܕܐܗܐ ܠܫܢܐ ܕܝܡܐ، ܡܬܒܝ ܝܢܐ ܚܕܟܡܐ class، ܡܬܒܝ ܝܢܐ ܚܕܟܡܐ ܕܘܟܢ̈ܐ ܦܬܝܚܐ ܝܢܐ ܩܕ ܐܢܝ ܐܣܟܘܠܝ̈ܐ ܘܝܠ̈ܐ ܙܥܘܪ̈ܐ ܒܓܡܥܐ ܝܢܐ ܫܒܬܐ ܚܕܐ ܒܚܫܒܢ. ܐܝܬܢ ܒܫܡܢ̈ܐ ܦܪ̈ܝܫܐ ܦܪ̈ܝܫܐ، ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܠܫܢܐ ܦܝܫ ܠܗ ܡܘܩܪܝܐ. ܐܝܢܐ ܝܐ ܪܒ ܐܗܐ ܠܫܢܐ ܦܝܫ ܠܗ ܡܘܩܪܝܐ، ܩܐ ܛܘܦܣܐ ܐܢܝ ܝܠ̈ܐ ܕܝܢ ܒܪܫ ܝܢܐ ܐܠܦ ܒܝܬ ܒܝܠܦܐ ܝܢܐ، ܝܐ ܬܡܐ ܓܘ ܕܗܝ ܡܬܚܐ ܕܚܕ ܣܥܬ. ܝܐ ܪܒ ܐܗܐ ܦܝܫ ܠܗ ܡܘܦܠܚܐ ܝܐ ܠܐ ܝܠܗ ܦܝܫܐ ܡܘܦܠܚܐ. ܐܝ ܡܦܠܚܬܗ ܪܒܐ ܐܢܢܩܝܬܐ ܝܠܗ. ܗܠܒܬ ܠܐ ܡܢܫܚ ܩܕ ܩܪܝܬܐ ܘܟܬܒܬܐ ܪܒܐ ܐܢܢܩܝܬܐ ܝܠܗ. ܐܝܢܐ ܐܢ ܠܐ ܦܐܫ ܡܘܦܠܚܐ، ܐܝܐ ܗܘܝܐ ܝܠܗ ܩܕ ܐܚܟܝ ܒܪܫܐ ܕܚܕ ܥܕܢܐ ܡܘܬܒܐ ܬܡܐ، ܚܕ ܡܢܕܝ ܝܠܝܦܐ ܕܘܬ ܦܠܝܛܬ. ܘܒܥܝܚ ܠܐ ܒܥܝܚ، ܥܠܬܐ ܕܪܒܐ ܦܫܡܬܐ ܝܠܗ، ܒܥܝܚ ܠܐ ܒܥܝܚ ܒܬ ܦܐܫ ܬܠܝܩܐ ܐܢ ܚܕ ܡܢܕܝ ܠܐ ܦܐܫ ܡܘܦܠܚܐ. ܐܝܟ ܕܗܘ ܡܢܕܝ ܒܕܡܝܐ ܝܠܗ ܩܕ ܐܚܢܢ ܓܘ ܒܝܬܐ ܐܝܬܠܢ ܪܒܐ ܡܢܕܝ، ܝܥܢܝ ܥܕܢܐ ܠܐ ܝܘܚ ܡܦܠܘܚܐ ܐܡܪܚ ܩܡܘܕܝ ܝܠܗ ܚܘܪܦܐ ܚܙܠ ܐܚܪܢܐ. ܕܘܙ ܝܠܗ؟ ܡܢܫܘܝܚ ܙܐ ܒܘܬ ܕܝܗ. ܡܢܫܘܝܚ ܙܐ ܒܘܬ ܕܝܗ، ܩܕ ܐܗܐ ܒܬܪ ܚܕ ܡܬܚܐ ܡܫܟܘܚ ܐܘ ܐܝܟܐ. ܐܕܝܐ ܕܘܙ ܗܪ ܗܩܝܬ ܝܠܗ. ܬܡܐ ܣܙܓܘܪܬ ܒܝܗ ܝܠܗ. 100 ܓܘ 100 ܣܙܓܘܪܢ ܒܝܗ. ܐܢܐ ܗܠܒܬ ܒܚܫܒܢ ܪܒܐ ܪܒܐ ܐܢܢܩܝܬܐ ܝܠܗ ܩܕ ܥܘܡܪ̈ܢܐ ܕܝܢ، ܫܘܬܐܣ̈ܐ ܦܪ̈ܝܫܐ ܕܝܢ، ܓܘ ܡܕܝܢܬ̈ܐ، ܐܬܪ̈ܘܬܐ ܦܪ̈ܝܫܐ ܐܝܬܠܗܘܢ class ܕܝܘܠܦܢܐ ܕܠܫܢܐ ܐܬܘܪܝܐ. ܪܒܐ ܐܢܢܩܝܬܐ ܝܠܗ ܩܕ ܩܪܚ ܘܟܬܒܚ، ܝܕܥܚ ܠܗܘܢ ܐܠܦ ܒܝܬ، ܝܕܥܚ ܠܗܘܢ ܙܘܥܐ، ܝܕܥܚ ܬܘܪܨ ܡܡܠܠܐ ܘܫܪܟܐ. ܐܝܢܐ ܐܢܐ ܚܕ ܡܢܕܝ ܩܕ ܒܚܙܝܐ ܝܘܢ ܡܝܩܪܐ ܓܢ، ܩܕ ܕܡܬܘܬ ܪܒܐ ܪܒܐ ܩܐ ܕܝܝ ܥܓܘܙܐ ܝܠܗ، ܝܠܗ ܩܕ ܐܢܐ ܒܚܙܝܐ ܝܘܢ ܝܠ̈ܐ ܒܢܬ̈ܐ ܙܥܘܪ̈ܐ، ܝܢ ܥܠܝܡ̈ܐ ܥܠܝܡܬ̈ܐ ܒܩܪܝܐ ܝܢܐ ܒܟܬܒܐ ܝܢܐ، ܐܝܢܐ ܥܕܢܐ ܕܫܪܘܝܐ ܡܢܗ ܗܡܙܘܡܐ ܘܒܥܝܐ ܕܝܗܒܬ ܫܩܠܬ ܡܢܗ، ܠܫܢܐ ܠܐ ܝܢܐ ܡܨܝܐ، ܦܪܡܘܝܐ ܝܘܚ ܐܢܐ ܠܐ ܝܢܐ ܡܨܝܐ ܓܘܒܝ ܠܘܟ. ܐܝܬ ܥܕܢܬ̈ܐ ܙܐ ܗܕܟܐ ܓܫܘܩܢ ܐܠܘܟ ܫܘ ܐܬܢ ܡܢ ܚܕ planet ܐܚܪܬܐ ܐܬܝܬ. ܝܥܢܝ ܒܝܕܥܝܐ ܡܘ ܠܐ ܝܢܐ ܡܨܝܐ ܝܗܒܝ ܫܩܠܝ، ܠܐ ܝܢܐ ܡܨܝܐ، ܠܐ ܝܢ ܒܐܡܪܐ ܐܗܐ ܝܠܗ ܚܠܛܐ، ܠܝܬ ܠܝ، ܠܐ ܝܢ ܐܢܐ ܡܟܘܦܐ، ܝܢ ܒܫܩܠܐ ܐܝܩܪܐ ܕܐܢܝ ܦܪ̈ܨܘܦܐ ܩܕ ܠܐ ܝܢܐ ܝܗܒܐ ܒܫܩܠܐ ܒܠܫܢܐ ܐܬܘܪܝܐ. ܐܢܐ ܠܐ ܝܘܢ ܒܚܫܒܐ ܝܠܗ ܓܢܗܐ ܕܐܢܝ. ܐܢܐ ܒܚܫܒܢ ܐܚܢܢ ܐܝܟ ܥܡܐ ܓܘ ܐܬܪ̈ܘܬܐ ܕܓܠܘܬܐ ܚܕ ܡܢܕܝ ܠܐܟܐ ܕܘܙ ܠܐ ܝܘܚ ܒܥܒܕܗ. ܚܕ ܡܢܕܝ ܓܪܓ ܫܚܠܦܚ ܠܗ ܠܐܟܐ. ܡܢ ܣܒܒ ܐܢܐ ܒܚܙܝܐ ܝܘܢ ܩܕ ܗܘ ܡܢܕܝ ܪܒܐ ܐܢܢܩܝܐ ܝܠܗ conversational Assyrian. ܝܗܒܠܬܐ ܫܩܠܬܐ ܒܝܠ ܬܪܝ ܦܪ̈ܨܘܦܐ، ܗܝ ܥܕܢܐ ܝܠܗ ܐܚܢܢ ܒܪܓܫܚ ܩܕ ܝܘܚ ܕܚܕ ܥܡܐ. ܥܕܢܐ ܐܢܐ ܐܠܦ ܒܝܬ ܐܚܟܝ ܟܬܒܢ ܠܗܘܢ، ܝܢ ܚܕ ܡܢܕܝ ܝܬܒܢ ܩܪܝܢ ܓܘ ܕܚܕ ܕܐܢܐ ܟܬܒܐ، ܠܐ ܡܨܢ ܗܘ ܐܣܘܪܐ ܒܪܝܢ ܥܡ ܕܝܘܟ، ܝܢ ܥܡ ܦܪܨܘܦܐ ܐܚܪܢܐ ܡܢ ܒܢܝ̈ ܐܘܡܬܝ، ܐܢ ܠܐ ܗܡܙܡܢ ܠܫܢܐ. ܘܒܚܙܝܐ ܝܘܢ ܩܕ ܐܚܢܢ ܠܫܢܐ ܠܐ ܝܘܚ ܗܡܙܘܡܐ. ܐܢܐ ܓܢܝ ܐܝܬ ܥܕܢܬ̈ܐ ܡܓܒܘܪ ܗܘܝܢ ܫܪܝܢ ܒܠܫܢܐ ܕEnglish ܗܡܙܘܡܐ، ܡܢ ܣܒܒ ܡܢ ܚܕܟܡܐ ܦܪ̈ܨܘܦܐ ܩܕ ܗܡܙܘܡܢ ܒܚܙܝܐ ܝܘܢ ܠܐ ܝܢܐ ܦܪܡܘܝܐ ܐܢܐ ܡܘ ܐܡܪܢ. ܗܝ ܐܢܐ ܚܕܟܡܐ ܚܒܪ̈ܢܐ ܐܝܬ ܥܕܢܐ ܡܦܠܘܚܢ ܩܕ ܝܘܡܐܝܬ ܐܚܢܢ ܠܐ ܝܘܚ ܡܦܠܘܚܐ. ܐܢܐ ܡܦܠܘܚܢ ܡܢ ܣܒܒ ܓܘ ܦܪܣ ܚܙܘܐ ܗܘܡܙܡܬܢ، ܡܢ ܣܒܒ ܓܘ ܝܘܕܥܐ ܕܫܡܝܪܡ ܗܡܙܘܡܢ. ܐܝܢܐ ܒܗܝ ܥܕܢܐ ܕܝܗܒܠܬܝ ܫܩܠܬܝ ܙܐ ܝܠܗ ܒܚܕ ܠܫܢܐ ܪܒܐ ܦܫܝܛܐ، ܒܪܓܫܢ ܩܕ ܪܒܐ ܐܢܫ̈ܐ ܠܐ ܝܢܐ ܦܪܡܘܝܐ ܐܢܐ ܡܘ ܐܡܪܢ، ܘܡܓܒܘܪ ܗܘܝܢ ܫܚܠܦܢ ܠܫܢܐ، ܫܚܠܦܢ ܠܫܢܐ ܕEnglish ܪܒܐ ܓܗ̈ܐ، ܚܕܟܡܐ ܥܕܢܬ̈ܐ ܠܫܢܐ ܕܦܪܣܬ. ܦܝܫܬܐ ܝܠܗ ܕܝ ܗܘ ܦܪܨܘܦܐ ܡܘܓܒܘܪ ܝܗܒܐ ܒܫܩܠܐ ܝܗܒܠ ܡܢܝ. ܐܝܢܐ ܐܢܐ ܒܚܫܒܢ ܩܕ ܐܚܢܢ ܠܐ ܝܘܚ، ܡܘܓܪ ܟܬܢܝ، ܠܐ ܝܘܚ emphasis ܥܒܕܐ، ܡܬܘܝܐ ܥܠ ܗܡܙܡܬܐ ܕܠܫ، conversational Assyrian. ܘܐܢܐ ܪܒܐ ܥܠ ܕܐܗܐ ܡܢܕܝ ܬܘܚܡܢܬܢ، ܩܕ ܕܐܟܝ ܟܐ ܡܨܚ ܓܘ ܝܘܕܥܐ ܕܫܡܝܪܡ ܒܠܟܐ ܕܚܕ ܚܘܪܙܐ ܫܪܚ، ܒܠܟܐ ܕܚܕ program، ܠܐ ܝܘܢ ܒܝܕܥܝܐ، ܪܒܐ ܒܥܝܢ ܬܚܡܢܬܐ ܕܐܢܫ̈ܐ ܙܐ ܫܩܠܢ، ܐܢ ܐܝܬܠܘܟܘܢ ܬܚܡܢܬܐ ܐܢ ܒܣܡܐ ܠܘܟܘܢ ܩܕܝ ܡܕܥܝܡܘܢ ܠܗ، ܪܒܐ ܒܚܕܝܢ ܬܚܡܢܬܘܟܘܢ ܫܡܥܢܐ، ܩܕ ܕܐܟܝ ܐܚܢܢ ܓܘ ܝܘܕܥܐ ܕܫܡܝܪܡ ܟܐ ܡܨܚ ܥܒܕܚ ܗܝܪܢܐ ܩܐ ܕܐܗܐ ܝܗܒܠܬܐ ܫܩܠܬܐ ܒܠܫܢܐ ܐܬܘܪܝܐ، ܒܘܫ ܥܒܕܚ ܠܗ ܗܣܢܝ، ܝܗܒܚ جرأة ܩܐ ܐܢܫ̈ܐ ܩܕ ܝܗܒܝ ܫܩܠܝ ܒܠܫܢܐ ܐܬܘܪܝܐ ܥܡ ܐܘܕܠܐ، ܠܐ ܢܟܦܝ ܘܩܕ ܚܝܠܢܝ ܠܗ ܝܗܒܠܬܐ ܫܩܠܬܐ. ܒܣ ܐܢܐ ܒܚܫܒܢ ܥܠ ܕܐܗܐ ܡܢܕܝ ܓܪܓ ܬܚܡܢܚ ܟܠܢ ܥܡ ܐܘܕܠܐ، ܠܐ ܐܚܟܝ ܡܠܦܚ ܐܠܗ ܒܝܬ ܘܙܘ ܐܬܘܪܐ ܣܡܡܠܗ. ܡܢ ܣܒܒ ܐܢܐ ܚܕ ܐܢܢܩܝܘܬܐ ܠܐ ܝܗܒܢ ܩܐ ܐܠܗ ܒܝܬ ܘܙܘ ܐܬܘܪܐ ܣܡܡܠܗ، ܐܢ ܐܢܐ ܠܫܢܝ ܠܐ ܡܨܝܐ ܗܡܙܡܢ ܘܦܪܡܝܢ. ܕܡܓܕ ܣܪܣܬܘܬܐ، ܐܢܐ ܚܒܪܟܝ ܩܒܘܠܘܢ ܣܒܒ ܪܒܐ ܓܗ̈ܐ ܗܘܝܬ ܠܗ ܩܕ ܐܢܐ ܚܙܝܢ ܐܢ ܝܘܒܠܐ ܚܕܬܐ ܕܓܢܢ ܚܙܝܘܢ، ܚܘܒ ܒܚܙܝܢ ܐܝܬܠܗ ܚܕ ܐܢܐ ܟܟܪܐ ܪܒܐ ܚܝܠܢܐ، ܟܐ ܡܨܚ ܡܝܬܚ ܠܗ ܕܝܐ ܒܪܬܐ ܝܐ ܒܪܘܢܐ ܬܦܘܬ ܠܐ ܝܢܐ ܥܒܕܐ. ܟܐ ܡܨܚ ܡܝܬܚ ܠܗܘܢ ܡܢܝܗܝ ܝܗܒܚ، ܐܝܡܢ ܡܢܝܗܝ ܦܝܫܬ ܠܗ ܛܠܝܒܬܐ، ܐܢܐ ܓܢܝ ܦܪܨܘܦܐܝܬ ܛܠܝܒܢ ܡܢܝܗܝ، ܩܕ ܡܬܚ ܚܕ ܚܘܪܙܐ ܡܪܐ ܡܚܠܬ ܐܢܐ ܠܐ ܒܥܝܢ، ܐܢܐ ܠܐ ܒܠܫܢܐ ܕEnglish ܡܪܘ ܠܗ ܐܗܐ ܡܢܕܝ ܩܐ ܕܝܝ، ܩܕ ܠܐ ܡܨܢ ܐܬܢ ܣܒܒ ܠܫܢܝ ܠܐ ܝܠܗ ܪܒܐ ܨܦܝܝ. ܐܡܐ ܥܕܢܐ ܡܢܗ ܗܡܙܘܡܢ، ܡܪܐ ܗܝ ܐܢܐ ܟܡܐ ܫܢ̈ܐ ܡܢ ܩܕܡ ܐܕܝܐ ܚܝܫܢ ܗܘܐ، ܐܒܗܝ ܟܠܒܠܝ ܗܘܐ ܠܝ ܐܠܗ ܒܝܬ ܩܪܝܢ ܓܘ ܡܕܪܣܐ، ܛܘܦܣܐ ܓܘ ܚܕ ܡܢ ܡܕܪ̈ܣܢܐ ܐܬܘܪܝܐ ܩܪܝܢ. ܚܘܒ، ܐܝܢܐ ܡܐ ܠܐ ܝܠܗ ܡܘܦܠܚܘ. ܐܝܡܢ ܠܐ ܝܠܗ ܡܘܦܠܚܘ، ܠܐ ܝܠܗ ܕܒܝܐ، ܝܥܢܝ ܠܐ ܝܠܗ ܡܝܨܐ ܕܐܬܐ ܩܕ ܡܘ ܝܠܗ ܐܬܐ ܡܚ ܢܟܦܐ ܬܢܓܘ ܩܕ ܩܡܘ ܠܐ ܝܠܗ ܗܡܙܘܡܘ. ܐܝܢܐ ܡܐܝܟܐ ܒܝܬ ܗܠܐ ܕܐܟܝ ܕܐܡܪܬ ܠܐ ܝܠܗ ܦܝܫܐ ܡܘܦܠܚܐ. ܕܘܙ. ܡܢ ܣܒܒ ܐܝܬܠܗܘܢ ܚܘܒܐ، ܚܘܒܐ ܐܢܐ ܒܚܙܝܢ ܓܘ ܟܠ ܚܕ ܝܠܐ ܒܪܬܐ ܝܢ ܝܠܐ ܙܥܘܪܐ ܩܕ ܐܢܐ ܬܦܩܬܢ ܒܝܗ ܩܕ ܠܫܢܐ ܠܐ ܝܢܐ ܡܨܝܐ ܝܗܒܝ ܫܩܠܝ، ܗܘ ܚܘܒܐ ܐܝܬܢ. ܗܘ ܚܘܒܐ ܐܝܬܢ. ܚܘܒܐ ܐܝܬܢ، ܗܠܒܬ ܩܕ ܚܝܫ ܠܗ ܩܪܝܘ ܠܗ ܐܗܐ ܡܢܕܝ، ܐܝܢܐ ܚܘܒ ܠܐ ܝܠܗ ܡܘܦܠܚܘ. ܐܝܢܐ ܬܝܡܘܢ ܚܕܟܡܐ ܗܓܚ، ܚܙܚ ܐܗܐ ܠܫܢܐ ܡܘܕܝ ܟܪ ܟܐ ܡܨܐ ܡܬܐ ܥܕܢܐ ܗܡܙܘܡܘܚ ܡܘܕܝ ܝܠܗ، ܠܐ ܝܠܗ ܩܕ ܐܢ ܐܚܟܝ ܐܠܗ ܒܝܬ ܒܝܕܥܝܚ ܝܐ ܩܪܝܬܐ ܟܬܒܬܐ ܒܝܕܥܝܚ. ܥܕܢܐ ܡܦܠܘܚܘܚ ܡܘܕܝ ܟܪ ܡܬܘܝ ܝܠܗ. ܐܝ ܩܕܡܝܬܐ ܥܕܢܐ ܠܫܢܐ ܐܚܢܢ ܡܦܠܚܚ ܠܗ، ܬܙܐ ܒܬ ܡܕܥܚ ܩܐ ܐܢܫ̈ܐ ܐܚܪ̈ܢܐ ܐܚܢܢ ܡܢܝ ܝܘܚ. ܐܢܐ ܡܢܝ ܝܘܢ، ܐܢܬ ܡܢܝ ܝܘܬ. ܠܐ ܠܐ، ܡܢ ܕܐܗܐ ܠܫܢܐ ܒܐܬܝܐ ܝܠܗ. ܐܝ ܩܕܡܝܬܐ ܟܬܢܝ ܐܝܡܢ ܕܐܢܬ ܚܕ ܠܫܢܐ ܗܡܙܡܬ ܠܗ، ܝܢ ܗܡܙܡܬ ܠܗ، ܓܢܟ ܚܫܒܬ ܠܗ ܝܘܬ ܚܕ ܦܓܪܐ، ܚܕ ܒܪܢܫܐ ܡܢ ܕܗܝ ܥܡܐ. ܣܒܒ ܠܫܢܐ ܗܡܙܘܡܘܬ. ܘܐܢܫ̈ܐ ܕܒܬܢܝ ܐܢܬ، ܘܪܒܐ ܕܐ ܩܘܡܬ ܠܗ ܓܗܐ، ܩܘܡܬ ܠܗ ܩܐ ܕܝܗ، ܥܕܢܐ ܗܡܙܘܡܚ ܒܐܬܝܐ ܝܢܐ ܐܠܒܠ ܒܩܘܢ ܡܘܕܝ ܠܫܢܐ ܝܠܗ ܐܚܬܘܢ ܗܡܙܘܡܘܬܘܢ. ܐܝ ܥܕܢܬܐ ܐܝܐ ܝܠܗ ܐܝ ܦܨܘܠܬܐ ܩܕܡܝܬܐ ܒܠܫܢܐ ܕܝܝ، ܝܐ ܒܠܫܢܐ ܕܝܟܝ ܥܕܢܐ ܗܡܙܘܡܘܚ، ܟܐ ܡܨܚ ܡܕܥܚ ܐܢܐ ܘܐܢܬ ܡܢܝ ܝܘܚ ܐܨܠܢ. ܡܘܕܝ ܬܫܥܝܬܐ ܒܐܬܝܐ ܝܠܗ ܡܢ ܒܬܪ ܚܨܗ. ܡܐܝܟܐ ܗܘ ܐܢܫܐ ܪܓܫ ܠܗ ܣܒܒ ܥܕܢܐ ܠܫܢܐ ܕܝܝ ܫܡܥ ܠܗ ܐܢܐ ܡܢܟܝ ܗܡܙܘܡܐ ܒܐܬܝܐ ܝܠܗ ܒܩܘܪܐ ܠܗ ܡܘܕܝ ܠܫܢܐ ܗܡܙܘܡܘܬܘܢ ܐܚܬܘܢ. ܐܝ ܝܠܗ ܦܨܘܠܬܐ ܩܕܡܝܬܐ. ܕܘܙ. ܬܚܡܢܬܐ ܕܝܝ. ܚܕܟܡܐ ܥܕܢܬ̈ܐ ܐܚܢܢ ܗܘܝܬ ܠܗ ܩܕ ܚܝܫܚ vacation ܩܕ ܛܘܦܣܐ ܗܘܝܚ ܓܘ ܐܬܪ̈ܘܬܐ ܢܘܟܪ̈ܝܐ، ܐܝܢܐ ܗܘܝܚ ܠܫܢܐ ܐܬܘܪܝܐ ܗܡܙܘܡܐ. ܚܕܟܡܐ ܐܢܫ̈ܐ ܐܬܝܐ ܐܡܝܪܐ ܝܢܐ ܣܘܪܝܝܐ ܝܬܘܢ ܐܚܬܘܢ ܙܐ، ܡܢ ܡܘܕܝ ܝܕܥܝܢ ܝܢܐ؟ ܡܢ ܣܒܒ ܐܢ ܐܝܬܢ ܦܪܨܘܦܐ ܩܕ ܦܨܠܐ ܒܕܡܝܐ ܝܠܗ ܥܠ ܕܝܢ، ܪܢܓܐ ܕܡܨܝܪܐ، ܪܢܓܐ ܕܥܝܢ̈ܐ، ܟܠ ܡܕܢܚܐ ܡܨܥܝܐ ܥܠܢ ܒܕܡܝܐ ܝܠܗ. ܐܝܢܐ ܒܚܕ ܠܫܢܐ ܒܫܡܥܐ ܝܢܐ، ܒܝܕܥܝܐ ܝܢܐ ܩܕ ܐܚܢܢ ܐܬܘܪ̈ܝܐ ܝܘܚ. ܩܐ ܕܐܗܐ ܠܫܢܐ ܪܒܐ ܐܢܢܩܝܐ ܝܠܗ. ܗܠܒܬ ܐܢܐ ܠܐ ܝܠܗ ܢܝܫܢ ܒܕܐܗܐ ܚܘܪܙܐ ܩܕ ܡܢܕܪܫ ܬܢܚ negative ܗܡܙܡܚ. ܗܡܙܡܬܢ ܠܐ ܝܠܗ negative. ܗܡܙܡܬܢ ܝܠܗ ܝܗܒܠܬܐ ܫܩܠܬܐ ܘܬܚܡܢܬܐ ܕܝܘܟܘܢ ܫܩܠܬܐ. ܘܦܪܝܫܐܝܬ ܐܢܐ ܥܠܝܡ̈ܐ ܘܥܠܝܡ̈ܬܐ ܩܕ ܐܗܐ ܚܘܪܙܐ ܓܫܘܩܘܢܐ، ܝܢ ܐܒܗ̈ܐ ܕܐܢܐ ܥܠܝܡ̈ܐ ܘܥܠܝܡ̈ܬܐ ܩܕ ܐܗܐ ܚܘܪܙܐ ܓܫܘܩܘܢܐ، ܘܐܝܬܠܗܘܢ ܬܚܡܢܝܬ̈ܐ ܩܕ ܐܚܢܢ ܕܐܟܝ ܟܐ ܡܨܚ ܐܗܐ ܝܗܒܠܬܐ ܫܩܠܬܐ ܒܠܫܢܐ ܐܬܘܪܝܐ ܡܩܘܝܚ ܠܗ ܓܘ ܐܘܡܬܢ، ܦܪܝܫܐܝܬ ܩܐ ܥܠܝܡ̈ܐ ܘܥܠܝܡ̈ܬܐ ܝܠ̈ܐ ܙܥܘܪ̈ܐ. ܐܢ ܒܣܡܐ ܠܘܟܘܢ ܬܚܡܢܝܬܘܟܘܢ ܫܪܝܟܘܢ ܠܗܘܢ ܥܡܢ. ܡܪܢ ܐܚܢܢ ܠܐ ܝܠܗ ܢܝܫܢ ܩܕ ܬܢܚ ܐܚܢܢ ܗܡܙܘܡܘܚ ܩܡܘ ܐܚܬܘܢ ܠܐ ܝܬܘܢ ܗܡܙܘܡܘ، ܝܢ ܐܚܬܘܢ ܡܢ ܝܠ̈ܐ ܙܥܘܪ̈ܘܟܘܢ ܠܐ ܝܬܘܢ ܗܘܡܙܡܐ. ܠܐ ܒܥܝܚ ܐܚܢܢ، ܐܘܐ ܠܐ ܝܠܗ ܢܝܫܢ. ܢܝܫܢ ܐܗܐ ܝܠܗ ܩܕ ܐܗܐ ܡܢܕܝ ܗܡܙܡܚ ܠܗ، ܕܪܫܚ ܠܗ، ܩܕ ܡܨܚ ܚܕ ܐܘܪܚܐ ܡܫܟܚܚ ܩܕ ܐܗܐ ܠܫܢܢ ܕܐܟܝ ܕܚܘܡܝܘܚ ܓܘ ܡܕܢܚܐ ܡܨܥܝܐ، ܐܘܦ ܓܘ ܐܬܪ̈ܘܬܐ ܕܡܕܢܚܐ ܚܡܚ ܠܗ. ܩܐ ܛܘܦܣܐ ܐܕܝܐ ܐܚܢܢ ܪܒܐ ܛܒܘܝܐ ܝܘܚ ܒܬܪ ܚܕ ܥܠܝܡܐ ܝܢ ܥܠܝܡܬܐ ܩܕ ܡܨܝ ܚܘܪܙܐ ܡܩܪܒܝ ܒܠܫܢܐ ܐܬܘܪܝܐ. ܘܒܫܡܢ ܬܢܝܢ ܩܕ ܪܒܐ ܐܣܩܠܐ ܩܬܢ. ܐܝܬܢ ܗܠܒܬ ܕܗܘܝ ܩܕ ܐܝܬܠܗܘܢ ܚܘܒܐ ܩܐ ܝܗܘܕܐ، ܐܝܢܐ ܒܠܫܢܐ ܕܐܢܓܠܣ ܝܠܗ. ܐܝܢܐ ܐܚܢܢ ܐܢ ܒܥܝܚ ܠܗ ܒܠܚ ܠܗ ܠܫܢܢ ܠܩܕܡܐ، ܚܘܪܙܐ ܕܐ ܓܪܓ ܗܘܝ ܠܢ ܒܠܫܢܐ ܕܓܢܢ. ܛܘܝܚ ܒܬܪ ܕܝܗ، ܐܝܢܐ ܠܝܬܠܗܘܢ جرأة ܩܕ ܦܠܛܝ. ܘܐܢܐ ܠܐ ܝܘܢ ܒܚܫܒܐ ܩܕ ܐܗܐ ܝܠܗ ܚܕ ܡܢܕܝ ܚܪܒܐ، ܡܢ ܣܒܒ ܐܢܝ ܓܘ ܚܕ ܚܩܠܐ ܐܚܪܢܐ ܪܒܐ ܨܦܝܝ، ܟܠ ܐܘܡܬܢܝܐ ܝܢܐ، ܪܒܐ ܩܐ ܐܘܡܬܐ ܦܠܝܚܐ ܝܢܐ، ܪܒܐ ܡܢܝܗܝ ܚܝܫܐ ܝܢܐ ܠܐܬܪܐ ܕܐܒܗ̈ܬܢ، ܣܘܚܒܪܐ ܝܢܐ، ܪܒܐ ܐܘܡܬܢܝܐ ܝܢܐ، ܪܒܐ ܚܘܒܐ ܐܝܬܠܗܘܢ، ܐܝܢܐ ܗܝ جرأة ܕܠܝܬܠܗܘܢ ܩܕ ܗܘܝ ܠܗܘܢ ܗܝ ܝܗܒܠܬܐ ܫܩܠܬܐ. ܠܐ ܝܘܢ ܒܐܡܪܐ 100 ܓܘ 100، ܐܢܐ ܓܢܝ 100 ܓܘ 100 ܝܗܒܠܬܝ ܫܩܠܬܝ ܠܐ ܝܠܗ ܒܠܫܢܐ ܐܬܘܪܝܐ، ܚܒܪ̈ܢܐ ܢܘܟܪ̈ܝܐ ܒܚܒܛܢ ܓܘܗ. ܐܝܢܐ 75 ܗܠ 80 ܓܘ 100 ܐܢ ܡܨܝ ܝܗܒܝ ܫܩܠܝ ܒܠܫܢܐ ܐܬܘܪܝܐ، ܐܢܐ ܒܚܫܒܢ ܐܘܐ ܪܒܐ، ܪܒܐ، ܐܘ ܡܢܕܝ ܪܒܐ ܨܦܝܝ ܒܬ ܗܘܐ. ܐܝܢܐ ܩܬܢ ܬܢܝ ܩܕ ܡܘ ܟܐ ܡܨܚ ܥܒܕܚ ܐܚܢܢ ܩܕ ܗܝܪܚ ܩܬܗ، ܗܝ ܝܗܒܠܬܐ ܫܩܠܬܐ ܒܠܫܢܐ ܐܬܘܪܝܐ، جرأة ܝܗܒܚ ܠܗܘܢ ܩܕ ܗܘ ܡܢܕܝ ܥܒܕܝ ܠܗ. ܐܢܐ ܒܚܫܒܢ ܕܘܙ ܝܠܗ. ܚܕ ܡܢܕܝ ܐܝܬܢ ܩܕ ܐܝܡܢ ܕܚܕ ܦܪܨܘܦ، ܐܢܐ ܡܢ ܓܒܐ ܕܓܢܝ ܒܥܝܢ ܬܢܢ ܡܢܕܝ ܩܕ ܢܟܦܐ ܓܪܓ ܡܬܚ ܠܗ ܡܪܙܐ. ܕܘܙ. ܡܕܡܚ ܠܗ ܥܠ ܕܗܘ ܝܘܡܐ ܕܩܕ ܐܚܢܢ ܡܢ ܐܬܪܐ ܕܓܢܢ ܟܘܝܫ ܠܢ، ܐܬܐ ܠܢ ܒܪܫܚ ܩܐ ܛܘܦܣܐ، ܐܢܐ ܚܝܫܢ ܠܐܬܪܐ ܕGreece، ܚܝܫܢ ܠܝܘܢܢ، ܐܢܐ ܚܝܫܢ، ܠܫܢܐ ܠܐ ܝܘܢ ܒܝܕܥܝܐ ܬܡܐ. ܐܝܢܐ ܓܪܘܒܢ ܗܘܐ ܗܡܙܡܢ ܗܘܐ ܠܗ، ܣܒܒ ܓܪܓ ܚܝܘܬܝ ܡܘܪܢ ܓܘ ܐܬܪܐ ܕGreece، ܠܐ ܝܠܗ؟ ܘܗܘ ܠܫܢܐ ܝܠܦܢ ܠܗ ܩܕ ܡܨܢ ܩܐ ܛܘܦܣܐ ܦܠܛܢ، ܥܒܪܢ، ܐܙܠܢ ܫܘܠܐ، ܚܕ ܡܢܕܝ ܐܙܠܢ ܙܒܢܢ. ܓܪܓ ܢܟܦܐ ܦܐܫ ܡܘܬܒܐ ܡܪܙܐ. ܩܐ ܒܘܬ ܕܐܝܐ ܐܢ ܐܗܐ ܡܢܕܝ ܡܬܚ ܠܗ، ܐܝܬ ܦܪܝܫܐܝܬ ܓܘ ܕܐܗܐ ܠܫܢܐ ܕܝܡܐ ܕܓܢܢ ܩܕ ܒܥܝܚ ܗܡܙܡܚ ܠܗ، ܓܪܓ ܩܡܘ، ܓܪܓ ܪܒܐ ܗܘܝ ܠܢ ܫܘܗܪܐ، ܫܘܗܪܚ ܒܕܐܗܐ ܡܢܕܝ، ܩܕ ܐܢܐ ܒܬ ܐܙܠܢ، ܐܦܢ ܟܠ ܡܢܕܝ ܠܐ ܝܘܢ ܒܝܕܥܝܐ، ܠܐ ܩܕ ܟܠ ܡܢܕܝ، ܚܕ ܣܗܡܐ ܡܢ ܗܡܙܡܬܝ ܬܪܩܘܠܢ ܒܝܗ، ܬܠܡܝܕ̈ܐ ܪܒܐ ܒܓܪܫܐ ܐܫܬܐ ܝܪ̈ܚ، ܚܕ ܫܢܬܐ. ܐܝܢܐ ܟܠ ܡܢܕܝ ܒܬ ܐܬܐ ܓܢܗ ܢܝܚܐ ܢܝܚܐ ܒܙܪܙ ܐܢܐ ܠܫܢܐ ܒܗܡܙܡܢ ܠܗ. ܒܣ ܡܘ ܓܪܓ ܬܢܝ ܒܢܝ̈ ܐܘܡܬܝ ܡܘܚܒ̈ܐ، ܐܢ ܒܝܕܥܝܐ ܝܬܘܢ ܩܕ ܐܦܢ ܠܐ ܝܬܘܢ 100 ܩܐ 100 ܗܡܙܘܡܐ، ܝܢ 80 ܓܘ 100 ܠܐ ܝܬܘܢ ܗܡܙܘܡܐ، ܡܢܕܪܫ ܬܝܡܘܢ، ܠܐ ܝܠܗ ܚܕ ܡܢܕܝ. ܐܚܢܢ ܠܐܟܐ ܒܗܡܙܡܚ ܡܘܕܝ ܝܠܗ ܒܬ ܝܗܒܚ ܒܫܩܠܚ ܚܘܪܙܐ ܒܬ ܗܘܝ ܠܘܟܘܢ ܡܢ ܡܝܩܪܬܐ ܡܪܝܡ، ܬܪܝ ܓܢܝܗܝ ܒܝܬܒܝܬܘܢ ܒܗܡܙܡܝܬܘܢ، ܝܢ ܡܝܩܪܐ ܓܢ. ܒܣܡܬܐ ܪܒܐ. ܐܢܐ ܒܚܫܒܢ ܐܗܐ ܡܢܕܝ ܝܠܗ. ܕܬܪܝ، ܚܕܟܡܐ ܐܝܡܢ ܕܠܫܢܐ ܗܡܙܘܡܐ ܝܘܬ، ܚܕ ܐܣܘܪܐ ܒܪܝܬ ܒܝܠ ܐܘܕܠܐ. ܠܐ ܝܠܗ؟ ܩܐ ܛܘܦܣܐ ܐܢ ܐܢܐ ܠܫܢܐ ܓܢܝ ܠܐ ܗܡܙܡܢ ܠܗ، ܘܐܘܢ ܚܕܐ ܕܘܟܬܐ ܒܚܕܪܐ، ܚܝܫܢ vacation. ܐܢ ܐܢܬ ܠܫܢܐ ܕܝܡܐ ܠܐ ܗܡܙܡܬ ܠܗ، ܐܢܐ ܠܐ ܝܕܥܢ، ܠܐ ܐܢܬ ܐܬܘܪܝܬܐ، ܠܐ ܐܢܬ ܠܐ ܝܕܥܬ ܐܢܐ ܐܬܘܪܝܐ. ܐܝܡܢ ܗܡܙܘܡܚ، ܐܘ ܐܢܬ ܡܐܝܟܐ ܐܬܝܬ، ܐܬܘܪܝܬܐ، ܡܐܝܟܐ ܐܬܝܬ، ܡܢ ܕܐ، okay، ܟܡܐ ܨܦܝܝ، ܪܒܐ ܚܕܝ ܠܝ، ܓܘ ܕܐܡ ܐܬܪܐ ܥܒܕ، ܚܕ ܒܚܝܐ ܒܚܙܝܐ ܝܘܬ ܚܕ ܐܣܘܪܐ ܒܪܝ ܠܗ ܠܐܟܐ. ܕܡ ܕܝܬ، ܕܡ ܡܬܬ، ܡܢ ܕܡ ܒܝܬ، ܗܠ ܚܙܡܢ ܕܠܐ ܦܠܛܝ ܕܠܐ ܓܪܫܝ. ܐܝܬ ܐܗܐ ܚܕ ܐܣܘܪܐ ܪܒܐ ܫܦܝܪܐ ܒܪܝܐ ܝܠܗ. ܩܐ ܛܘܦܣܐ ܐܕܝܘܡ ܝܘܡܐ ܩܕ ܐܚܢܢ ܥܕܢܐ ܐܡܪܚ ܒܫܡܥܚ ܓܘ ܚܕ ܕܐܢܐ radio، ܓܘ ܚܕ ܕܐܢܐ ܦܪܣܩܠܐ، ܐܝܡܢ ܠܫܢܐ ܕܝܡܐ ܕܝܢ ܗܘܐ ܠܗ ܒܐܬܝܐ، ܒܥܝܚ ܠܐ ܒܥܝܚ ܒܥܝܚ ܡܫܡܥܚ ܠܗ ܡܢܕܝ. ܕܘܙ، ܕܘܙ. ܐܗܐ ܚܕ ܐܣܘܪܐ ܪܒܐ ܫܦܝܪܐ، ܐܗܐ ܐܣܘܪܐ ܟܐ ܒܪܐ ܒܝܠ ܬܪܝ ܦܪ̈ܨܘܦܐ، ܒܝܠ ܬܪܝ ܡܕܝܢܬ̈ܐ، ܒܝܠ ܬܪܝ ܐܬܪ̈ܘܬܐ. ܩܐ ܕܐܗܐ ܐܝܬ ܪܒܐ ܡܢܝܢܐ ܫܦܝܪܐ ܕܡܢ ܓܘ ܕܐܗܐ ܐܣܘܪܐ ܟܐ ܦܠܛ ܚܪܬܐ. ܕܘܙ، ܕܘܙ. ܗܠܒܬ، ܗܡܙܡܬܐ ܕܠܫܢܐ ܫܪܘܝܐ ܝܠܗ ܡܢ ܒܝܬܐ، ܒܬܚܡܢܬܐ ܕܝܝ. ܡܢ ܒܝܬܘܬܐ ܫܪܘܝܐ ܝܠܗ. ܡܢ ܣܒܒ ܐܢ ܐܢܬ ܓܘ ܚܕ ܒܝܬܘܬܐ ܠܫܢܐ ܐܬܘܪܝܐ ܦܝܫܐ ܝܠܗ ܗܘܡܙܡܐ، ܐܦܢ ܕܐܢܝ ܝܠ̈ܐ ܙܥܘܪ̈ܐ ܠܫܢܐ ܕܐܢܓܠܣ ܓܘܘܒܐ ܝܢܐ، ܡܢܕܪܫ، ܐܗ foundation ܐܝܬܠܗܘܢ، ܗܘ ܚܘܒܐ ܐܝܬܠܗܘܢ. ܥܕܢܐ ܕܓܪܘܘܣܐ ܝܢܐ، ܝܢ ܓܢܝܗܝ ܫܪܘܝܐ ܝܢܐ ܗܡܙܘܡܐ ܐܗܐ ܠܫܢܐ، ܝܢ ܐܢ ܒܥܝ ܝܠܦܝ ܠܗ ܙܐ ܒܘܫ ܗܣܢܝܐ ܗܘܝܐ ܝܠܗ ܩܬܝܗܝ ܝܠܦܝ ܠܗ، ܡܢ ܣܒܒ ܣܘܪܝܬܐ ܓܪܘܘܣܐ ܝܢܐ ܫܡܝܥܐ ܝܢܐ ܐܗܐ ܡܢܕܝ. ܘܗܘ ܡܢܕܝ ܐܚܪܢܐ ܐܚܢܢ ܟܡܐ ܫܒܘܥ̈ܐ ܡܢ ܩܕܡ ܐܕܝܐ ܐܝܬ ܗܘܐ ܠܢ ܚܘܪܙܐ ܡܢ ܚܕ ܝܠܐ ܙܥܘܪܐ Grant. Grant ܝܡܗ ܐܬܘܪܝܬܐ ܝܠܗ. ܗܘܝܬ ܒܣܝܡܐ ܪܒܐ. Grant ܝܡܗ ܐܬܘܪܝܬܐ ܝܠܗ، ܒܒܗ ܐܡܪܝܟܝܐ ܝܠܗ. ܐܝܢܐ ܝܡܗ، ܐܘܢ ܐܚܘܢܗ ܘܚܬܗ ܓܘ ܒܝܬܐ ܡܢܝܗܝ ܠܫܢܐ ܣܘܪܬ ܟܐ ܗܡܙܡܐ. ܘܐܗܐ ܪܒܐ ܫܬܒܗܘܪܐ ܝܠܗ ܩܕ ܝܠܗ ܐܬܘܪܝܐ. ܪܒܐ ܕܡܓܕ ܫܬܒܗܘܪܐ ܝܠܗ ܒܕܐܗܐ ܡܢܕܝ. ܐܢܐ ܒܚܫܒܢ ܩܕ ܗܡܙܡܬܐ ܕܠܫܢܐ ܙܐ، ܝܢ ܚܘܒܐ ܕܝܠܦܬܐ ܕܠܫܢܐ ܒܐܬܝܐ ܝܠܗ ܡܢ ܕܐܗܐ ܩܕ ܡܢ ܣܘܪܝܬܐ ܐܒܗ̈ܐ ܡܠܦܝ ܩܐ ܝܠ̈ܐ ܙܥܘܪ̈ܐ ܩܕ ܐܢܝ ܝܢܐ ܐܬܘܪ̈ܝܐ ܘܫܘܗܪܐ ܗܘܝ ܠܗܘܢ ܒܕܐܗܐ ܩܕ ܝܢܐ ܐܬܘܪ̈ܝܐ. ܐܢܐ ܠܐ ܒܥܝܢ ܬܢܝܢ ܩܕ ܐܚܢܢ ܝܘܚ ܒܘܫ ܥܠܝܐ ܡܢ ܐܘܡܘܬ̈ܐ ܐܚܪ̈ܢܐ. ܟܠ ܒܪܢܫܘܬܐ ܚܕ ܝܠܗ، ܠܐ ܡܨܚ ܡܬܚ ܦܘܪܫܘܢܝܐ. ܐܝܢܐ ܐܚܢܢ ܡܐܟ ܐܬܘܪ̈ܝܐ ܐܝܬܠܢ ܚܕ ܬܫܥܝܬܐ ܪܒܐ ܓܘܪܬܐ، ܪܒܐ ܪܘܝܚܬܐ، ܩܕ ܟܠ ܕܘܢܝܐ ܒܘܬ ܕܝܗ ܗܡܙܘܡܐ ܝܠܗ. ܘܟܡܐ ܝܠܗ ܫܦܝܪܬܐ ܩܕ ܐܚܢܢ ܝܘܚ ܒܢܘܢ̈ܐ ܘܒܢܬ̈ܐ ܕܐܗܐ ܥܡܐ، ܘܐܚܢܢ ܒܕܐܗܐ ܫܘܗܪܐ ܓܪܘܣܚ، ܒܥܝܚ ܙܐ ܠܫܢܐ ܙܐ ܝܠܦܚ ܠܗ. ܪܒܐ ܓܗ̈ܐ ܗܘܝܬܐ ܝܠܗ ܐܢܐ ܐܡܪܬܢ ܐܢܐ ܝܘܢ ܐܬܘܪܝܬܐ، ܝܢ ܗܡܙܘܡܢ ܠܫܢܐ ܐܬܘܪܝܐ، ܢܘܟܪ̈ܝܐ ܩܐ ܕܝܝ ܐܡܝܪܐ ܝܢܐ ܐܬܘܪ̈ܝܐ ܠܝܬܢ. ܝܢ ܗܠܐ ܐܚܪܢܐ ܠܝܬܢ ܐܢܝ ܐܢܫ̈ܐ ܕܩܕ ܗܡܙܡܝ ܠܗ ܐܗܐ ܠܫܢܐ. ܘܗܝ ܥܕܢܐ ܕܒܝܕܥܝܐ ܝܢܐ ܩܕ ܗܠܐ ܐܬܘܪ̈ܝܐ ܐܝܬܢ ܘܗܠܐ ܐܗܐ ܠܫܢܐ ܗܡܙܘܡܘܚ، ܦܪܚܐ ܝܢܐ ܐܢܝ ܡܢ ܚܕܝܘܬܐ. ܐܢܝ ܩܕ ܝܢܐ ܢܘܟܪ̈ܝܐ ܟܡܐ ܒܚܕܝܐ ܝܢܐ ܩܕ ܒܚܙܝܐ ܝܢܐ ܐܬܘܪ̈ܝܐ. ܐܚܢܢ ܗܝ ܥܕܢܐ ܕܡܢ ܣܘܪܝܬܢ ܐܢܐ ܒܚܙܝܐ ܝܘܢ ܓܘ ܚܕܟܡܐ ܒܝܬ، ܐܢܐ ܒܚܙܝܐ ܝܘܢ ܛܥܘܢܬܐ ܕܐܗܐ ܡܢܕܝ ܒܚܙܝܐ ܝܘܢ. ܩܕ ܗܝ ܥܕܢܐ ܕܐܒܗ̈ܐ ܡܢ ܣܘܪܝܬܐ ܩܐ ܝܠ̈ܐ ܙܥܘܪ̈ܐ ܓܪܘܘܣܐ ܝܢܐ ܓܘ ܚܘܒܐ ܐܘܡܬܢܝܐ، ܚܘܒܐ ܕܗܝܡܢܘܬܐ ܡܫܝܚܝܬܐ، ܚܘܒܐ ܕܝܠܦܬܐ ܕܠܫܢܐ، ܐܦܢ ܐܢ ܐܢܝ ܐܕܝܘܡ ܝܘܡܐ ܠܐ ܝܢܐ 100 ܓܘ 100 ܝܗܒܐ ܒܫܩܠܐ ܒܠܫܢܐ ܐܬܘܪܝܐ، ܐܝܢܐ ܥܒܘܕܘܝܬ̈ܐ ܒܚܙܝܐ ܝܘܚ. ܥܒܘܕܘܝܬ̈ܐ ܒܚܙܝܐ ܝܘܚ. ܦܘܪܫܘܢܝܐ ܒܚܙܝܐ ܝܘܚ ܩܕ ܐܢܝ ܐܕܝܘܡ ܝܘܡܐ ܩܐ ܐܘܡܬܐ ܕܝܢ ܡܘܕܝ ܝܢܐ ܥܒܕܐ، ܘܐܢܝ ܝܠ̈ܐ ܙܥܘܪ̈ܐ ܩܕ ܗܝܟ ܒܚܘܒܐ ܕܐܘܡܬܢܝܘܬܐ ܠܐ ܝܢܐ ܓܘܪܘܣܐ، ܒܚܘܒܐ ܕܐܬܘܪܝܘܬܐ ܠܐ ܝܢܐ ܓܘܪܘܣܐ، ܒܚܘܒܐ ܕܠܫܢܐ ܠܐ ܝܢܐ ܓܘܪܘܣܐ، ܓܘ ܥܘܡܪ̈ܢܐ ܠܐ ܝܢܐ ܓܘܪܘܣܐ. ܐܕܝܐ ܒܚܙܝܐ ܝܘܚ ܩܕ ܐܢܝ ܚܕ ܡܢܕܝ ܠܐ ܝܢܐ ܥܒܕܐ ܩܐ ܕܐܗܐ ܐܘܡܬܐ. ܐܦܢ ܕܠܐ ܝܬܘܢ ܗܡܙܘܡܐ ܠܫܢܐ، ܐܝܢܐ ܒܚܙܝܐ ܝܘܚ ܩܕ ܟܡܐ ܚܘܒܐ ܐܝܬܠܘܟܘܢ. ܘܐܢܐ ܠܐ ܒܥܝܢ ܝܗܒܢ ܫܡܢ̈ܐ، ܐܝܢܐ ܐܝܬܢ ܚܕܟܡܐ ܡܢ ܥܠܝܡ̈ܐ ܘܥܠܝܡ̈ܬܐ ܗܪ ܓܘ ܕܐܗܐ ܡܕܝܢܬܐ ܕSan Jose ܩܕ ܐܕܝܐ ܒܚܝܐ ܝܢܐ ܓܘ ܐܬܪ̈ܘܬܐ ܐܚܪ̈ܢܐ ܙܐ، ܐܝܢܐ ܪܒܐ ܚܘܒܐ ܐܝܬܠܗܘܢ. ܪܒܐ ܚܘܒܐ ܐܝܬܠܗܘܢ. ܐܢ ܐܢܬ ܕܡܢܝܗܝ ܒܠܟܐ ܕܝܗܒܬ ܫܩܠܬ، ܪܒܐ ܓܗ̈ܐ ܚܒܪ̈ܢܐ ܕܠܫܢܐ ܐܢܓܠܣ ܡܦܠܚܝ. ܐܝܢܐ ܡܢ ܣܒܒ ܐܒܗ̈ܐ ܒܕܐܗܐ ܚܘܒܐ ܓܘܪܘܣܐ ܝܢܐ، ܡܢܕܪܫ ܦܠܚܢܐ ܩܐ ܐܘܡܬܐ، ܐܝܬܠܗܘܢ ܚܘܒܐ ܕܝܠܦܬܐ ܕܠܫܢܐ. ܡܢ ܕܐܢܝ ܦܪ̈ܨܘܦܐ ܩܕ ܐܝܬܠܗܘܢ ܚܘܒܐ ܕܝܠܦܬܐ ܕܠܫܢܐ، ܚܕܐ ܓܗܐ ܐܚܪܬܐ ܒܥܝܚ ܛܠܒܚ، ܬܢܝܡܘܢ ܩܐ ܕܝܢ ܕܐܟܝ ܒܚܫܒܐ ܝܬܘܢ ܐܚܢܢ ܡܐܟ ܥܡܐ، ܠܐ ܡܐܟ ܓܢ ܫܗܝܕܝ ܘܡܪܝܡ ܫܡܠܬܐ ܝܢ ܝܘܕܥܐ ܕܫܡܝܪܡ. ܐܚܢܢ ܡܐܟ ܥܡܐ، ܕܐܟܝ ܟܐ ܡܨܚ ܗܝܪܚ ܩܐ ܥܠܝܡ̈ܐ ܘܥܠܝܡ̈ܬܐ ܕܝܢ، ܐܗܐ ܝܘܒܠܐ ܚܕܬܐ ܕܩܕ ܒܩܝܡܐ ܝܠܗ ܓܘ ܐܬܪ̈ܘܬܐ ܕܓܠܘܬܐ، ܩܕ ܗܡܙܡܝ ܠܗ ܠܫܢܐ. ܗܠܒܬ ܐܚܢܢ ܓܘ ܒܝܬܘܬܐ ܕܐܢܫ̈ܐ ܠܐ ܡܨܚ ܥܒܪܚ ܘܬܢܚ ܩܬܝܗܝ ܝܣܘܪܘܟܘܢ ܕܐܟܝ ܓܪܘܣ. ܐܝܐ ܚܝܘܬܐ ܦܪܨܘܦܝܬܐ ܝܠܗ، ܐܚܢܢ ܐܝܩܪܐ ܐܝܬܠܢ ܩܐ ܕܗܘ ܡܢܕܝ، ܐܚܢܢ ܠܐ ܡܨܚ ܓܘ ܕܗܘ ܡܢܕܝ ܥܒܪܚ. ܐܝܢܐ ܥܕܢܐ ܕܦܠܛܐ ܝܢܐ ܡܢ ܒܝܬܐ ܝܠ̈ܐ ܙܥܘܪ̈ܐ، ܐܚܢܢ ܕܐܟܝ ܟܐ ܡܨܚ ܗܘܚ ܗܝܪܢܐ ܩܬܝܗܝ؟ ܐܘܐ ܡܢܕܝ ܐܚܢܢ ܒܛܠܒܚ ܘܬܢܝܡܘܢ ܠܗ ܩܐ ܕܝܢ. ܐܚܢܢ ܪܒܐ ܒܚܕܚ ܩܕ ܫܡܥܚ ܡܢܘܟܘܢ. ܕܡܓܕ ܒܚܕܚ ܘܐܚܢܢ ܓܘ ܡܨܝܬܢ ܐܢ ܗܘܝܐ ܡܢ ܥܠ ܝܘܕܥܐ ܕܫܡܝܪܡ، ܕܗܘܚ ܗܝܪܢܐ ܩܐ ܕܐܗܐ ܡܢܕܝ. ܡܢ ܣܒܒ ܐܢܐ ܚܕ ܡܢ ܕܐܢܝ ܢܝܫ̈ܐ ܐܨܠܝ̈ܐ ܩܕ ܐܝܬ ܗܘܐ ܠܝ ܥܕܢܐ ܕܫܘܬܐܣܐ ܠܝ ܝܘܕܥܐ ܕܫܡܝܪܡ، ܝܗܘܐ ܩܕ ܠܒܠܚ ܗܘܐ ܠܗ ܐܗܐ ܠܫܢܐ ܐܬܘܪܝܐ ܠܩܕܡܐ. ܡܢ ܣܒܒ ܐܕܝܐ ܐܕܝܘܡ ܝܘܡܐ، ܟܐ ܡܨܚ ܟܬܒܚ ܒܘܬ ܬܫܥܝܬܢ، ܟܐ ܡܨܚ ܗܡܙܡܚ ܝܗܒܚ ܡܡܠܠܐ ܒܘܬ ܬܫܥܝܬܢ. ܐܝܢܐ ܥܕܢܐ ܕܗܘܝܐ ܝܠܗ video ܘܐܢܫ̈ܐ ܟܐ ܡܨܝ ܐܙܠܝ ܩܘܕܡܐ ܝܘܡܐ ܐܚܪܢܐ، 10 ܫܢ̈ܐ، 20 ܫܢ̈ܐ ܐܚܪ̈ܢܐ ܚܙܝ ܠܗ، ܐܬܢ ܚܕ ܡܢܕܝ، ܚܕ ܫܘܠܐ ܓܢܒܪܐ ܥܒܕܬ ܩܐ ܠܫܢܐ ܘܩܐ ܐܘܡܬܐ ܘܩܐ ܐܘܡܬܢܝܘܬܐ ܒܬܚܡܢܬܐ ܕܝܝ. ܐܢܐ ܪܒܐ ܗܘܡܙܡ ܠܝ ܐܕܝܐ ܚܕ ܫܥܬ ܦܩ. ܠܐ، ܠܐ، ܚܒܪ̈ܢܐ، ܐܬܢ ܗܡܙܡ، ܐܢܬ ܗܪ ܩܝܡܬ ܗܡܙܡ، ܐܢܐ ܫܡܥܢ، ܟܢ ܟܠ ܡܢܕܝ ܣܪܣܬܘܬܐ ܗܡܙܘܡܐ. ܐܢܐ ܩܝܡܬ ܗܡܙܡ. ܠܐ، ܕܡܓܕ، ܣܙܓܘܪܐ ܡܢ ܬܚܡܢܬܟܝ ܘܝܬ ܒܣܡܬܐ ܩܐ ܕܐܗܐ ܗܡܙܡܢܟܝ، ܩܐ ܕܐܢܝ ܬܚܡܢܝܬܟܝ، ܕܡܓܕ ܪܒܐ ܐܢܢܩܝܬܐ ܝܠܗ ܠܫܢܐ ܕܐܝܬ ܗܘܐ. ܐܢܐ ܗܪ ܒܥܝܢ ܗܘܐ ܗܪ ܡܢܕܝ ܬܢܢ ܗܘܐ ܠܗ ܩܕ، ܘܡܙܝܕܢ ܗܘܐ ܥܠ ܕܐܢܝ ܐܪܒܥܐ ܢܘܩܙ̈ܐ ܕܩܕ ܒܝܘܚ ܗܡܙܡܚ ܗܘܐ. ܐܝܡܢ ܕܠܫܢܐ ܕܝܡܐ ܡܦܠܘܚܐ ܕܐܟܝ ܕܐܡܪܚ، ܡܕܘܥܐ ܕܩܡܘܬ̈ܐ ܐܚܪ̈ܢܐ ܩܕ ܐܚܢܢ ܚܝܐ ܝܘܚ. ܘܐܢܐ ܫܡܝܥܢ ܪܒܐ ܡܢ ܪ̈ܚܡܝ، ܝܐ ܓܢܝ ܠܐ ܒܝܢ ܚܕܟܡܐ ܕܘܟܢ̈ܐ ܩܕ ܐܝܡܢ ܕܒܩܘܪܐ ܠܗ ܡܘܕܝ ܠܫܢܐ ܝܠܗ ܗܡܙܘܡܐ، ܕܐܡܪܐ ܡܓܐ ܐܚܬܘܢ ܗܠܐ ܚܝܐ ܝܬܘܢ، ܫܡܝܥܚ ܒܣ ܫܒܥܐ ܫܢ̈ܐ ܡܢ ܩܕܡ ܐܕܝܐ ܐܝܬ ܗܘܐ ܚܕ ܗܕܟܐ ܐܡܦܪܛܘܪܘܬܐ، ܐܡܐ ܦܝܫܐ ܝܬܘܢ. ܐܝܐ ܡܙܒܘܛ ܝܠܗ ܩܕ ܐܚܢܢ ܚܝܐ ܝܘܚ. ܐܢ ܐܢܐ ܠܐ ܗܡܙܡܢ، ܠܐ ܡܨܢ ܡܙܒܛܢ ܩܕ ܐܢܐ ܚܝܐ ܝܘܢ. ܐܢ ܐܢܐ ܬܢܢ، ܐܢܐ ܝܘܢ ܚܕ ܐܬܘܪܝܐ، ܬܢܢ ܚܘܒ ܗܡܙܘܡܐ، ܬܢܢ ܠܐ، ܠܐ ܝܘܢ ܗܡܙܘܡܐ. ܡܝܟܐ ܝܕܥܢ ܐܢܐ ܕܐܬܘܪܝܐ ܕܠܫܢܐ ܠܐ ܝܘܬ ܒܝܕܥܝܐ. ܐܝ ܪܒܐ ܐܢܢܩܝܬܐ ܝܠܗ ܓܘ ܕܐܗܐ ܡܦܠܚܬܐ ܕܠܫܢܐ. ܡܦܠܚܬܐ ܕܠܫܢܐ. ܗܡܙܡܬܐ ܓܘ ܒܝܬܐ ܥܡ ܝܠ̈ܐ ܙܥܘܪ̈ܐ. ܐܦܢ ܕܐܢܐ ܒܚܙܝܐ ܝܘܢ ܩܕ ܪܒܐ ܓܗ̈ܐ ܒܠܫܢܐ ܕܐܢܓܠܣ ܓܘܘܒܐ ܝܢܐ ܝܠ̈ܐ ܙܥܘܪ̈ܐ. ܡܘ ܒܬ ܗܘܝܐ؟ ܠܐ ܝܠܗ ܚܕ ܡܢܕܝ. ܐܚܢܢ ܗܡܙܡܚ ܠܗ ܠܫܢܢ، ܡܢ ܣܒܒ ܐܡܪܢ ܥܕܢܐ ܕܢܬܐ ܒܫܡܥܐ ܝܠܗ، ܡܘܚܐ ܒܫܩܠܐ ܝܠܗ. ܚܪܬܐ ܫܪܘܝܐ ܝܢܐ ܗܡܙܘܡܐ، ܥܕܢܐ ܕܓܪܘܘܣܐ ܝܢܐ ܙܐ ܚܕ ܓܗܐ ܒܚܕ ܓܗܐ ܫܪܘܝܐ ܝܢܐ ܗܡܙܘܡܐ. ܘܐܢܐ ܪܒܐ ܒܚܕܝܐ ܝܘܢ ܩܕ ܚܕܐ ܩܘܡܬܐ ܪܒܐ ܫܦܝܪܬܐ ܚܙܝܬܢ ܓܘ ܥܠܝܡ̈ܐ ܥܠܝܡ̈ܬܐ ܕܝܢ ܩܕ ܠܐܟܐ ܓܘܪܘܣܐ ܝܢܐ ܗܘܝܐ ܝܢܐ ܡܢ ܝܡܐ. ܡܢ ܣܒܒ ܓܘܪܘܣܐ ܝܢܐ ܓܘ ܚܕܐ ܒܝܬܘܬܐ ܩܕ ܚܘܒܐ ܕܐܘܡܬܢܝܘܬܐ ܙܪܝܥܐ ܝܢܐ ܓܘܗ. ܓܘܪܘܣܢ ܚܝܫܢܐ ܣܘܚܒܪܢ ܠܐܬܪܐ ܕܐܒܗ̈ܬܐ. ܒܕܗܝ ܣܚܒܪܬܐ ܓܘ ܕܗܘ ܡܬܚܐ ܕܩܕ ܬܡܐ ܗܘܝܢܐ، ܠܫܢܐ ܫܘܪܝܢܐ ܗܡܙܘܡܐ. ܫܪܘܝܢܐ ܝܗܒܐ ܒܫܩܠܐ ܒܠܫܢܐ ܐܬܘܪܝܐ ܪܒܐ ܫܦܝܪܬܐ ܡܢ ܣܒܒ ܣܘܪܝܬܐ ܓܘ ܒܝܬܐ ܫܡܝܘܢܐ، ܓܘܪܘܣܢܐ ܢܬܝܬܐ ܘܡܘܚܐ ܐܢܐ ܚܒܪ̈ܢܐ ܓܘ ܒܝܠܐ. ܥܕܢܐ ܕܓܪܘܣܢܐ ܚܪܬܐ ܒܪܚܫܢܐ ܫܪܘܝܢܐ ܓܘ ܚܕ ܕܘܟܐ ܒܬ ܝܗܒܢܐ ܒܚܙܝܢܐ ܩܕ ܟܠܗ ܗܘ ܠܫܢܐ ܗܡܙܘܡܘܢܐ. ܚܕܟܡܐ ܝܘܡܢ̈ܐ ܡܫܡܘܝܢܐ، ܫܪܘܝܢܐ ܗܡܙܘܡܐ ܠܫܢܐ. ܩܡܘ؟ ܡܢ ܣܒܒ ܕܐܗܐ ܚܘܒܐ ܓܘܪܘܣܢܐ. ܩܡܘ؟ ܡܢ ܣܒܒ ܓܘ ܒܝܬܐ ܐܗܐ ܠܫܢܐ ܗܘܡܙܡܘܢܐ. ܚܕ ܡܢܕܝ ܐܚܪܢܐ ܐܝܬܢ ܩܕ ܐܢܐ ܡܢܕܪܫ ܒܥܝܢ ܐܗܐ ܡܢܕܝ ܬܚܡܢܬܐ ܦܪܨܘܦܝܬܐ ܕܓܢܝ ܝܠܗ. ܣܒܒ ܐܚܢܢ ܐܬܝܚ ܡܢ ܕܐܢ ܐܬܪ̈ܘܬܐ ܕܡܕܢܚܐ ܩܕ ܐܬܝܚ، ܩܕ ܛܘܦܣܐ ܐܚܢܢ ܡܢ ܐܬܪܐ ܕܐܝܪܢ ܐܬܝܚ. ܚܘܒ، ܠܫܢܐ ܪܘܫܡܝܐ ܕܐܬܪܐ ܝܗܘܐ ܠܫܢܐ ܦܪܣܝ ܕܗܡܙܘܡܐ. ܐܝܟ ܒܥܝܚ ܠܐ ܒܥܝܚ، ܓܘ ܚܕ ܡܬܚܐ ܡܢ ܫܢ̈ܐ ܕܩܪܝܬܢ، ܩܕ ܝܘܠܦܢܐ ܒܝܚ ܩܢܚ ܩܪܝܚ ܓܘ ܡܕܪ̈ܫܝܬܐ ܕܐܬܘܪ̈ܝܐ ܩܪܝܚ، ܟܪ̈ܣܛܝܢܐ ܩܪܝܚ. ܐܝܢܐ ܡܢ ܒܬܪ ܚܕ ܡܬܚܐ ܒܥܝܚ ܠܐ ܒܥܝܚ، ܫܢܘܝܚ ܓܘ ܚܕܟܡܐ ܡܕܪ̈ܣܢܐ ܐܚܪ̈ܢܐ، ܓܘ ܡܕܪ̈ܫܝܬܐ ܕܢܘܟܪ̈ܝܐ ܕܗܘ ܐܬܪܐ، ܪܘܫܡܝܐ ܕܗܘ ܐܬܪܐ، ܗܡܫܐ ܗܘܝ ܠܫܢܐ ܦܪܣܝ ܗܡܙܡܚ، ܠܐ ܠܐ. ܐܝܢܐ ܗܡܫܐ ܐܢܐ ܒܬܚܪܢ، ܝܥܢܝ ܓܘ ܬܚܪܘܢܝ ܐܗܐ ܝܠܗ ܩܕ ܓܘ ܒܝܬܐ ܠܫܢܐ ܕܣܘܪܝܬ ܐܚܟܝ ܦܝܫܬܐ ܝܠܗ ܗܘܡܙܡܬܐ، ܠܫܢܐ ܝܡܐ. ܐܦܢ ܓܘ ܚܝܒܐ، ܓܘ ܒܕܪ ܡܢ ܒܝܬܐ ܗܘܡܙܡܚ ܠܫܢܐ ܦܪܣܝ، ܐܝܢܐ ܐܝܡܢ ܬܪܝ ܡܢ ܪܚܡܐ ܕܬܦܝܩܚ، ܚܒܪ̈ܘܬܐ ܕܬܦܝܩܚ ܒܥܘܕܠܐ ܐܬܘܪܝܐ، ܡܢܕܪܫ ܠܫܢܐ ܝܡܐ ܗܘܡܙܡܚ. ܣܒܒ ܡܘܕܝ؟ ܡܢܕܪܫ ܒܥܝܢ ܐܗܐ ܬܚܡܢܬܐ ܦܪܨܘܦܝܬܐ ܕܝܢ، ܣܒܒ ܦܝܫܬܐ ܝܠܗ ܓܘ ܢܬܐ ܕܝܢ ܐܡܝܪܬܐ ܩܕ ܐܗܐ ܠܫܢܐ ܠܐ ܗܡܙܡܝܬܘܢ ܠܗ، ܠܫܢܐ ܕܩܕ ܛܘܦܣܐ ܚܕ، ܡܘܕܝ ܟܬܢܝ، ܚܕ ܕܘܬܝܬܐ، ܥܡܐ ܢܘܟܪܝܐ ܝܠܗ. ܐܚܢܢ ܐܝܡܢ ܒܐܬܝܐ ܝܘܚ ܠܐܟܐ ܥܠܬܐ ܕܦܫܡܬܐ ܝܠܗ، ܐܒܗ̈ܐ ܐܗܐ ܡܢܕܝ ܪܒܐ ܪܗܬ ܩܒܘܠܘܢ ܩܕ ܐܢܝ ܝܠ̈ܐ ܗܡܙܡܝ ܠܫܢܐ ܢܘܟܪܝܐ ܗܡܙܡܝ. ܐܢܐ ܟܡܐ ܓܗ̈ܐ ܦܝܫܬܐ ܝܠܗ ܗܘܡܙܡܬܐ ܘܕܪܝܫܢ ܠܕܐܗܐ ܡܢܕܝ ܡܢ ܐܒܗ̈ܐ، ܣܒܒ ܪܒܐ ܗܘܝܢ ܩܘܪܒܐ ܡܢ ܕܐܢܝ ܐܒܗ̈ܐ. ܐܡܝܪܢ، ܡܪܐ، that's okay، ܫܒܘܩ ܗܡܙܡܝ ܣܒܒ ܠܫܢܐ ܕܟܪܣܛܝܢܐ ܝܠܗ، ܐܚܢܢ ܬܦܘܬ ܠܐ ܝܠܗ ܥܒܕܐ. ܐܡܐ ܩܨܬ ܠܐ ܝܠܗ ܟܪܣܛܝܢܘܬܐ، ܩܨܬ ܝܠܗ ܐܘܡܬܢܝܘܬܐ ܠܐܟܐ ܗܡܙܘܡܚ. ܩܕ ܠܫܢܐ ܠܐ ܦܐܫ ܬܠܝܩܐ. ܣܒܒ ܟܪܣܛܝܢܘܬܐ ܗܝ ܐܬܪܐ ܕܟܪܣܛܝܢܐ، ܐܠܗܐ ܒܪܟ ܠܗ ܐܬܪܐ. ܐܝܢܐ ܝܐ ܪܒ ܩܐ ܕܝܝ ܒܗܝܪ ܩܕ ܐܢܐ ܡܘܕܝ ܟܬܢܝ ܠܫܢܝ ܦܐܫ ܚܝܐ، ܓܪܓ ܗܡܙܡܢ ܠܗ. ܗܐ. ܩܕ ܐܡܪܢ ܐܢܐ ܒܚܫܒܢ ܐܦܢ ܪܒܐ ܐܢܢܩܝܬܐ ܝܠܗ ܩܕ ܡܠܦܚ ܩܪܝܬܐ ܘܟܬܒܬܐ ܩܐ ܝܠ̈ܐ ܙܥܘܪ̈ܐ ܕܝܢ، ܐܝܢܐ ܐܚܢܢ، ܩܕ ܛܘܦܣܐ ܐܢܐ ܡܢ ܐܘܪܡܝ ܒܗܡܙܡܢ، ܐܢܐ 5 ܫܢ̈ܐ ܝܗܘܐ ܚܫܬܢ ܠܡܕܪܫܬܐ. ܗܠ ܕܗܝ ܥܕܢܬܐ ܓܘ ܒܝܬܐ ܗܘܡܙܡܬܢ ܠܫܢܐ ܕܣܘܪܝܬ. ܘܐܚܢܢ ܓܘ ܐܘܪܡܝ ܟܠ ܫܒܒܢ ܝܗܘܐ ܬܘܪܟܝܐ. ܐܢܐ ܡܢ ܩܕܡ ܠܫܢܐ ܕܦܪܣܝܐ ܝܠܦܢ، ܠܫܢܐ ܕܬܘܪܟܝܐ ܝܠܦܬܢ. ܚܪܬܐ ܚܫܬܢ ܠܡܕܪܫܬܐ، ܬܡܐ ܫܘܪܝܬܢ ܒܩܪܝܐ، ܩܪܝܬܐ ܘܟܬܒܬܐ ܕܠܫܢܐ ܐܬܘܪܝܐ، ܘܬܡܐ ܢܝܚܐ ܢܝܚܐ ܫܘܪܝ ܠܢ ܠܫܢܐ ܕܦܪܣܝܐ ܒܝܠܦܐ، ܡܢ ܣܒܒ ܟܠ ܟܬܒܢ ܘܩܪܝܬܢ ܘܫܪܟܐ ܝܗܘܐ ܒܠܫܢܐ ܕܦܪܣܝܐ. ܚܪܬܐ ܐܢܐ ܐܚܪܢܐ ܟܘܝܬ ܠܝ ܠܐܬܪܐ ܕܗܘܠܢܕ، ܬܡܐ ܝܠܦ ܠܝ ܠܫܢܐ ܕܗܘܠܢܕܝܐ، Dutch. ܚܪܬܐ ܐܬܐ ܠܝ ܠܐܡܪܝܟܐ، ܗܠܒܬ ܓܘ ܗܘܠܢܕ ܙܐ ܚܕܟܡܐ English ܒܝܕܥܝܐ، ܐܬܐ ܠܝ ܠܐܟܐ ܝܠܦ ܠܝ ܠܫܢܐ ܕEnglish. ܐܢܐ ܐܕܝܐ ܟܠܗ ܓܢܝ ܩܕ ܛܘܦܣܐ ܪܒܐ ܦܪ̈ܨܘܦܐ ܐܚܪ̈ܢܐ ܙܐ ܐܝܬܢ ܩܕ ܪܒܐ ܠܫܢ̈ܐ ܦܪ̈ܝܫܐ ܗܡܙܘܡܢ. ܐܢܐ ܓܢܝ ܚܡܫܐ ܠܫܢ̈ܐ ܗܡܙܘܡܢ ܐܕܝܐ. ܐܝܢܐ ܡܢ ܣܒܒ ܓܘܪܘܣܬܢ ܒܕܐܗܐ ܠܫܢܐ، ܒܪܝܬܢ ܓܘ ܚܕܐ ܒܝܬܘܬܐ ܒܕܐܗܐ ܠܫܢܐ، ܗܘ ܒܘܫ ܠܫܢܐ ܚܠܝܐ ܩܬܝ ܝܠܗ ܠܫܢܐ ܐܬܘܪܝܐ. ܐܚܢܢ ܒܕܪ ܟܐ ܦܠܛܚ ܗܘܐ ܡܢ ܚܒܪ̈ܘܬܢ ܕܘܣܬܢ ܟܐ ܛܠܚ ܗܘܐ ܬܘܪܟܝܬ ܟܐ ܗܡܙܡܚ ܗܘܐ، ܟܐ ܐܙܠܚ ܗܘܐ ܠܡܕܪܣܐ ܡܢ ܪܒܝܬܢ ܘܐܣܟܘܠܝܐ ܬܡܐ ܠܫܢܐ ܦܪܣܝܬ ܟܐ ܗܡܙܡܚ ܗܘܐ. ܐܝܢܐ ܡܢܕܪܫ ܒܝܠ ܐܣܟܘܠܝܐ ܐܠܒܝ ܝܠܗ ܟܐ ܗܡܙܡܚ ܗܘܐ ܠܫܢܐ، ܗܪ ܪܒܝ ܦܠܛܐ ܗܘܐ ܐܚܪܢܐ class ܦܪܩܐ ܗܘܐ ܠܫܢܐ ܣܘܪܝܝܐ ܟܐ ܗܡܙܡܚ ܗܘܐ ܡܘܝܕܠܐ. ܐܝܢܐ ܪܒܐ ܐܢܢܩܝܬܐ ܝܠܗ ܗܡܙܡܬܐ، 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 ܗܡܙܡܬܐ ܕܠܫܢܐ ܓܘ ܒܝܬܘܬܐ ܝܠܗ foundation ܒܘܫ ܚܝܠܢܬܐ ܒܬܚܡܢܬܐ ܕܝܝ. ܚܕܟܡܐ ܦܪ̈ܨܘܦܐ ܫܡܥܝܬܢ ܟܬܢܝ ܩܕ ܐܚܢܢ ܒܥܝܚ ܠܫܢܐ ܕEnglish ܚܝܠܢܐ ܗܘܝ، ܩܕ ܐܢܝ ܝܠ̈ܐ ܙܥܘܪ̈ܐ ܗܘܝ ܡܢܬܝܢ̈ܐ ܓܘ ܡܕܪܫܝܬܐ، ܒܘܬ ܗܕܟ ܐܚܢܢ ܠܫܢܐ ܐܬܘܪܝܐ ܠܐ ܗܡܙܘܡܐ، ܐܚܢܢ ܠܫܢܐ ܕEnglish ܗܡܙܘܡܐ. ܐܢܝ ܒܥܝܚ ܠܐ ܒܥܝܚ ܕܗܘܝ ܡܢܬܝܢ̈ܐ. ܐܢܝ ܒܥܝܚ ܠܐ ܒܥܝܚ ܕܗܘܝ ܡܢܬܝܢ̈ܐ. ܩܡܘ ܚܕܟܐ ܐܝܬܠܢ ܐܬܘܪ̈ܝܐ ܩܕ ܐܝܬܠܗܘܢ PhD ܘܐܝܬܠܗܘܢ masters ܘܝܢܐ ܐܣܝ̈ܐ ܘܝܢܐ ܐܪܕܟܠܐ ܘܝܢܐ ܣܢܝܓܪ̈ܐ ܘܫܪܟܐ، ܩܕ ܪܒܐ ܡܘܢܬܝܐ ܝܢܐ ܘܗܪ ܒܗܝ ܥܕܢܐ ܪܒܐ ܫܦܝܪܐ ܠܫܢܐ ܐܬܘܪܝܐ ܗܡܙܘܡܐ ܝܢܐ. ܐܗܐ ܠܐ ܝܠܗ، ܐܗܐ ܛܘܦܣܐ ܓܘ ܬܚܡܢܬܐ ܕܝܝ ܠܐ ܝܠܗ ܕܘܙ ܩܕ ܐܚܢܢ ܓܪܓ ܗܡܙܡܚ ܠܫܢܐ ܕEnglish ܡܢ ܣܒܒ، ܝܢ ܠܫܢܐ ܕܗܘ ܐܬܪܐ ܬܡܐ ܒܚܝܐ ܝܘܚ، ܡܢ ܣܒܒ ܒܥܝܚ ܝܠ̈ܐ ܙܥܘܪ̈ܐ ܗܘܝ ܡܢܬܝܢ̈ܐ. ܘܪܒܐ ܓܗ̈ܐ ܐܢܐ ܒܚܙܝܐ ܝܘܢ ܩܕ ܒܕܐܗܐ ܐܘܪܚܐ ܠܐ ܠܫܢܐ ܕܣܘܪܝܬ ܨܦܝܝ ܒܝܕܥܝܐ ܝܢܐ، ܠܐ ܠܫܢܐ ܕEnglish ܨܦܝܝ ܒܝܕܥܝܐ ܝܢܐ، ܡܢ ܣܒܒ ܐܒܗ̈ܐ ܣܗܡܐ ܙܘܕܐ ܝܢܐ immigrants. ܐܬܝܐ ܝܢܐ ܠܕܐܢܝ ܐܬܪ̈ܘܬܐ، ܠܫܢܐ ܕܘܙ ܠܐ ܝܢܐ ܝܠܝܦܐ، ܐܘܦ ܠܫܢܐ ܚܠܛܐ ܡܠܘܦܐ ܝܢܐ ܩܐ ܝܠ̈ܐ ܙܥܘܪ̈ܐ ܫܕܘܪܐ ܝܢܐ ܠܡܕܪܫܝܬܐ. ܒܣ ܒܘܫ ܨܦܝܝ ܝܠܗ ܩܕ ܐܚܢܢ ܓܘ ܒܝܬܐ ܠܫܢܐ ܕܓܢܢ ܗܡܙܡܚ ܠܗ، ܐܕܝ ܟܠܗ ܥܙܐ ܕܐܝܬܠܢ. ܐܚܢܢ ܪܒܐ ܠܐ ܥܙܐ ܦܪܝܫܐ ܐܝܬܠܢ. ܠܐ ܒܬܦܘܬ، ܠܐ ܥܙܐ ܦܪܝܫܐ ܐܝܬܠܢ. ܟܠܗ ܥܙܐ ܕܒܥܝܐ ܝܘܚ ܗܡܙܡܚ ܡܢܗ. ܐܝܢܐ ܥܕܢܐ ܕܚܫ ܠܗܘܢ ܐܢܝ ܡܕܪܣܐ، ܐܢܝ ܠܫܢܐ ܕEnglish ܒܕ ܝܠܦܝ ܠܗ. ܘܐܢܐ ܪܒܐ ܒܚܙܝܐ ܝܘܢ، ܪܒܐ ܐܢܝ stories ܒܚܙܝܐ ܝܘܢ، videos، Instagram ܒܚܙܝܐ ܝܘܢ، ܘܫܪܟܐ ܒܚܙܝܐ ܝܘܢ ܩܕ ܐܒܗ̈ܐ ܝܠ̈ܐ ܙܥܘܪ̈ܐ، ܬܪܘܝ ܐܒܗ̈ܐ ܐܬܘܪ̈ܝܐ ܝܢܐ، ܝܠ̈ܐ ܙܥܘܪ̈ܐ ܠܘܒܠܐ ܝܢܐ park، ܝܠ̈ܐ ܙܥܘܪ̈ܐ ܦܘܠܛܐ ܝܢܐ ܚܕ ܕܘܟܐ. ܐܕܝܐ ܕܘܢܐ story ܥܒܕܐ ܡܢܗ، ܐܢܝ ܙܥܘܪ̈ܐ ܝܢܐ ܝܠ̈ܐ ܙܥܘܪ̈ܐ، ܠܫܢܐ English ܗܡܙܘܡܐ ܝܢܐ. ܐܢܐ ܒܥܝܢ ܠܐ ܝܘܢ ܒܐܡܪܐ ܚܠܛܐ ܝܠܗ ܐܗܐ ܡܢܕܝ. ܐܢܐ ܠܐ ܒܥܝܢ ܬܢܝܢ ܩܕ ܐܗܐ ܡܢܕܝ ܚܠܛܐ ܝܠܗ. ܐܢܐ ܒܥܝܢ ܐܗܐ ܡܢܕܝ ܦܪܡܝܢ، ܒܠܟܐ ܕܐܢܐ ܒܚܠܛܐ ܝܘܢ. ܒܥܝܢ ܝܕܥܢ ܩܡܘ ܥܠܬܐ ܕܐܗܐ ܡܢܕܝ ܡܘܕܝ ܝܠܗ. ܗܠܒܬ، ܠܐ ܟܠ ܚܕ ܦܪܨܘܦܐ ܟܐ ܡܨܐ ܗܘܝ ܠܗ ܚܘܒܐ ܐܘܡܬܢܝܐ ܘܚܘܒܐ ܩܐ ܐܘܡܬܐ ܐܬܘܪܝܬܐ ܘܚܘܒܐ ܩܐ ܠܫܢܐ. ܐܝܢܐ ܫܘܦܐ ܕܓܢܗ ܝܠܗ. ܐܦܢ ܕܐܚܢܢ ܐܝܬ ܗܘܐ ܠܢ ܗܝܒܝ 100 ܓܘ 100 ܡܢ ܒܢܝ̈ ܥܡܢ ܗܘܝ ܗܘܐ ܠܗܘܢ ܚܘܒܐ ܩܐ ܐܘܡܬܐ ܘܐܘܡܬܢܝܘܬܐ ܘܦܘܠܚܢܐ ܐܘܡܬܢܝܐ ܘܠܫܢܐ، ܐܝܢܐ ܗܘ ܡܢܕܝ ܠܐ ܝܠܗ ܡܬܗܘܝܢܐ، ܠܐ ܡܨܐ ܗܘܐ. ܐܢ ܠܝܬ ܠܗܘܢ ܚܘܒܐ، okay، ܓܢܗ ܠܐ ܝܢܐ ܒܝܕܥܝܐ ܐܬܘܪܝܐ، okay. ܐܢ ܒܬܚܡܢܬܐ ܕܝܝ، ܒܬܚܡܢܬܐ ܦܪܨܘܦܝܬܐ ܕܝܝ، ܐܢܐ ܠܐ ܒܥܝܢ ܕܩܪܢ ܠܐܝܩܪܐ ܕܗܝܟ ܐܢܫܐ، ܐܗܐ ܝܠܗ ܬܚܡܢܬܝ ܦܪܨܘܦܝܬܐ، ܘܐܝܬ ܠܝ ܐܝܩܪܐ ܩܐ ܟܠ ܚܕ ܐܢܫܐ. ܐܢ ܐܚܢܢ ܓܢܢ ܒܩܪܝܐ ܝܘܚ ܐܬܘܪ̈ܝܐ، ܓܪܓ ܗܡܙܡܚ ܠܗ ܠܫܢܢ. ܚܕ ܣܗܡܐ ܪܒܐ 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 ܐܢܢܩܝܐ ܡܢ ܗܝܝܘܬܢ ܘܡܢ ܝܪܬܘܬܢ ܐܬܘܪܝܬܐ، ܐܢܐ ܓܢܝ ܒܩܪܝܐ ܝܘܢ ܐܬܘܪܝܬܐ، ܓܪܓ ܝܕܥܢ ܩܕ ܐܢ ܐܢܐ ܐܡܪܢ I'm Assyrian, what language do you speak? English. ܠܐ ܝܠܗ ܒܠܚܡܐ، ܠܐ ܝܠܗ. ܟܡܐ ܝܠܗ ܫܦܝܪܬܐ ܬܢܝܢ I speak Assyrian, Neo-Aramaic، ܝܢ ܟܘ ܡܢܕܝ ܝܠܗ ܐܕܝܐ ܚܕܟܡܐ ܦܪ̈ܨܘܦܐ ܒܩܪܝܐ ܝܢܐ. ܐܝܢܐ ܐܢ ܐܚܢܢ ܒܩܪܝܐ ܝܘܚ ܓܢܢ ܐܬܘܪ̈ܝܐ، ܓܪܓ ܓܪܒܚ ܐܗܐ ܠܫܢܐ ܝܠܦܚ ܠܗ، ܘܐܕܝܐ ܩܐ ܝܠ̈ܐ ܙܥܘܪ̈ܐ، ܩܐ ܝܘܒܠܐ ܐܚܪܢܐ، ܫܪܟܐ ܟܘ ܡܢܕܝ ܝܢܐ. ܐܕܝܐ ܐܢܐ ܓܢܝ ܝܠܐ ܙܥܘܪܐ ܠܝܬ ܠܝ، ܠܐ ܡܨܢ ܬܢܝܢ ܩܕ ܐܢܫ̈ܐ ܕܐܟܝ ܝܠ̈ܐ ܙܥܘܪ̈ܐ ܓܪܘܣܝ ܠܗܘܢ ܓܘ ܒܝܬܐ، ܗܠܒܬ ܐܗܐ ܢܣܝܢܐ ܐܢܐ ܠܝܬ ܠܝ. ܐܝܢܐ ܐܢܐ ܒܠܟܐ ܕܓܢܝ ܝܠܐ ܙܥܘܪܐ ܠܝܬ ܠܝ ܩܕ ܐܗܐ ܠܫܢܐ ܩܬܝ ܡܠܦܢ. ܐܝܢܐ ܟܘ ܡܢܕܝ ܐܝܬܢ ܓܘ ܡܨܝܬܝ ܥܒܕܢ ܩܕ ܐܡܨܢ ܩܕ ܐܢܝ ܦܪ̈ܨܘܦܐ ܐܚܪ̈ܢܐ ܩܕ ܠܐ ܝܢܐ ܝܠ̈ܐ ܙܥܘܪ̈ܐ ܕܝܢ، ܐܢ ܐܡܨܢ ܗܘܝܢ ܚܕ ܛܘܦܣܐ ܩܬܝܗܝ، ܐܢ ܐܡܨܢ ܚܕ ܡܢܕܝ ܚܡܝܢ ܩܕ ܗܘ ܝܘܒܠܐ ܐܚܪܢܐ ܩܕ ܐܬܝ ܓܫܩܝ ܠܗ، ܥܒܕܘܢ ܗܘ ܡܢܕܝ. ܐܙܠܚ ܠܚܕ ܡܢܝܚܬܐ؟ ܒܚܫܒܐ ܐܢܐ ܪܒܐ. ܠܐ، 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 ܠܐ. ܐܙܠܚ ܚܕ ܡܢܝܚܬܐ ܫܩܠܚ، ܡܢ ܕܪܚ ܗܘܚ ܥܡܘܟܘܢ. ܗܘܝܬܘܢ ܒܣܝܡ̈ܐ ܕܝܬܘܢ ܥܡܢ. ܒܥܝܐ ܦܪܩ ܠܗ. ܐܘܗ، ܝܘܡܐ ܝܪܝܟܐ ܐܢܫ̈ܐ. ܡܪܝܡ! ܡܪܝܡ! Yes? ܐܝܟܐ ܝܬ؟ I'm watching TV. ܕܬܐ ܠܐܟܐ ܚܕܟܡܐ. Okay, I'm coming. Hi. ܗܠܐ، ܗܠܐ، ܗܠܐ. What's up? ܕܐܟܝ ܝܬ؟ Bye. What's up? What's going on? ܠܐ، ܗܝܟ ܡܢܕܝ. Why did you call me here? No, ܦܪܩ ܠܝ ܫܘܠܝ. ܐܡܪܝ ܐܢܐ ܚܕܟܡܐ ܒܬ ܗܘܚ ܗܡܙܡܚ، ܕܪܫܚ. I was watching TV. You know, I like watching TV at night. ܐܢܫ̈ܐ ܕܝܚ، ܡܘܕܝ ܒܚܙܝܐ؟ ܡܘܕܝ ܒܚܙܝܐ؟ ܡܘܕܝ channel؟ ܣܘܪܝܐ؟ No, I'm watching a soap opera. ܗܐ؟ ܡܘܕܝ ܝܠܗ؟ ܐܝܟܐ ܡܛܝ ܠܗܘܢ؟ 1522؟ ܚܕ ܡܢܕܝ ܗܕܟܐ، something like that. Something like that. ܡܢ ܕܠܝܛܢ ܕܐܟܝ ܐܬ ܡܨܝܬ ܚܙܝܬܘܢ ܐܢܝ ܟܠܗ. ܠܒܝ ܦܩܝ ܐܢܐ. ܩܕܡ. I'm watching them and you're not. It's my relaxing time. How was work today? ܘܠܐ ܨܦܝܝ ܗܘܐ، ܪܒܐ ܐܝܬ ܗܘܐ ܠܢ ܫܘܠܐ، ܐܝܢܐ ܨܦܝܝ ܐܕܝܐ، ܝܥܢܝ ܒܘܫ ܪܗܬ ܗܘܐ ܠܝ ܣܒܒ budget ܕܫܘܠܐ ܦܪܩ ܠܗ، ܟܠ ܡܢܕܝ ܗܘܐ ܠܝ ܨܦܝܝ، ܨܦܝܝ ܫܟܝܪܐ. Very good, very good, very good. ܐܬ ܫܘܠܘܟ ܕܐܟܝ ܗܘܐ؟ It was good, was good. Tiring, like always. ܚܝܪܐ ܚܝܘܬܐ ܐܢܫܐ ܗܕܟܐ ܝܠܗ. ܗܐ؟ What can we do? ܐܢ ܙܥܘܪ̈ܐ ܕܐܟܝ ܝܢܐ؟ They're good. They're with your parents. They're good. ܗܐ؟ ܡܢ ܡܢܝ؟ ܡܢ parents. ܡܢ ܒܒܝ ܝܡܝ؟ Parents ܐܚܪܢܐ ܐܝܬܢ ܓܘ ܕܐܗܐ ܒܝܬܐ. ܡܪܝܡ، ܚܙܚ ܒܚܙܝܐ ܩܕ ܗܡܫܐ ܠܫܢܐ ܕEnglish ܗܡܙܘܡܐ ܝܘܬ. Oh, I'm not noticing it. The whole day speaking English at work, I come home and I speak English. ܐܢܐ ܗܘ ܒܬ ܝܕܥ ܕܐܟܝ ܠܐ. Everybody does that, Adil. Just leave it alone. ܠܐ، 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 ܠܐ. ܐܝܬܠܢ ܠܫܢܐ ܫܦܝܪܐ، ܚܠܝܐ، ܓܪܓ ܚܡܚ ܠܗ. I know, Adil. ܐܢܬ ܗܡܫܐ ܐܗܐ ܚܒܪܐ ܐܡܪܘܬ، but almost nobody speaks it anymore. Everybody speaks English. ܟܠ ܡܢ ܣܘܪ̈ܝܐ، everybody at home speaks English, Adil. ܒܒܐ، ܐܚܢܢ ܡܘܕܝ ܫܘܠܐ ܒܐܢܫ̈ܐ. I want the kids to be learning good English. That's why I want to speak English to them. I don't want them to be confused. ܗܡܙܡܝ good English، ܣܒܒ ܓܘ ܡܕܪܣܐ، ܓܘ ܩܪܝܢܐ، ܐܝܢܐ ܓܘ ܒܝܬܐ ܓܪܓ ܚܡܚ ܠܗ ܠܫܢܐ. We're confusing them. ܠܐ، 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 ܠܐ. Your parents are speaking Assyrian. My parents are speaking Assyrian to them. It's fine. They don't need mine. ܠܝܬ ܠܟܝ ܫܘܠܐ ܒܒܐ، ܠܝܬ ܠܟܝ ܫܘܠܐ. ܐܚܢܢ ܗܡܙܡܚ ܣܘܪܬ ܡܢܗ، ܐܢܐ ܘܐܢܬ ܗܡܙܡܚ ܣܘܪܬ ܩܕ ܐܘܦ ܐܢܝ ܫܡܥܝ ܠܗ ܓܘ ܒܝܬܐ. ܐܢܬ ܗܡܙܡ ܣܘܪܬ ܡܢܗ. ܐܢܐ ܒܚܠܛܐ ܕܥܕܢܬܐ I'm adding English. What is the big deal about it? ܝܥܢܝ ܕܝܢ ܡܘ ܓܘܘܒܢ؟ ܝܘܬ ܝܡܐ، ܐܢ ܐܢܬ ܠܐ ܙܪܥܬ ܠܗ ܚܘܒܐ. ܡܪܝܡ، ܠܐ ܒܥܝܢ English ܓܘ ܒܝܬܐ ܐܢܫܐ. ܐܕܝܠ، ܐܕܝܐ ܓܘ ܟܠ ܒܬܘ̈ܬܐ ܠܫܢܐ English ܗܡܙܘܡܐ ܝܢܐ. ܐܚܢܢ ܙܐ ܟܠ ܝܘܡܐ ܒܕܪ ܠܫܢܐ English ܗܡܙܘܡܐ ܒܬܚ ܒܝܬܐ ܗܡܙܘܡܚ. ܐܢܐ ܠܐ ܣܙܓܪܢ ܡܢ ܕܗܝ ܗܡܙܡܬܐ ܣܒܒ ܠܝܬ ܠܢ ܫܘܠܐ ܒܐܢܫ̈ܐ ܐܚܪ̈ܢܐ. ܘܝܕܥܬ ܪܒܐ ܨܦܝܝ ܐܝܬ ܪܒܐ ܐܢܫ̈ܐ ܚܡܝܐ ܝܢܐ ܠܫܢܐ، ܥܕܬܐ، ܗܡܙܘܡܐ ܝܢܐ ܣܘܪܬ ܨܦܝܐ، ܒܩܝܡܐ ܝܢܐ، ܓܪܘܣܐ ܝܢܐ ܚܘܛܠܢܝܬܐ ܕܠܫܢܐ ܕܝܡܐ. ܡܚܙܝ ܩܬܝ. ܡܝ. ܡܚܙܝ. ܗܠܝ ܛܘܦܣܐ ܡܢ ܟܠܦܬܐ ܕܐܕܝܘܡ ܒܚܙܝܐ ܝܘܚ ܩܕ ܠܫܢܐ English ܪܒܐ، ܪܒܐ ܐܝܬ ܠܝ. ܐܝܢܐ ܐܢܬ ܠܐ ܗܡܙܡܬ ܒܘܬ ܚܒܪ̈ܝܬܟܝ ܘܒܘܬ ܝܡܟܝ ܕܐܢܝ ܘܠܐ ܝܕܥܢ ܡܢܝ، ܣܒܒ ܐܢܝ ܟܠܗ ܐܢܓܠܣܢܝ̈ܐ ܗܘܐ ܠܗܘܢ. ܐܕܝܠ، ܐܢܬ ܟܡܐ ܕܚܝܠܐ ܡܚܬ، ܡܢ ܒܬܪ 5 ܗܠ 10 ܫܢ̈ܐ ܐܚܪ̈ܢܐ، nobody will speak this language. ܐܝܢܐ ܗܘ ܡܢܕܝ ܚܠܛܐ، ܣܒܒ ܐܢܬ ܕܝܘܬ ܥܒܕܐ ܚܘܙܕܓܐ ܠܕܐܗܐ ܡܢܕܝ. ܐܢܬ ܡܘ ܝܘܬ ܥܒܕܐ؟ ܐܢܬ ܒܘܫ ܡܚܪܘܒܐ ܠܫܢܐ، ܣܒܒ ܠܐ ܗܡܙܘܡܐ. ܐܢܐ ܘܐܢܬ ܒܢܘܫܢ ܒܬ ܚܡܚ ܠܫܢܐ. والله. ܟܠܗ ܕܘܢܝܐ ܦܪܝܣܐ ܓܘ ܟܠ ܐܬܪ̈ܘܬܐ ܗܡܙܘܡܐ ܝܢܐ ܠܫܢܐ ܕܥܪܒܝܬ، ܦܪܣܝܬ. ܠܝܬ ܠܢ ܫܘܠܐ ܐܚܢܢ ܚܡܚ ܠܫܢܐ، ܐܢܫ̈ܐ ܡܠܚܬܢ. ܐܢܐ ܠܝܬ ܠܝ ܚܕ ܕܪܩܘܒܠܘܬܐ، ܐܢܬ ܗܡܙܡ ܠܫܢܐ ܣܘܪܬ. ܐܝܢܐ ܠܐ ܐܬܝ ܩܬܝ ܩܡ ܠܫܢܐ English ܗܡܙܘܡܐ. ܠܐ ܗܡܙܡܬ ܐܘܦ ܐܢܬ ܣܘܪܬ. ܠܐ، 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 ܚܘܛ، it's fine. ܚܙܝ، ܠܫܢܐ ܫܦܝܪܐ ܝܠܗ، ܠܐ ܒܥܝܢ ܬܠܩ. ܐܢ ܐܢܬ ܠܐ ܫܩܠܬ ܠܗ ܦܣܘܥܬܐ ܘܐܢܐ ܠܐ ܫܩܠܢ ܠܗ ܦܣܘܥܬܐ، ܗܡ ܡܢܝ ܒܬ ܗܝܪ؟ ܐܚܪܢܐ some words, we don't even have them in Assyrian. ܗܠ ܗܕܝܐ ܡܛܝܚ ܠܕܗܘ ܕܪܓܐ ܕܠܫܢܐ. ܐܕܝܘܡ ܐܢܬ ܡܬܠܩܬ ܠܗ ܒܠܫܢܐ ܕEnglish ܕܝܟܝ؟ As I said, ܐܕܝܠ، ܚܕܟܡܐ ܚܒܪ̈ܢܐ، there's no words in Assyrian. ܓܪܓ ܡܦܠܚܚ ܠܗܘܢ ܠܫܢܐ English. ܡܫܟܚܬ ܠܗܘܢ. ܐܝܬ ܐܢܫ̈ܐ ܠܐ ܦܪܡܢܐ ܡܘ ܐܡܪܢ، ܡܫܟܚܢ ܠܗܘܢ ܙܐ ܐܢܫ̈ܐ ܠܐ ܦܪܡܢܐ ܡܘ ܐܡܪܢ. ܢܝܚܐ، ܢܝܚܐ. ܐܕܝܐ ܐܢܬ ܗܡܙܡ ܥܪܒܝܬ ܡܢܝܢܐ ܟܐ ܦܪܡܝܢ ܡܘ ܐܡܪܬ ܐܢܬ. والله. ܩܡ ܡܦܠܚ ܠܘܟ ܥܪܒܝܬ؟ ܠܐ ܡܦܠܚ. ܐܢܬ ܥܕܢܐ ܚܕ ܚܒܪܐ ܠܐ ܝܘܬ ܒܝܕܥܝܘܗ، ܒܛܝܣܐ ܕܚܒܪ̈ܢܐ ܥܪܒܝܬ ܓܘ ܗܡܙܡܝܬܘܟ. ܐܝܢܐ ܐܕܝܐ ܩܕ ܐܡܪܬ ܠܫܢܐ English ܠܐ ܚܘܬ ܓܘ ܗܡܙܡܝܬܘܟ. والله ܝܥܢܝ ܐܠܗܐ. ܒܐܠܗܐ. ܝܠܗ ܥܪܒܝܬ ܝܢ ܠܐ ܝܠܗ؟ ܝܥܢܝ ܐܚܟܝ ܝܘܟ عربي مثلا هسه انتي شتريدين؟ ܒܒܐ، ܗܡܙܡܬ ܠܫܢܐ ܥܪܒܝܬ. ܡܘ ܩܕ ܡܚܙܢ ܠܟܝ ܦܪܩܘܬܐ، ܚܙܝ ܕܐܟܝ ܗܘܝܐ ܝܠܗ. Okay، من زبان فارسی باید حرف می‌زنم. خوشت میاد؟ ܒܠܐ ܝܕܥܬ ܕܐܟܝ، ܚܙܝ. ܐܢܝ اللي أريده راح يصير. تحكين ويا الصغار. من زبان فارسی باهاشون صحبت می‌کنم که فارسی هم یاد بگیرن. من می‌خوام زبان فارسی یاد بگیرم. غلط هذا الشيء تسويه انت، لازم تفهمين. من نمی‌فهمم. من نمی‌خوام بفهمم. منم می‌خوام بچه‌ها زبان فارسی هم یاد بگیرن. لا. عندنا اللغة الآشورية لغة جميلة، عالمية، الناس تتمنى تحفظها، تتعلمها. انت عندك من هنا؟ می‌دونم زبون قشنگی، ولی من می‌خوام فارسی و انگلیسی حرف بزنم. انت ما تعرفين شنو؟ انت بكيفك تحكي. چرا زبون عربی من حرف می‌زنی؟ من نمی‌فهمم چی می‌گی. ܒܣ ܐܚܪܢܐ، ܐܚܢܘܟܘܢ ܒܝܕܥܝܬܘܢ ܚܕ ܠܫܢܐ ܪܒܐ ܫܦܝܪܐ، ܗܡܙܡܘܢ ܠܫܢܐ ܐܬܘܪܝܐ. ܠܫܢܐ ܕܝܡܐ ܗܘ ܠܫܢܐ ܒܘܫ ܫܦܝܪܐ ܡܢ ܟܠܗ ܠܫܢ̈ܐ ܕܐܡܘ̈ܬܐ ܐܚܪ̈ܢܐ. ܩܐ ܒܘܬ ܗܕܟ ܗܠ ܐܕܝܘܡ ܐܚܢܢ ܡܡܛܝܚ ܐܗܐ ܠܫܢܐ ܠܚܕ ܕܪܓܐ ܪܒܐ ܥܠܝܐ. ܐܓܪܬܝ ܝܠܗ ܩܐ ܕܝܘܟܘܢ ܩܕ ܚܡܝܡܘܢ ܠܫܢܐ ܐܬܘܪܝܐ، ܣܒܒ ܚܘܡܝܘܟ ܡܢ ܩܕܡ ܟܡܐ ܫܢ̈ܐ ܘܗܠ ܐܕܝܘܡ ܝܘܡܐ. ܐܢܢܩܝܬܐ ܩܕ ܗܡܙܡܚ، ܟܬܒܚ، ܩܪܚ، ܡܠܦܚ ܠܗ، ܘܗܡܙܡܚ ܒܝܗ ܒܕܐܗܐ ܠܫܢܐ ܚܠܝܐ ܓܘ ܒܬܘ̈ܬܐ، ܩܕ ܝܠ̈ܐ ܙܥܘܪ̈ܐ ܓܪܘܣܝ ܚܘܛܛܠܢܝܬܐ ܕܝܡܐ ܐܫܘܪܝܬܐ. ܠܫܢܐ ܐܫܘܪܝܐ ܝܠܗ ܚܕ ܣܗܡܐ ܪܒܐ ܐܢܢܩܝܐ ܡܢ ܗܝܝܘܬܐ ܕܝܢ. ܐܕܝܘܡ ܝܘܡܐ ܒܚܙܝܐ ܝܘܚ ܐܗܐ ܠܫܢܐ ܓܘ ܐܬܪ̈ܘܬܐ ܕܓܠܘܬܐ ܒܬܠܩܐ ܝܠܗ. ܒܘܬ ܗܕܟ ܒܝܕܥܝܐ ܝܘܚ ܪܒܐ ܐܢܢܩܝܬܐ ܩܕ ܐܕܝܘܡ ܐܗܐ ܐܓܪܬܐ ܡܡܛܚ ܗܘܐ ܠܗ ܩܬܘܟܘܢ، ܩܕ ܗܡܙܡܚ ܠܗ ܠܫܢܐ ܕܝܡܢ، ܠܫܢܐ ܫܪܫܝܐ، ܠܫܢܐ ܐܫܘܪܝܐ ܓܘ ܒܬܘ̈ܬܐ، ܩܕ ܐܗܐ ܠܫܢܐ ܠܐ ܬܠܩ ܘܗܝܝܘܬܢ ܐܬܘܪܝܬܐ ܠܐ ܬܠܩܐ. ܐܗܐ ܝܗܘܐ ܐܓܪܬܐ ܕܐܕܝܘܡ ܡܢ ܐܓܪ̈ܝܬܐ ܕܡܪܝܡ ܘܐܕܝܠ. ܓܫܩܢ̈ܐ ܡܘܚܒ̈ܐ ܕܝܘܕܥܐ ܕܫܡܝܪܡ، ܗܘܝܬܘܢ ܒܣܝܡ̈ܐ ܕܝܬܘܢ ܥܡܢ ܓܘ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܫܪܪܐ، ܡܢ ܕܐܗܐ ܡܕܝܢܬܐ ܫܦܝܪܬܐ ܕܣܢ ܗܘܙܐ ܓܘ ܐܘܚܕܢܐ ܕܟܠܝܦܘܪܢܝܐ. ܝܠܗ ܥܡܝ ܐܚܘܢܝ ܒܐܘܡܬܐ ܡܝܩܪܐ ܓܢ ܫܗܝܕܝ. ܚܕ ܡܠܘܐܐ ܒܕܪܫܚ ܥܠܘܗ ܩܕ ܪܒܐ ܪܒܐ ܩܘܪܒܐ ܝܠܗ ܥܠ ܠܒܐ ܕܝܝ، ܘܐܝܬ ܠܝ ܗܒܝ ܩܕ ܟܠ ܫܒܘܥܐ ܡܨܚ ܗܡܙܡܚ ܒܘܬ ܕܝܗ ܠܫܢܐ، ܚܡܝܬܐ ܕܠܫܢܐ، ܗܡܙܡܬܐ ܕܠܫܢܐ، ܢܛܪܬܐ ܕܠܫܢܐ ܘܫܪܟܐ. ܡܓܕ ܠܐ ܝܘܢ ܒܚܫܒܐ، ܐܢܐ ܒܬܚܡܢܬܐ ܕܓܢܝ ܒܚܫܒܢ ܝܠܗ ܡܢ ܠܒܐ ܕܟܠ ܚܕ ܒܢܝ̈ ܐܘܡܬܢ ܐܬܘܪܝܐ ܐܝܟܐ ܕܐܬܝ ܠܗ ܩܕ ܝܠܗ ܒܚܝܐ. ܣܒܒ ܒܝܕܥܝܐ ܝܘܚ ܐܢܢܩܝܘܬܐ ܕܠܫܢܐ ܟܡܐ ܚܝܠܢܬܐ ܝܠܗ ܩܕ ܐܚܢܢ ܢܛܪܚ ܠܗ. ܐܝܢܐ ܒܕܥܪܚ، ܡܢ ܩܕܡ ܐܙܠܚ ܗܘܐ ܠܕܐܗܐ ܡܢܝܚܬܐ، ܡܝܩܪܬܐ ܡܪܝܡ، ܗܓܘܝܐ ܝܬ ܗܘܐ ܩܕ ܠܫܢܐ ܟܡܐ ܓܘܪܐ ܠܫܢܐ ܟܐ ܡܨܚ ܗܡܙܡܚ. ܩܕ ܐܕܝܐ ܡܢܕܪܫ ܐܢܐ ܒܬ ܐܙܠܢ ܠܚܕ ܩܐ ܛܘܦܣܐ ܩܐ ܓܢܝ ܬܢܢ. ܕܐܟܝ ܕܐܡܝܪܝ ܠܫܢܐ ܪܘܫܡܝܐ ܕܐܬܪܐ ܕܐܝܪܢ ܝܗܘܐ ܦܪܣܬ، ܓܘ ܒܝܬܐ ܟܐ ܗܡܙܡܚ ܗܘܐ ܠܫܢܐ ܝܡܐ ܐܬܘܪܝܐ. ܐܝܢܐ ܡܘܓܒ ܬܢܝ ܐܝܡܢ ܥܕܢܝ ܡܛܐ ܠܗ ܐܢܐ ܦܪܨܘܦܐܝܬ ܩܕ ܐܙܠܢ ܓܘ ܩܘܫܘܢ، ܩܕ ܝܪܘ ܒܠܘܢ ܓܘ ܚܕ ܣܗܡܐ ܕܡܢ ܐܬܪܐ ܕܐܝܪܢ ܩܕ ܠܫܢܐ ܬܘܪܟܝ ܗܡܙܘܡܐ ܗܘܐ. ܐܢܐ ܬܘܚܡܢܝ ܝܐ ܬܪܝ ܫܢ̈ܐ، ܝܐ ܬܠܬ ܫܢ̈ܐ، ܐܕܝܐ ܓܘ ܡܬܚܐ ܕܓܘ ܩܘܫܘܢ ܐܢܐ ܝܪ ܡܢ ܕܐܢܝ ܝܐ ܡܢ ܫܩܠܢ. ܐܢܐ ܠܫܢܐ ܬܘܪܟܝ ܕܠܝܦ ܠܝ ܗܡܙܘܡܐ. ܒܥܝܢ ܐܝܬ ܡܚ ܒܘܠܒܘܠ ܗܡܙܡܢ ܗܘܐ ܠܗ. ܐܘ ܗܘܐ ܠܝ ܠܫܢܐ ܬܠܬܐ. ܚܪܬܐ ܡܢ ܬܡܐ ܟܘܝܫ ܠܝ، ܚܫ ܠܝ ܐܣܦܐ ܓܘ Greece، ܡܛܐ ܠܝ ܚܕ ܠܫܢܐ ܢܘܟܪܝܐ ܗܪ ܠܐ ܝܘܢ ܒܝܕܥܝܐ ܗܝܟ ܡܢܕܝ. ܐܘܐ ܕܠܝܦ ܠܝ، ܒܥܝܢ. ܐܬܐ ܠܢ ܕܐܕܝ ܓܘ ܐܬܪܐ ܕܐܡܪܝܟܐ. ܕܐܟܝ ܕܐܡܪܬ، ܥܕܢܐ ܡܢܝ ܒܩܪܝ ܟܡܐ ܠܫܢ̈ܐ ܟܐ ܗܡܙܡܬ، ܟܐ ܬܢܢ ܐܢ ܠܫܢܐ ܕܝܘܢܝܐ ܝܐ ܓܪܝܣܢܝܐ ܠܐ ܡܘܢܫܝܘ، ܠܫܢܐ ܚܡܫܐ ܗܡܙܘܡܐ ܗܘܐ. ܐܝܢܐ ܐܪܒܥܐ ܠܫܢ̈ܐ ܗܡܙܘܡܐ ܝܘܚ. ܕܘܙ ܝܠܗ. ܐܝܢܐ ܒܕܪܢ ܥܠ ܕܗܘ ܩܝܢܬܐ ܕܗܡܙܡܬܐ ܩܕ ܗܘܡܙܡܐ ܠܟܝ، ܐܢܬ ܗܡܙܘܡܐ ܝܘܬ ܠܫܢܐ ܬܢܚ، ܐܘ ܕܐܟܝ ܗܡܙܘܡܐ ܝܘܬ، ܐܡܐ ܣܒܒ ܐܢܐ ܠܐ ܝܘܢ ܡܘܦܠܚܐ ܠܫܢܐ ܕܝܘܢܝܐ، ܠܫܢܐ ܓܪܝܣ ܠܐ، ܐܚܪܢܐ ܚܫ ܠܗ. ܐܢܐ ܙܐ ܒܠܟܐ ܚܕܟܡܐ ܫܢ̈ܐ ܐܚܪ̈ܢܐ ܡܢܫܝܢ. ܚܙܝܡܘܢ، ܥܕܢܐ ܠܐ ܦܐܫ ܡܘܦܠܚܐ، ܛܠܝܩ ܠܗ ܠܫܢܐ، ܚܫ ܠܗ. ܐܝܢܐ ܐܢ ܐܡܐ ܗܡܙܘܡܐ، ܐܙܠܢ ܗܘܐ ܓܘ ܐܬܪܐ ܕܗܘ ܐܬܪܐ، ܒܚܫܒܝ ܗܘܐ ܩܕ ܐܢܐ ܕܝܘܢ ܚܕ ܡܢ ܕܗܘ ܥܡܐ. ܗܕܟܐ ܒܐܬܝܐ ܝܠܗ ܩܕ ܒܝܕܥܝܐ ܝܘܢ ܐܢܬ ܝܘܬ ܚܕ ܡܢ ܕܗܘ ܥܡܐ. ܗܠܒܬ ܒܐܘܪܚܐ ܕܠܫܢܐ، ܚܪܬܐ ܟܡܐ ܡܙܒܛܬ ܠܗ ܩܕ ܐܢܐ ܒܪܝܐ ܕܐܣܢ ܚܕ ܡܢܕܝ ܐܚܪܢܐ. ܐܝܢܐ ܟܠܢܐܝܬ ܐܢܢܩܝܘܬܐ ܕܠܫܢܐ، ܗܡܙܡܬܗ، ܡܦܠܚܬܗ ܓܘ ܒܝܬܐ، ܝܠܗ 100 ܩܐ 100 ܩܕ ܦܐܫ ܚܝܐ. ܠܐ ܐܚܟܝ ܠܫܢܐ ܦܐܫ ܚܝܐ، ܐܘܡܬܐ ܦܝܫܐ ܚܝܬܐ، ܒܬ ܗܘܐ ܕܐܟܝ ܕܐܡܪܢ ܝܣܘܪܐ، ܒܬ ܐܢܐ ܩܕ ܐܚܢܢ ܗܠܐ ܠܐ ܝܘܚ ܦܪܝܩܐ، ܐܚܢܢ ܗܠܐ ܒܚܝܐ ܝܘܚ. ܐܝܢܐ ܒܥܝܢ ܩܕ ܒܕܐܗܐ ܗܡܙܡܬܝ ܡܢ ܓܒܐ ܕܓܢܝ ܒܥܝܢ ܩܕ ܚܬܡܢ ܢܣܒܬ ܠܫܢܐ ܗܡܙܘܡܘܚ. ܐܝܡܢ ܗܡܙܘܡܚ ܠܫܢܐ، ܡܕܘܥܐ ܝܘܚ ܩܐ ܐܘܡܘܬ̈ܐ ܐܚܪ̈ܢܐ ܐܘܡܬܐ ܝܠܗ ܚܝܬܐ، ܘܝܠܗ ܒܚܝܐ، ܘܐܢ ܥܕܢܐ ܦܝܫܐ ܡܛܝܬܐ، ܟܐ ܡܨܚ ܐܢ ܚܕ ܕܘܟܬܐ ܗܡܙܡܢ ܦܝܫܐ ܠܗ ܬܘܢܝܬܐ ܩܕ ܙܕܩ̈ܐ ܐܢܫܝ̈ܐ ܒܥܝܐ ܝܢܐ ܦܝܫܝ ܝܗܒܐ، ܩܐ ܕܐܗܐ ܐܘܡܬܐ ܟܐ ܡܨܚ ܫܩܠܚ ܠܗܘܢ. ܣܒܒ ܡܕܘܥܐ ܝܘܚ ܐܚܢܢ ܝܘܚ ܚܝ̈ܐ. ܗܐ، ܠܫܢܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܓܘ ܕܐܗܐ ܗܘܝܐ ܝܠܗ ܐܬܪܐ، ܐܕܝܐ ܐܗܘܠܬܐ ܕܐܬܪܐ ܗܕܟܐ ܗܘܝܬܐ ܝܠܗ، ܠܐ ܝܠܗ 100 ܓܘ 100 ܓܘ ܐܝܕܢ، ܠܝܬ ܠܢ ܫܘܠܛܢܐ، ܐܝܢܐ ܠܫܢܐ ܡܕܘܥܐ ܝܠܗ ܩܕ ܐܚܢܢ ܝܘܚ ܚܝ̈ܐ. ܒܕܐܗܐ ܠܫܢܢ ܐܚܢܢ ܒܪܫܚ ܒܬ ܦܩܚ ܒܒܢܝ̈ ܐܘܡܬܢ ܥܠ ܐܪܒܥܐ ܦܢܝ̈ܬܐ ܕܐܗܐ ܬܒܝܠ، ܒܛܠܒܚ ܙܕܩ̈ܐ ܐܢܫܝ̈ܐ، ܒܛܠܒܚ ܗܩܘܝܬ̈ܢ ܩܕ ܦܝܫܝ ܝܗܒܐ. ܐܝܐ ܝܠܗ ܐܢܢܩܝܬܐ. ܒܝܕܥܝܬ، ܐܢܐ ܥܕܢܬܐ ܕܚܫܬܢ ܗܘܐ ܠܐܬܪܐ ܕܐܒܗ̈ܬܢ، ܣܘܚܒܪܝ ܐܬܪܐ ܕܐܒܗ̈ܬܢ. ܐܢܝ ܝܠ̈ܐ ܙܥܘܪ̈ܐ ܥܕܢܬܐ ܕܗܡܙܘܡܐ ܗܘܘ ܠܫܢܐ ܕܝܢ، ܒܠܥܙ̈ܐ ܦܪ̈ܝܫܐ، ܒܚܘܒܐ، ܒܩܪܝܐ، ܒܟܬܒܐ، ܐܢܐ ܓܢܝ ܒܕܐܗܐ، ܝܥܢܝ ܠܐ ܝܘܢ ܒܐܡܪܐ ܐܢܐ ܪܒܐ ܠܝܦܬܢ ܒܠܫܢܐ، ܐܝܢܐ ܒܕܐܗܐ ܝܘܠܦܢܐ ܩܕ ܗܠ ܐܕܝܐ ܐܝܬ ܠܝ، ܚܕ ܒܚܕ ܐܢܐ ܝܠܐ ܙܥܘܪܐ ܕ7 ܫܢ̈ܐ ܕܓܘ ܐܬܪܐ ܕܐܒܗ̈ܬܢ ܠܝܬ ܠܝ. ܪܒܐ ܫܦܝܪܐ ܠܫܢܐ ܗܡܙܘܡܢܐ. ܘܐܝܬ ܠܗܘܢ ܐܝܩܪܐ ܘܫܘܗܪܐ ܒܕܐܗܐ ܡܢܕܝ. ܐܗܐ ܡܢܕܝ ܪܒܐ ܫܦܝܪܐ ܝܠܗ. ܐܢܐ ܒܝܕܥܝܐ ܝܘܢ ܩܕ ܐܗܐ ܡܢܕܝ ܠܐ ܝܠܗ ܡܬܗܘܝܢܐ ܓܘ ܓܠܘܬܐ. ܐܚܢܢ ܠܐ ܡܨܚ 100 ܓܘ 100، ܐܘܦ ܐܣܠܬ ܩܕ ܝܠ̈ܐ ܙܥܘܪ̈ܐ ܕܝܢ ܬܡܐ ܗܡܙܘܡܘܢܐ ܠܫܢܐ ܗܡܙܡܚ ܠܗ ܠܐܟܐ. ܐܝܢܐ ܥܠ ܚܕܟܡܐ ܡܢܕܝܢ̈ܐ ܕܬܢܝܬܐ ܒܥܝܢ ܥܒܕܢ ܡܢ ܩܕܡ ܐܙܠܚ ܥܠ ܕܗܘ ܡܠܘܐܐ ܐܚܪܢܐ ܝܠܗ ܩܕ ܐܢ ܐܚܢܢ ܒܚܫܒܚ ܝܘܚ ܐܬܘܪ̈ܝܐ، ܓܪܓ ܓܪܒܚ ܠܫܢܢ ܝܠܦܚ ܠܗ، ܓܪܓ ܓܪܒܚ ܠܫܢܢ ܗܡܙܡܚ ܠܗ. ܘܐܢܐ ܒܚܙܝܐ ܝܘܢ ܩܕ ܐܢܝ ܝܠ̈ܐ ܙܥܘܪ̈ܐ ܚܕܐ ܓܗܐ ܐܚܪܬܐ ܒܬ ܐܬܝܐ، ܐܢܝ ܝܠ̈ܐ ܥܠܝܡ̈ܐ ܩܕ ܓܪܘܘܣܐ ܝܢܐ ܒܚܘܒܐ ܐܘܡܬܢܝܐ ܓܘ ܒܝܬܘܬܐ، ܐܦܢ ܐܕܝܘܡ ܝܘܡܐ ܠܐ ܝܢܐ 100 ܓܘ 100 ܗܡܙܘܡܐ ܠܫܢܐ، ܐܝܢܐ ܐܝܬ ܠܗܘܢ ܪܒܐ ܚܘܒܐ. ܒܐܘܪ̈ܚܬܐ ܦܪ̈ܝܫܐ، ܗܘ ܚܘܒܐ ܩܐ ܐܘܡܬܐ ܡܕܘܥܐ ܝܢܐ ܘܡܚܙܘܝܐ ܝܢܐ. ܐܢܐ ܒܚܫܒܢ ܩܕ ܐܚܢܢ ܪܒܐ ܒܚܕܚ ܓܘ ܝܘܕܥܐ ܕܫܡܝܪܐ ܡܢ ܒܬܪ ܕܐܗܐ ܚܘܪܙܐ ܬܚܡܢܬܐ ܕܐܢܫ̈ܐ ܫܩܠܚ ܠܗ. ܐܢ ܐܝܬܠܘܟܘܢ ܬܚܡܢܬܐ ܒܥܝܬܘܢ ܩܐ ܕܝܢ ܡܕܥܝܬܘܢ ܩܕ ܕܐܟܝ ܟܐ ܡܨܚ ܐܚܢܢ، ܐܢܐ ܠܐ ܝܘܢ ܗܡܙܘܡܐ ܒܘܬ ܡܠܦܬܐ ܕܐܠܦܒܝܬ ܘܙܘܥܐ ܘܫܪܟܐ. ܐܢܐ ܒܚܙܝܐ ܝܘܢ ܗܘ ܡܢܕܝ ܪܒܐ ܫܘܬܐܣ̈ܐ، ܪܒܐ ܥܘܡܪ̈ܢܐ ܥܒܕܘܢܐ، ܘܒܛܥܢܚ ܡܢܬܐ ܡܢܗ ܩܕ ܡܓܕ ܐܗܐ ܦܘܠܚܢܐ ܠܒܘܠܘܢܐ ܠܩܕܡܐ ܡܢ ܣܒܒ ܪܒܐ ܪܒܐ ܐܢܢܩܝܐ ܝܠܗ. ܐܝܬܠܢ ܗܝܒܝ ܐܣܟܘܠܝܘܟܘܢ ܟܠ ܫܢܬܐ ܒܘܫ ܙܝܕܝ، ܒܘܫ ܙܘܕܐ ܐܣܟܘܠܝ̈ܐ ܡܨܝܬܘܢ ܡܠܦܝܬܘܢ ܠܫܢܐ ܐܬܘܪܝܐ. ܐܝܢܐ ܒܝܠܦܐ ܝܢܐ ܠܫܢܐ ܐܬܘܪܝܐ، ܐܝܢܐ ܠܐ ܝܢܐ ܗܡܙܘܡܐ. ܐܚܢܢ ܡܘ ܟܐ ܡܨܚ ܥܒܕܚ ܩܕ ܝܠ̈ܐ ܙܥܘܪ̈ܐ ܕܝܢ، ܥܠܝܡ̈ܐ ܘܥܠܝܡܬ̈ܐ ܕܝܢ، ܐܗܐ ܠܫܢܐ ܗܡܙܡܝ ܠܗ؟ ܒܝܕܥܝܐ ܝܘܚ ܩܕ ܓܘ ܒܝܬܘܬܐ ܫܪܘܝܐ ܝܠܗ. Okay، ܡܢ ܒܬܪ ܒܝܬܘܬܐ ܡܘ ܟܐ ܡܨܚ ܥܒܕܚ ܐܚܢܢ؟ ܪܒܐ ܦܬܝܚܐ ܐܚܢܢ ܩܐ ܬܚܡܢܝܬ̈ܐ ܕܝܘܟܘܢ، ܪܒܐ ܒܚܕܚ ܫܡܥܚ ܠܗܘܢ. ܐܢ ܒܥܝܬܘܢ ܫܪܝܬܘܢ message ܥܠ ܝܘܕܥܐ ܕܫܡܝܪܡ ܠܐܟܐ، ܒܥܝܬܘܢ comment ܥܒܕܝܬܘܢ، ܝܢ ܐܢ ܒܥܝܬܘܢ ܚܕ personal email ܫܕܪܝܬܘܢ ܩܬܢ، info@shamirammedia.com، ܟܐ ܡܨܝܬܘܢ ܡܦܠܚܝܬܘܢ ܠܗ، ܫܕܪܝܬܘܢ ܠܗܘܢ ܬܚܡܢܝܬܘܟܘܢ ܩܬܢ، ܪܒܐ ܪܒܐ ܒܚܕܚ ܩܕ ܫܡܥܚ ܠܗܘܢ. ܥܡ ܐܝܩܪܢ ܩܐ ܟܠ ܕܐܢܝ ܦܪ̈ܨܘܦܐ ܕܩܕ ܗܡܙܘܡܐ ܝܢܐ ܠܫܢܐ ܘܠܐ ܝܢܐ ܗܡܙܘܡܐ ܠܫܢܐ. ܐܚܢܢ ܠܐ ܒܥܝܚ ܥܒܕܚ ܕܝܢܬܐ ܘܬܢܚ ܩܡܘ ܠܐ ܝܢܐ ܗܡܙܘܡܐ، ܚܪܒܐ ܫܘܠܐ ܥܒܕܢܐ ܠܐ ܝܢܐ ܗܡܙܘܡܐ، ܐܝܢܐ ܒܥܝܚ ܚܣܚ ܕܐܟܝ ܟܐ ܡܨܚ ܐܚܢܢ ܐܝܟ ܝܘܕܥܐ ܕܫܡܝܪܡ، ܐܚܢܢ ܬܪܝ ܐܘܡܬܢܝ̈ܐ، ܐܚܘܢܘܟܘܢ ܘܚܬܘܟܘܢ ܒܐܘܡܬܐ، ܡܨܚ ܗܘܚ ܗܝܪܢܐ ܩܕ ܐܗܐ ܠܫܢܐ ܚܡܚ ܠܗ ܘܠܒܠܚ ܠܗ ܠܩܕܡܐ. ܡܢ ܣܒܒ ܐܢܐ ܚܕܐ ܓܗܐ ܐܚܪܬܐ ܬܢܝܬܐ ܒܬ ܥܒܕܢ ܚܕ ܡܢ ܕܐܢܝ ܐܣܛܘܟܣ̈ܐ ܫܪܫܝ̈ܐ ܕܫܬܐܣܬܐ ܕܝܘܕܥܐ ܕܫܡܝܪܡ ܝܗܘܐ ܢܛܪܬܐ ܕܠܫܢܐ. ܒܘܬ ܗܕܟ ܐܢܐ ܒܚܫܒܢ ܪܒܐ ܐܢܢܩܝܬܐ ܩܕ ܥܠ ܕܐܗܐ ܡܢܕܝ ܟܠ ܟܡܐ ܥܕܢܐ ܚܕ ܬܢܝܬܐ ܥܒܕܚ ܩܕ ܠܫܢܢ ܚܡܚ ܠܗ. ܚܕ ܡܢܕܝ ܐܚܪܢܐ ܒܬܢܝܢ، ܚܪܬܐ ܐܚܪܢܐ ܒܟܠܝܢ. ܦܩܕ. ܐܚܢܢ ܐܝܟ ܒܚܙܝܐ ܝܢܐ ܓܫܩܢ̈ܐ ܙܐ ܓܘ ܝܘܕܥܐ ܕܫܡܝܪܡ، ܐܢ ܓܘ ܡܬܚܐ ܕܐܢܝ ܟܡܐ ܝܪ̈ܚܐ ܕܥܒܪ، ܒܠܟܐ ܚܕ ܫܢܬܐ ܕܥܒܪ، ܐܢܝ ܬܦܩܝܬ̈ܐ ܕܩܕ ܥܒܕܚ ܡܢ ܕܐܢܝ ܦܪ̈ܨܘܦܐ ܩܕ ܡܘܢܬܝܐ ܝܢܐ، ܝܢ ܐܘܡܬܐ ܕܝܢ ܠܐ ܝܠܗ ܒܝܕܥܝܐ، ܒܥܝܚ ܡܕܥܚ ܠܗܘܢ ܩܐ ܐܘܡܬܢ، ܝܢ ܥܒܕܚ ܬܦܩܝܬ̈ܐ ܒܬܪܝ ܠܫܢ̈ܐ، ܝܢ ܡܬܒܚ English subtitles. ܩܡܘ ܡܬܒܚ English subtitles؟ ܡܢ ܣܒܒ ܡܢܢ ܦܝܫܬܐ ܝܠܗ ܛܠܝܒܬܐ ܩܕܡܝܬܐ. ܕܬܪܝ، ܐܚܢܢ ܒܥܝܚ ܐܗܐ ܡܢܕܝ ܫܒܩܚ ܠܗ ܩܐ ܝܘܒܠ̈ܐ ܐܚܪ̈ܢܐ ܕܒܐܬܝܐ ܝܢܐ، ܩܕ ܡܨܝ ܚܕ ܝܘܡܐ ܐܙܠܝ ܐܢ ܒܥܝ ܝܕܥܝ ܒܘܬ ܚܕ Assyrian businessman، ܒܘܬ ܚܕ Assyrian businesswoman، ܐܙܠܝ ܛܒܥܝ ܓܘ YouTube، ܐܢܝ interview ܦܠܛܝ ܠܗܘܢ ܘܓܫܩܝ ܠܗܘܢ ܒsubtitles. ܗܪ ܒܗܝ ܥܕܢܐ ܒܥܝܚ ܩܕ ܩܐ ܐܡܘܬ̈ܐ ܐܚܪ̈ܢܐ ܐܢ ܚܕ ܝܘܡܐ ܒܥܝ ܠܗܘܢ ܝܕܥܝ ܐܗܐ ܡܘܢܬܝܐ businessman ܡܢܝ ܝܠܗ، ܘܝܕܥܝ ܩܕ ܝܠܗ ܐܬܘܪܝܐ. ܦܝܫܝ ܡܘܕܥܐ. ܩܡܘ ܐܚܢܢ ܠܐ ܝܘܚ ܥܒܝܕܐ ܬܦܩܬܐ ܒܠܫܢܐ ܕEnglish؟ ܡܢ ܣܒܒ ܚܕ ܦܪܨܘܦܐ ܕܩܕ ܪܒܐ ܠܐܟܐ ܡܘܢܬܝܐ ܝܠܗ، ܐܝܬ ܠܗ companies، ܩܕ ܘܨܐ ܡܝܩܪܐ ܓܢܝ ܒܝܬ ܠܙܪ. ܩܕ ܪܒܐ ܪܒܐ ܡܘܢܬܝܐ ܝܠܗ، ܐܝܬ ܠܗ Arrow Metal Stamping Company ܓܘ Southern California، ܪܒܐ ܡܘܢܬܝܐ ܝܠܗ، ܠܫܢܐ ܪܒܐ ܫܦܝܪܐ ܒܝܕܥܝܐ ܝܠܗ، ܒܫܢ̈ܐ ܠܐܟܐ ܒܚܝܐ ܝܠܗ. ܩܡܘ ܕܝ ܐܚܢܢ ܥܒܝܕܐ ܠܢ ܬܦܩܬܐ ܒܠܫܢܐ ܐܬܘܪܝܐ؟ ܩܕ ܥܕܢܐ ܕܚܕ ܦܪܨܘܦܐ ܒܪܚܫܐ ܠܗ ܛܒܥ ܠܗ ܒܬܪ ܓܢܝ ܒܝܬ ܠܙܪ، ܩܕ ܐܕܝܘܡ ܝܘܡܐ ܐܝܬ ܠܗ contract ܡܢ Boeing company، ܩܕ ܙܪܘܙܐ ܠܗ part ܕairplane ܩܬܗ. ܬܢܝ wow، ܐܗܐ ܝܠܗ ܐܬܘܪܝܐ؟ ܐܚܢܢ ܠܐ ܝܘܚ ܒܝܕܥܝܐ ܐܬܘܪܝܐ ܡܢܝ ܝܢܐ. ܚܙܝܡܘܢ ܡܘܕܝ ܕܐܟܝ ܝܠܗ ܠܫܢܗ، ܗܡ ܝܕܥܝ ܐܬܘܪܝܐ ܝܠܗ، ܗܪ ܒܗܝ ܥܕܢܐ ܡܨܝ subtitles ܩܪܝ ܠܗܘܢ، ܘܝܕܥܝ ܠܗ ܚܩܝܬܐ ܕܚܝܘܬܗ، ܘܕܐܟܝ ܒ800 ܕܘܠܪ ܥܒܝܪ ܠܗ ܓܘ ܕܐܗܐ ܐܬܪܐ، ܐܕܝܘܡ ܝܘܡܐ ܐܝܬ ܠܗ ܚܕ ܐܝܟܐ ܟܠܝܐ ܝܠܗ ܘܥܠ ܐܝܟܐ ܡܛܝܐ ܝܠܗ، ܚܕ ܐܬܘܪܝܐ ܕܝܢ. ܕܬܪܝ، ܢܝܫܢ ܝܠܗ ܩܕ ܐܢܝ ܦܪ̈ܨܘܦܐ ܕܩܕ ܓܫܘܩܐ ܝܢܐ ܐܢܝ ܚܘܪܙܐ، subtitles ܒܩܪܝܐ ܝܢܐ، ܚܕܟܡܐ ܚܒܪ̈ܢܐ ܥܕܢܐ ܕܐܚܢܢ ܡܦܠܘܚܐ ܝܘܚ، ܝܥܢܝ ܐܪ̈ܚܐ ܕܝܢ ܡܦܠܘܚܐ ܝܢܐ، ܡܨܝ ܝܕܥܝ ܩܕ ܗܘ ܚܒܪܐ ܡܘܕܝ ܝܠܗ ܒܐܘܪܚܐ ܕܐܢܝ subtitles. ܡܢ ܣܒܒ ܐܚܢܢ ܪܒܐ ܓܗ̈ܐ ܗܘܝܬܐ ܝܠܗ ܩܐ ܕܝܢ ܫܘܕܪܢܐ messages ܝܢ emails، ܐܡܝܪܢܐ ܩܕ ܗܘܝܬܘܢ ܒܣܝܡܐ، ܡܢ ܣܒܒ ܐܚܢܢ ܐܗܐ ܡܦܠܘܚܐ ܚܕ ܐܘܪܚܐ ܩܕ ܝܠܦܚ ܗܡܙܡܚ ܠܫܢܐ. ܚܘܫܘܢ ܥܠ YouTube channel ܕܝܢ. ܐܕܝܘܡ ܝܘܡܐ ܐܝܬܠܢ 170 videos. ܩܕ ܓܘ ܡܬܚܐ ܬܪܝ ܫܢ̈ܐ ܘܚܕܟܡܐ ܒܘܫ ܙܘܕܐ ܥܒܝܕܐ ܝܘܚ ܓܘ ܝܘܕܥܐ ܕܫܡܝܪܡ، 170 videos. ܠܐ ܝܢܐ ܟܠܗ ܒEnglish subtitles، ܚܕܟܡܐ ܡܢܗ ܝܢܐ ܒܠܫܢܐ ܕEnglish، ܚܕ ܣܗܡܐ ܓܘܪܐ ܝܢܐ ܒEnglish subtitles. ܐܝܬܠܢ playlist، videos with English subtitles. ܐܢ ܡܚܝܬܘܢ ܥܠ ܕܐܘܢ ܟܠ subtitle videos ܒܦܠܛܝ ܬܡܐ. ܕܡܓܕ ܐܗܐ ܒܬ ܗܘܝܐ ܚܕ ܐܘܪܚܐ ܪܒܐ ܪܒܐ ܗܝܪܢܬܐ ܩܬܘܟܘܢ ܩܕ ܓܫܩܝܬܘܢ ܘܩܪܝܬܘܢ ܘܝܠܦܝܬܘܢ ܠܫܢܐ. ܠܐ ܝܘܚ ܒܐܡܪܐ ܐܚܢܢ ܝܘܚ perfect ܓܘ ܗܡܙܡܬܐ ܕܠܫܢܐ، ܐܚܢܢ ܙܐ ܐܝܬܠܢ ܚܠܛܐ. ܐܝܢܐ ܟܐ ܡܨܝܬܘܢ ܐܢܐ ܒܝܕܝܘܝ̈ܐ ܡܦܠܚܝܬܘܢ ܠܗܘܢ ܐܝܟ ܚܕ ܐܘܪܚܐ ܩܕ ܝܗܒܠܬܐ ܫܩܠܬܐ. ܘܗܠܒܬ ܐܕܝܐ ܪܒܐ ܡܢܢ ܝܘܚ ܓܘ ܒܝܬܐ، ܠܐ ܝܘܚ ܦܠܚܢܐ، ܝܢ ܡܢ ܒܝܬܐ ܦܠܚܢܐ ܝܘܚ، ܐܒܗ̈ܐ ܕܝܢ ܓܘ ܒܝܬܐ ܝܢܐ، YouTube channel ܕܝܘܕܥܐ ܕܫܡܝܪܡ، ܕܡܓܕ ܐܝܬܠܗ ܪܒܐ ܪܒܐ ܚܘܪܙܐ، ܐܡܪܢ 170 videos ܝܢܐ. ܒܐܗܐ ܝܪܚܐ ܡܘܫܒܝ videos ܝܢܐ ܩܕ ܬܡܐ ܝܢܐ. ܟܐ ܡܨܝܬܘܢ ܚܙܝܬܘܢ ܠܗܘܢ، ܡܦܠܚܝܬܘܢ ܠܗܘܢ ܐܝܟ ܚܕܐ ܐܘܪܚܐ ܩܐ ܝܠܦܬܐ ܕܠܫܢܐ. ܘܐܚܢܢ ܪܒܐ ܒܚܕܚ ܐܢ ܝܕܥܚ ܩܕ ܒܢܝ̈ ܥܡܢ ܐܗܐ ܫܘܠܐ ܒܥܒܕܘܢܐ. ܕܡܓܕ ܐܢ ܥܒܕܝ ܠܗ ܐܗܐ ܫܘܠܐ ܪܒܐ ܒܬ ܗܘܝ ܡܢܬܝܢ̈ܐ ܒܝܕ ܓܘ ܚܩܠܐ ܕܝܠܦܬܐ ܕܠܫܢܐ ܕܐܟܝ ܕܐܡܪܬ. ܘܝܠܗ ܕܐܟܝ ܡܓܕ ܬܢܝ ܐܝܬܠܗ ܥܕܢܐ ܐܝܬܢ. ܕܘܙ. ܠܐ ܡܨܚ ܬܢܚ ܩܕ ܥܕܢܐ ܐܝܬܠܢ. ܐܢܐ ܒܩܪܝܐ ܝܘܢ ܚܕ ܟܬܝܒܬܐ ܒܩܪܝܐ ܝܘܢ بالنسبة ܕܐܗܐ ܡܪܥܐ ܣܘܢ ܟܘܪܘܢܐ ܩܕ ܐܕܝܐ ܐܬܝܐ ܝܠܗ. ܒܐܡܪܐ ܟܡܐ ܡܢܕܝܢ̈ܐ ܩܕ ܡܘܕܝ ܩܘܡܐ ܝܢܐ. ܒܐܡܪܐ ܐܕܝܘܡ ܝܘܡܐ ܐܝܕܬܢ ܬܡܙ ܝܢܐ، ܐܡܐ ܠܐ ܝܘܚ ܡܝܨܐ ܡܢ ܚܕ ܐܢܫܐ ܐܝܕܐ ܐܝܕܐ ܝܗܒܚ. ܕܘܙ. ܥܕܢܐ ܪܒܐ ܐܝܬܠܢ، ܐܝܢܐ ܠܐ ܝܘܚ ܡܝܨܐ ܦܠܛܚ ܚܙܚ ܚܕܪܐ. ܕܘܙ. ܕܐܝܬ ܐܢܐ ܡܢܕܝܢ̈ܐ، ܐܡܐ ܐܕܝܘܡ ܝܘܡܐ ܕܡܓܕ ܬܝܡܘܢ ܐܝܬܠܢ ܥܕܢܐ، ܠܐ ܡܨܚ ܬܢܚ ܥܕܢܐ ܠܝܬܠܢ. ܥܕܢܐ ܐܝܬܠܢ ܬܝܒܚ ܒܝܬܐ، ܐܝ ܐܦܢ 10، ܡܘܕܝ ܟܬܢܝ، 10 ܕܩܝܩ̈ܐ ܓܘ ܝܘܡܐ. ܐܚܢܢ ܟܠ ܚܕ ܚܘܪܙܐ ܫܡܝܪܢ ܡܝܕܝܐ، ܝܘܕܥܬ ܫܡܝܪܢ ܒܥܝܬܘܢ ܚܙܝܬܘܢ ܠܐ ܝܘܢ ܒܚܫܒܐ ܒܙܘܕܐ ܡܢ 10 ܕܩܝܩ̈ܐ، ܒܚܕܟܡܐ ܡܢܝܗܝ ܝܢܐ 45 ܕܩܝܩ̈ܐ، ܐܢܐ ܬܦܩܝܬ̈ܐ ܝܢܐ. ܐܝܢܐ ܪܒܐ ܡܢܬܝܢ̈ܐ ܝܢܐ. ܚܘܫܘܢ ܚܙܝܡܘܢ ܡܢ ܠܫܢܐ ܓܒܐ، ܡܢ ܝܘܠܦܢܐ ܓܒܐ، ܡܢ ܒܢܝ̈ ܥܡܐ ܕܓܢܢ ܝܕܥܚ ܠܗܘܢ ܟܡܐ ܝܢܐ ܡܘܢܬܝܐ ܓܘ ܕܐܗܐ ܚܩܠܐ ܕܫܘܠ business ܕܓܢܗ، ܓܘ ܩܪܝܬܐ، ܓܘ ܟܠ ܡܢܕܝ. ܡܢ ܣܒܒ ܐܝܬܢ، ܗܠܒܬ ܐܕܝܐ ܟܠ ܓܘ ܒܬܘ̈ܬܐ ܐܝܬܠܗܘܢ smart TV ܘYouTube ܬܡܐ ܝܠܗ ܥܠܘܗ ܝܠܗ، ܡܢ ܬܡܐ ܟܐ ܡܨܝ ܐܙܠܝ ܥܠ ܝܘܕܥܬ ܫܡܝܪܢ ܘܚܙܝ ܠܗܘܢ ܚܘܪܙܢ. ܕܡܓܕ ܒܥܝܚ ܩܕ ܐܙܠܝ ܚܕܟܡܐ ܐܢܐ ܦܪ̈ܨܘܦܐ، ܩܕ ܗܘܝܐ ܒܣܝܡܬܐ ܡܝܩܪܬܐ ܪܒܝܟܐ، ܓܘ ܡܬܚܐ ܕܐܢܝ ܟܡܐ ܝܪ̈ܚܐ ܕܥܒܪ ܩܕ ܓܘ ܝܘܕܥܬ ܫܡܝܪܢ ܬܦܩܝܬ̈ܐ ܥܒܕ ܠܗ، ܚܕܟܡܐ ܦܪ̈ܨܘܦܐ ܡܘܬܦܩܬܐ ܝܠܗ ܒܝܢ ܩܕ ܐܚܢܢ ܠܐ ܝܘܚ ܒܝܕܥܝܐ، ܐܢܐ ܓܢܝ ܠܐ ܝܘܢ ܒܝܕܥܝܐ. ܐܢ ܐܢܬ ܒܬ ܝܗܒܢ ܐܢܐ ܓܫܘܩܢ، ܕܡܓܕ ܐܝܬܠܝ ܫܘܗܪܐ ܩܕ ܐܢܐ ܝܢܐ ܐܬܘܪ̈ܝܐ، ܕܬܪܝ ܙܐ ܩܕ ܐܚܢܢ ܒܐܘܪܚܐ ܕܝܘܕܥܬ ܫܡܝܪܢ ܐܢܐ ܡܝܚܐ ܠܐܝܩܪܐ ܕܒܢܝ̈ ܥܡܢ ܘarchive ܥܒܕܚ ܩܐ ܝܘܒܠܐ ܕܝܢܐ ܒܐܬܝܐ. ܡܐܟ ܟܠ ܐܘܡܬ̈ܐ ܐܚܪ̈ܢܐ، ܐܢ ܚܘܪܙܐ ܦܝܫܢܐ ܥܒܪܢܐ ܕܐܟܝ ܐܡܪܬ ܓܘ archive ܥܒܪܢܐ، ܚܪܬܐ ܡܬܚܐ ܕ10 ܫܢ̈ܐ ܐܚܪ̈ܢܐ، 20 ܫܢ̈ܐ ܐܚܪ̈ܢܐ، ܒܥܝܬ ܐܙܠܬ ܚܙܝܬ ܠܗܘܢ، ܟܡܐ ܡܨܝܬ ܐܙܠܬ ܚܙܝܬ ܠܗܘܢ ܡܢܕܪܫ، ܣܒܒ ܝܢܐ ܦܝܫܢ̈ܐ. ܐܝܢܐ ܐܢ ܠܐ ܗܘܝ ܠܢ ܚܕ ܗܕܟܐ ܡܢܕܝ، ܗܕܟܐ ܚܘܪܙܐ، ܩܕ ܠܐ ܦܝܫܝ ܡܘܬܒܐ ܥܠ ܬܢܚ ܥܠ ܦܪܣ ܚܙܘܐ، ܝܢ ܓܘ ܚܕ archive ܡܘܬܒܐ، ܠܐ ܡܨܚ ܩܐ ܐܘܡܬ̈ܐ ܐܚܪ̈ܢܐ ܩܐ ܫܒܒܝܬܢ ܡܙܒܛܚ ܩܕ ܐܢܝ ܠܫܢܐ ܕܝܢ ܕܘܢܐ ܗܡܙܘܡܐ، ܐܢܐ ܒܝܕܥܝܐ ܝܘܢ ܡܘܕܝ ܝܢܐ ܗܡܙܘܡܐ ܒܣ. ܐܡܐ ܪܒܐ ܕܒܘܫ ܫܦܝܪܬܐ ܗܘܐ ܠܗ ܐܝܡܢ subtitle ܗܘܝܐ ܝܠܗ ܒܠܫܢܐ ܕEnglish. ܐܢܐ ܚܕܟܡܐ ܡܢ ܪ̈ܚܡܐ ܕܝܝ، ܚܘܒ، ܥܒܝܕܚ ܡܘܕܝ ܚܕܟܡܐ ܬܪܡܝܬ̈ܐ، ܗܘܝܬ ܒܣܝܡܬܐ ܟܠ ܡܘܕܝ ܬܝܒܚ، ܚܕܟܡܐ subtitle ܥܒܝܕܚ ܒEnglish. ܐܝܢܐ ܚܕܟܡܐ ܡܢ ܕܐܢܝ ܩܕ ܠܐ ܝܢܐ ܗܘܝܐ، ܕܘܣܬܝ ܢܘܟܪ̈ܝܐ ܒܐܬܝܐ ܝܢܐ ܡܢܐ، ܪܒܐ ܫܦܝܪܬܐ ܝܠܗ، ܐܝܢܐ ܠܐ ܝܘܚ ܒܝܕܥܝܐ ܒܣ ܡܘ ܗܡܙܘܡܐ ܝܘܬ، ܡܘܕܝ نسبة ܡܫܘܚܬܐ ܝܠܗ ܕܗܡܙܡܬ ܠܗ، ܐܝܡܢ subtitle ܗܘܝܐ ܝܠܗ ܒܬ ܝܗܒܢ ܕܘܙ exactly ܒܝܕܥܝܐ ܝܢܐ ܡܘܕܝ ܝܠܗ ܩܨܬ. ܗܪ ܗܘ ܡܢܕܝ ܩܐ ܒܢܝ̈ ܐܘܡܬܐ ܕܓܢܢ ܕܐܝܬܢ، ܩܐ ܕܐܢܝ ܩܕ ܡܪܚ ܠܫܢܐ ܠܐ ܝܢܐ ܒܝܕܥܝܐ، ܐܝܡܢ subtitle ܗܘܝܐ ܝܠܗ ܐܝܬ exactly ܒܝܠܦܐ ܝܠܗ ܩܕ نسبة ܡܘܕܝ ܝܠܗ ܗܡܙܡܬܐ. ܗܠܒܬ ܐܢܐ ܐܗܐ ܦܪܣܬ ܒܥܝܢ ܫܩܠܢ ܘܛܥܢܢ ܡܢܬܐ ܡܢ ܕܐܢܝ ܦܪ̈ܨܘܦܐ ܩܕ ܗܝܘܪܢܐ ܩܐ ܕܝܢ ܓܘ ܝܘܕܥܬ ܫܡܝܪܢ ܩܕ subtitles ܡܙܝܕܚ ܥܠ ܚܘܪܙܢ. ܐܚܢܢ ܗܘܝܢ ܝܠܗ ܚܕܟܡܐ ܦܪ̈ܨܘܦܐ ܩܕ ܐܢܝ ܚܘܪܙܐ translate ܥܒܝܕܐ ܝܢܐ ܥܠ English. ܗܘܝܬܐ ܝܠܗ ܡܝܩܪܬܐ ܫܪܒܝ ܩܕ ܗܘܝܪܬܢ ܝܠܗ ܒܐܓܪ̈ܝܬܐ، ܡܝܩܪܐ ܫܒܠܐ ܒܝܬ ܫܡܘܐܝܠ ܩܕ ܗܘܝܪܢ ܝܠܗ ܒܐܓܪ̈ܝܬܐ. ܗܪ ܒܗܝ ܥܕܢܐ ܙܐ ܡܝܩܪܬܐ ܪܒܝܟܐ، ܟܠ ܐܢܝ ܬܦܩܝܬ̈ܐ ܕܪܒܝܟܐ ܓܢܗ ܥܒܕܐ ܝܠܗ، ܟܠ ܒEnglish translate ܟܐ ܥܒܕܐ ܠܗܘܢ. ܘܪܒܐ ܪܒܐ ܪܒܐ ܒܚܕܝܐ ܝܘܚ. ܗܝ ܪܒܐ، ܕܡܓܕ ܪܒܐ ܫܘܠܐ ܝܠܗ، ܡܣܒܒ ܒܝܘܡܢ̈ܐ ܡܪܩܘܠܐ ܝܠܗ ܚܕ ܬܦܩܬܐ ܩܕ ܝܠܗ ܚܕ ܣܥܬ ܩܕ translate ܥܒܕܐ ܠܗ. ܘܗܪ ܒܗܝ ܥܕܢܐ ܙܐ ܪܒܐ ܐܝܬ ܠܝ ܐܝܩܪܐ ܘܫܘܗܪܐ ܩܕ ܚܕ ܦܪܨܘܦܐ ܓܘ ܐܬܪܐ ܕܐܒܗ̈ܬܢ، ܡܝܩܪܐ ܢܝܢܘܝܐ ܝܘܢܢ، ܩܕ ܗܝܘܪܢ ܝܠܗ ܐܢܝ subtitles ܡܙܝܘܕܐ ܝܠܗ، ܐܘܦ ܐܝܐ ܪܒܐ ܥܣܩܐ ܝܠܗ. ܐܗܐ، ܐܚܢܢ ܚܕ ܚܘܪܙܐ ܩܕ ܥܒܕܘܚ ܩܐ ܛܘܦܣܐ ܚܕ ܣܥܬ ܝܠܗ، ܐܢ ܐܪܒܥܐ ܚܡܫܐ ܣܥܬ̈ܐ ܡܬܒܝܚ ܥܕܢܐ ܩܕ ܐܚܢܢ ܐܗܐ ܚܘܪܙܐ record ܥܒܕܚ ܠܗ، edit ܥܒܕܚ ܠܗ، ܒܠܟܐ ܕܐܚܢܢ ܚܕ ܫܒܘܥܐ ܥܕܢܐ ܡܬܒܝܚ ܩܕ ܐܢܝ subtitles ܡܙܝܕܚ ܠܗܘܢ ܥܠܘܗ. ܒܘܬ ܗܕܟ ܐܚܢܢ ܚܘܪܙܐ ܟܠ ܫܒܘܥܐ ܠܝܬ ܠܢ ܒsubtitles، ܣܒܒ ܪܒܐ ܥܕܢܐ ܒܫܩܠܐ ܝܢܐ. ܐܝܢܐ ܐܢܐ ܗܡܫܐ ܐܡܝܪܬܢ، ܐܚܢܢ ܓܘ ܝܘܕܥܐ ܕܫܡܝܪܡ، ܠܐ ܩܐ ܓܫܩܢ̈ܐ، ܠܐ ܩܐ ܚܘܪܙܐ، ܐܢܢܩܝܘܬܐ ܠܐ ܡܬܚ ܥܠ ܡܢܝܢܐ. ܐܢܢܩܝܘܬܐ ܟܐ ܡܬܚ ܥܠ quality. Quality ܕܚܘܪܙܐ. Quality ܕܚܘܪܙܐ، ܘܟܡܐ ܝܘܩܪܐ ܐܝܬ ܠܗ ܚܘܪܙܐ. ܐܕܝܐ ܟܡܐ ܚܘܪܙܐ ܒܬ ܦܠܛܚ ܓܘ ܚܕ ܝܪܚܐ ܝܢ ܟܡܐ ܓܫܩܢ̈ܐ ܒܬ ܗܘܝ ܠܗ ܚܘܪܙܐ، ܗܘ ܡܢܕܝ ܩܐ ܕܝܢ ܠܐ ܝܠܗ ܐܢܢܩܝܐ. ܒܚܫܒܢ ܒܘܬ ܠܫܢܐ ܪܒܐ ܗܘܡܙܡ ܠܢ. ܐܚܢܢ ܒܠܫܢܐ ܗܡܙܘܡܐ ܐܚܢܢ. ܡܐ ܕܗܡܙܡܚ ܒܘܫ ܨܦܝܝ ܝܠܗ، ܝܘܠܦܢܐ ܒܘܫ ܒܙܝܕܐ ܝܠܗ. ܕܘܙ، ܕܘܙ. ܐܝܢܐ ܟܠܢܐܝܬ ܒܥܝܢ ܚܕܐ ܓܗܐ ܐܚܪܬܐ ܗܘܝ ܠܝ ܛܥܢܬܐ ܕܡܢܬܐ ܡܢܟܝ ܡܝܩܪܬܐ ܡܪܝܡ، ܩܕ ܗܘܝܠܗ ܠܢ ܐܗܐ ܦܪܣܬ ܓܘ ܕܐܗܐ ܥܕܢܐ، ܕܐܗܐ ܩܘܡܬܐ ܕܩܕ ܦܝܫܠܗ ܩܘܡܬܐ، ܚܕ ܚܘܪܙܐ ܥܒܝܕ ܠܢ ܥܡܘܕܠܐ ܡܩܪܒܚ ܠܗ ܩܐ ܒܢܝ̈ ܐܘܡܬܢ ܡܘܚܒ̈ܐ ܐܝܟܐ ܕܝܬܝܒ̈ܐ ܩܕ ܝܬܘܢ ܒܚܝܐ ܒܚܕ ܚܘܪܙܐ ܚܕܬܐ ܡܢ ܚܘܪܙܐ ܕܫܪܪܐ. ܐܝܬܠܝ ܗܝܒܝ ܒܓܠܝܘܬܐ ܐܢ ܚܘܪܙܢ ܚܕܟܡܐ ܒܘܫ ܦܝܫܝ ܡܘܙܝܕܐ، ܓܪܘܒܚ ܦܝܫܬܐ ܠܗ ܗܡܙܡܬܐ ܡܢ ܡܝܩܪܬܐ ܡܪܝܡ ܩܕ ܐܚܢܢ ܥܒܕܚ ܟܠ ܬܪܝ ܫܒܘܥ̈ܐ ܒܥܝܚ ܚܕ ܚܘܪܙܐ ܕܫܪܪܐ ܡܝܬܚ ܩܬܘܟܘܢ، ܡܡܛܝܚ ܓܘ ܒܬܘ̈ܬܘܟܘܢ. ܒܚܝܠܐ ܕܐܠܗܐ ܐܚܬܘܢ ܕܗܘܝܬܘܢ ܡܢܬܝܢ̈ܐ ܓܘ ܟܠ ܪܚܬܐ ܕܚܝܘܬܘܟܘܢ ܥܡ ܗܕܡ̈ܐ ܕܒܝܬܘܬܘܟܘܢ ܐܝܟܐ ܕܩܕ ܝܬܘܢ ܒܚܝܐ. ܗܘܝܬܘܢ ܗܡܫܐ ܣܠܡܬ ܘܦܘܫܘܢ ܒܝܬܐ ܗܠ ܚܙܚ ܡܘܕܝ ܝܠܗ ܩܘܘܡܐ. ܒܣܝܡܐ ܪܒܐ ܡܝܩܪܐ ܓܢ، ܚܕܐ ܓܗܐ ܐܚܪܬܐ ܐܬܘܢ ܘܒܪܙܘܓܘ ܚܪ ܒܝܬ ܥܕܢܐ ܒܝܬܘܟܘܢ ܦܬܚ ܠܘܟܘܢ ܩܬܢ ܐܗܐ ܕܪܬܐ ܫܦܝܪܬܐ ܐܕܝܘܡ ܝܬܝܒܚ ܠܐܟܐ. ܡܨܚ ܚܘܪܙܐ ܕܫܪܪܐ ܥܒܕܚ ܠܗ. ܗܘܝܬܘܢ ܒܣܝܡ̈ܐ ܩܕ ܗܘܐ ܠܘܟܘܢ ܥܡܢ. ܒܛܥܢܚ ܡܢܬܐ ܡܢ ܣܢܝܓܪܐ Tony Kalogerakis and Associates ܩܕ ܗܘܐ ܠܗܘܢ ܣܢܕܢ̈ܐ ܩܕ ܐܗܐ ܚܘܪܙܐ ܐܬܐ ܥܠ ܐܝܬܘܬܐ. ܗܪ ܒܗܝ ܥܕܢܐ ܒܛܥܢܚ ܡܢܬܐ ܡܢ ܟܠܘܟܘܢ ܚܕܐ ܓܗܐ ܐܚܪܬܐ ܗܘܐ ܠܘܟܘܢ ܥܡܢ. ܐܢ ܐܝܬܠܘܟܘܢ ܬܚܡܢܝܬ̈ܐ، ܐܢ ܐܝܬܠܘܟܘܢ ܚܕ ܡܠܘܐܐ ܕܩܕ ܒܥܝܬܘܢ ܐܚܢܢ ܓܘ ܚܘܪܙܐ ܕܫܪܪܐ ܕܪܫܚ ܥܠܘܗ، ܪܒܐ ܒܚܕܝܚ ܬܚܡܢܝܬ̈ܐ ܕܝܘܟܘܢ ܫܩܠܚ ܠܗܘܢ. ܟܐ ܡܨܝܬܘܢ ܥܒܕܝܬܘܢ comment ܠܐܟܐ، ܫܕܪܝܬܘܢ messages ܥܠ ܝܘܕܥܐ ܕܫܡܝܪܡ، ܝܢ ܩܐ ܡܝܩܪܐ ܓܢܘ ܩܕ ܝܬܘܪܘܢܬܢ ܝܘܚ ܥܠ Facebook، ܝܢ ܫܕܪܝܬܘܢ email ܥܠ info@shamiramedia.com. ܐܝܬܠܢ ܗܝܒܝ ܐܗܐ ܡܪܥܐ ܕcoronavirus ܡܢ ܟܠܘܟܘܢ ܥܒܪ، ܟܠܘܟܘܢ ܗܘܝܬܘܢ ܚܕܝ̈ܐ، ܣܠܡܬ، ܚܘܒܢ̈ܐ، ܘܚܙܚ ܠܘܟܘܢ ܚܕܐ ܓܗܐ ܐܚܪܬܐ ܡܢ ܚܕܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܫܪܪܐ.